ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܡܢܝ ܐܝܟܐ ܕܒܚܝܐ ܝܬܘܢ ܓܘ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܘܗܡܘܢܐ ܝܘܢ ܟܠܘܟܘܢ ܝܬܘܢ ܨܦܝܝ، ܦܨܝܚ̈ܐ ܘܣܠܡܬ ܘܩܒܘܠܐ ܝܬܘܢ ܒܘܣܡܐ ܘܝܘܬܪܢܐ ܡܢ ܚܘܪܙܐ ܕܗܓܝܢܐ ܐܬܘܪܝܐ، ܩܕ ܐܚܢܢ ܡܨܠܘܝܐ ܝܘܚ ܥܠ ܐܝܩܪܐ ܕܝܘܟܘܢ. ܐܕܝܘܡ ܒܕܐܗܐ ܚܘܪܙܐ ܕܝܢ ܝܘܢ ܥܡܘܟܘܢ ܡܢܕܪܫ ܐܢܐ ܘܪܒܝ ܣܡܝܪ ܚܘܫܒܐ، ܐܢܐ ܠܐ ܝܘܢ ܒܢܘܫܝ، ܡܘܕܐ ܠܗ ܒܬ ܡܪܚܛܚ ܠܗ ܐܗܐ ܚܘܪܙܐ، ܐܦܢ ܓܘ ܚܕ ܡܬܚܐ ܪܒܐ ܝܪܝܟܐ ܠܐ ܝܘܚ ܗܘܝܐ ܥܡܘܟܘܢ ܒܕܐܢܝ ܟܬܪ̈ܐ ܩܕ ܐܝܬ ܐܕܝܐ ܓܘ ܟܝܢܝܘܬܐ ܕܝܢ، ܒܝܕܥܝܐ ܝܬܘܢ ܐܚܪܢܐ ܐܬܪܐ ܕܝܢ ܚܝܘܬܢ ܚܕܟܐ ܐܕܝܐ ܠܐ ܝܠܗ ܨܦܝܝ ܠܐܟܐ ܘܐܝܬܠܢ problem ܒܕܐܢܝ برنامج ܩܕ ܐܚܢܢ ܟܡܐ ܦܬܚܚ ܗܘܐ ܠܗܘܢ ܗܠ ܐܕܝܐ، ܘܐܝܕܬܢ ܢܩܠܬܢ ܝܣܝܪܐ، ܠܐ ܝܘܚ ܡܨܝܐ ܚܘܪܙܐ ܥܒܕܚ ܠܗܘܢ، ܠܐ ܝܘܚ ܡܨܝܐ ܚܘܪܙܐ ܚܝܐ ܥܒܕܚ، ܘܗܡܘܢܐ ܝܘܢ ܩܕ ܩܘܪܒܐ ܥܕܢܐ ܒܬ ܦܪܩܚ ܡܢ ܕܐܢܝ ܟܬܪ̈ܐ ܩܕ ܐܝܬܠܢ، ܘܟܠ ܥܕܢܐ ܒܬ ܗܘܝ ܠܢ ܚܘܪܙܐ ܕܐܟܝ ܗܠ ܐܕܝܐ ܗܘܝܐ ܝܠܗ. ܐܝܢܐ ܐܙܠܚ ܠܩܕܡܐ، ܟܠ ܚܘܪܙܐ ܕܗܓܝܢܐ ܐܬܘܪܝܐ، ܟܠ برنامج ܩܕ ܗܠ ܐܕܝܐ ܐܚܢܢ ܗܘܝܐ ܝܠܗ، ܐܫܝܬܐ ܗܘܝܐ ܝܢܐ 11 ܫܢ̈ܐ ܒܬܝܡܐ ܝܢܐ ܕwebsite ܕܝܢ، ܟܠ ܚܘܪܙܐ ܕܝܢ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܗܡ ܗܕܐ ܥܠ channel ܕYouTube ܒܫܡܐ ܕܗܓܝܢܐ ܐܬܘܪܝܐ، ܘܗܡ ܗܕܐ ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܐܕܝܐ ܠܐ ܡܪܝܚܢܐ ܥܠܘܟܘܢ، ܕܐܟܝ ܕܐܡܝܪܝ ܠܐ ܝܘܢ ܒܢܘܫܝ، ܥܡܝ ܝܠܗ ܚܒܪܐ ܫܪܝܪܐ، ܥܒܘܕܐ ܟܫܝܪܐ ܕܕܦܐ ܕܗܓܝܢܐ ܐܬܘܪܝܐ، ܪܒܝ ܣܡܝܪ ܚܘܫܒܐ. ܪܒܝ ܣܡܝܪ، ܒܕܪܝܐ ܝܘܢ ܫܠܡܐ ܥܠܘܟ ܡܢ ܓܒܐ ܕܓܢܝ ܘܡܢ ܓܒܐ ܕܟܠ ܦܪ̈ܓܢܢ، ܘܐܙܠܚ ܠܩܕܡܐ ܓܘ ܚܘܪܙܢܝ. ܒܣܝܡܬܐ ܪܒܐ ܚܬܐ ܓܢܐ، ܐܦ ܐܢܐ ܡܢ ܓܒܐ ܕܓܢܝ ܡܩܪܘܒܢ ܫܠܡܝ ܘܚܘܒܝ ܘܐܝܩܪܝ ܩܐ ܒܢܝ̈ ܐܘܡܬܝ ܓܘ ܕܘܟܬܐ ܕܝܢܐ، ܘܡܚܕ ܡܘܕܟܪܐ ܚܬܐ ܓܢܐ ܗܘܝܐ ܠܢ ܚܕܟܡܐ ܩܛܪ̈ܐ ܕܠܐ ܡܨܐ ܠܢ ܒܚܕܐ ܥܕܢܐ ܝܪܝܟܬܐ ܕܡܡܛܝܚ ܚܘܪܙܐ ܩܬܘܟܘܢ، ܐܝܢܐ ܗܕܝܐ ܒܬ ܡܢܣܚ ܝܢ ܒܬ ܡܓܪܒܚ ܡܨܝܬܢ ܩܕ ܡܩܪܒܚ ܚܘܪܙܐ ܡܚܕ ܡܪܐ ܠܦܘܬ ܡܨܝܬܢ. ܐܦ ܐܢܐ ܩܬܝ ܪܒܐ ܐܝܩܪܐ ܓܘܪܐ ܝܠܗ ܐܕܝܘܡ ܩܕ ܬܦܩܚ ܒܐܢܝ ܐܪ̈ܚܢ ܝܩܝܪ̈ܐ. ܐܪܚܐ ܕܚܘܪܙܢܝ ܐܕܝܘܡ ܝܢܐ ܒܒܐ ܘܒܪܘܢܐ، ܡܝܩܪܐ ܐܫܘܪ ܥܒܕܝܫܘܥ، ܥܠܝܡܐ ܥܙܝܙܐ ܢܝܢܘܣ ܥܒܕܝܫܘܥ، ܘܩܒܠܚ ܠܗܘܢ ܒܫܝܢܐ ܓܘ ܚܘܪܙܢܝ، ܘܕܪܚ ܫܠܡܐ ܥܠܝܗܝ ܡܢ ܓܒܐ ܕܓܢܢ ܘܡܢ ܓܒܐ ܕܟܠ ܦܪ̈ܓܢܢ ܝܩܝܪ̈ܐ ܩܕ ܐܕܝܐ ܐܗܐ ܚܘܪܙܐ ܕܝܢ ܒܚܙܝܐ ܝܢܐ. ܡܝܩܪܐ ܐܫܘܪ، ܫܠܡܐ ܥܠܘܟܘܢ. ܫܝܢܐ ܥܠܝܢܝ ܘܗܘܝܬܘܢ ܒܣܝܡ̈ܐ ܪܒܐ. ܒܚܕܝܐ ܝܘܚ ܕܗܘܚ ܥܡܘܟܘܢ ܓܘ ܕܐܗܐ ܚܘܪܙܐ ܣܘܕܢܐ. ܘܐܘܦ ܐܢܐ ܡܢ ܓܒܐ ܕܓܢܝ ܒܕܪܢ ܫܠܡܐ ܠܟܠܗ ܒܢܝ̈ ܐܘܡܬܢ ܡܘܚܒ̈ܐ ܐܝܟܐ ܕܝܢܐ ܘܠܟܠܗ ܚܙܝܢ̈ܐ ܘܫܡܥܢ̈ܐ ܕܐܗܐ ܚܘܪܙܐ. ܐܝܩܪܐ ܝܠܗ ܩܬܢ ܐܕܝܘܡ ܗܘܝܬܘܢ ܐܪܚܐ ܕܝܘܟܘܢ، ܪܒܐ ܒܚܕܝܐ ܝܘܚ ܒܕܐܗܐ ܬܦܩܬܐ ܥܡܘܟܘܢ، ܐܦܢ ܕܗܘܐ ܠܗܘܢ ܟܬܪ̈ܐ، ܗܠ ܕܗܝ ܥܕܢܐ ܕܐܗܐ ܚܘܪܙܢܝ ܐܬܐ ܠܗ ܥܠ ܐܝܬܘܬܐ، ܘܗܠ ܐܕܝܐ ܩܕ ܫܪܚ ܗܘܐ ܡܢܕܪܫ ܐܝܬ ܗܘܐ ܠܢ ܟܬܪ̈ܐ ܐܚܪܢܐ، ܠܐ ܝܠܗ ܓܢܗܐ ܕܝܢ، ܕܝܘܟܘܢ، ܗܡܘܢܐ ܝܘܢ ܩܕ ܚܘܪܙܢ ܒܬ ܐܙܠ ܠܩܕܡܐ ܪܒܐ ܨܦܝܝ ܘܢܝܫܢ ܒܬ ܬܡܡܚ ܠܗ. ܪܒܝ ܣܡܝܪ، ܬܟܐ. ܒܣܝܡܬܐ ܪܒܐ. ܐܦ ܐܢܐ ܒܐܡܪܐ ܝܘܢ ܩܐ ܐܚܘܢܝ ܚܒܝܒܐ ܪܒܝ ܐܫܘܪ، ܘܩܐ ܥܠܝܡܐ ܝܩܝܪܐ، ܗܘ ܕܡܚܒܢܗ ܪܒܐ، ܐܡܝܢܐܝܬ ܗܪ ܡܚ ܒܪܘܢܐ ܕܐܚܘܢܐ ܕܓܢܝ، ܪܒܐ ܒܫܝܢܐ ܐܬܐ ܠܘܟܘܢ ܓܘ ܕܐܗܐ ܚܘܪܙܐ، ܘܪܒܐ ܚܕܘܬܐ ܝܠܗ ܘܐܝܩܪܐ ܝܠܗ ܬܦܩܚ ܠܐܟܐ ܡܚܕܕܐ، ܕܪܫܚ ܚܕܟܡܐ، ܐܝܬܠܢ ܚܕܟܡܐ ܒܘܩܪ̈ܐ، ܗܠܒܬ ܟܠܗ ܐܗܐ ܕܘܪܫܢ ܒܬ ܗܘܐ ܥܠ ܠܫܢܐ ܐܬܘܪܝܐ. ܐܚܢܢ ܓܘ ܚܝܠܢ ܕܡܩܪܒܚ ܗܘܐ ܠܐܗܐ ܚܘܪܙܐ ܒܝܘܡܐ ܕܠܫܢܐ ܬܒܝܠܝܐ ܕܝܡܐ ܕܝܗܘܐ 21 ܒܫܒܛ، ܐܝܢܐ ܠܐ ܡܨܐ ܠܢ ܡܢ ܥܣܩܘܬܐ، ܐܝܢܐ ܐܚܢܢ ܠܐ ܗܪ ܚܕ ܝܘܡܐ ܒܙܝܚ ܠܫܢܢ، ܠܫܢܐ ܕܝܡܢ، ܠܫܢܢ ܐܬܘܪܝܐ ܝܠܗ ܝܩܝܪܐ ܠܟܣܠܢ ܘܡܘܚܒܐ، ܘܟܠܗ ܝܘܡܬ̈ܐ ܕܫܢܬܐ ܓܪܓ ܗܘܝ ܩܐ ܕܐܗܐ ܝܘܡܐ، ܟܠܗ ܝܘܡܬ̈ܐ ܕܫܢܬܐ ܒܬ ܗܘܝ ܝܘܡܐ ܕܠܫܢܐ ܕܝܡܐ، ܝܡܝܐ. ܚܬܐ ܓܢܐ، ܐܢܬ ܒܬ ܡܫܪܝܬ؟ ܒܘܩܪܐ ܝܢ ܕܐܟܝ ܒܘܬ ܡܕܥܢܘܬܐ ܒܘܬ ܓܢܐ ܩܕܡܬܐ، ܪܒܝ ܐܫܘܪ، ܘܒܬܪ ܗܝܓܗ ܡܝܩܪܐ ܢܝܢܘܣ. ܛܠܒܚ ܡܢ ܐܪ̈ܚܐ ܝܩܝܪ̈ܐ ܝܗܒܝܬܘܢ ܠܢ ܡܘܕܥܢܘܬܐ ܒܘܬ ܓܢܘܟܘܢ ܘܚܪܬܐ ܐܙܠܚ ܠܩܕܡܐ ܓܘ ܕܐܗܐ ܒܪܢܡܓ. ܗܘܝܬ ܒܣܝܡܬܐ ܪܒܐ. ܐܝܟ ܕܐܡܝܪܚ ܐܢܐ ܫܡܝ ܝܠܗ ܐܫܘܪ ܥܒܕܝܫܘܥ. ܐܦܢ ܚܒܪ̈ܘܬܝ ܡܢ ܫܢ̈ܐ ܕܣܟܪܘܬܐ ܘܓܕܘܕܘܬܐ ܝܕܥܝ ܠܝ ܐܝܟ ܐܫܘܪ ܫܢܟܘ. ܡܢ ܣܒܒ ܫܡܐ ܕܒܝܬܘܬܐ ܕܝܢ ܗܝܓܗ ܗܕܟܐ ܝܗܘܐ ܫܢܟܘ، ܘܐܬܐ ܠܝ ܠܫܘܚܠܦܐ ܫܢܬܐ ܕ1960 ܝܢ 62، ܚܕ ܡܢܝܢܐ ܚܕܬܐ ܥܒܕ ܠܗܘܢ ܓܘ ܐܬܪܐ، ܠܐ ܒܝܕܥܬܢ ܫܡܢ ܚܠܦ ܠܗ ܦܝܫ ܠܗ ܥܒܕܝܫܘܥ ܫܡܐ ܓܘܪܐ. ܚܕ ܡܥܢܝܐ ܝܠܗ ܝܗܒܐ، ܐܚܟܝ ܩܐ ܡܘܕܥܢܘܬܐ ܐܡܪܢ ܐܗܐ ܡܢܕܝ. ܗܘܝܐ ܝܘܢ ܡܢ ܝܡܐ ܫܢܬ 1952، ܓܘ ܚܕܐ ܩܪܝܬܐ ܥܠ ܢܗܪܐ ܕܚܒܘܪ. ܫܘܪܝܐ ܝܘܢ ܡܕܪܣܐ ܫܢ̈ܐ ܪܒܐ ܓܠܕܐ، ܫܢ̈ܐ ܕ5 ܫܢ̈ܐ، ܫܘܪܝܐ ܝܘܢ ܡܕܪܫܬܐ ܫܪܘܝܬܐ، ܘܐܝܢ ܪܘܫܡܐܝܬ ܓܘ ܫܢ̈ܐ ܕ6 ܫܪܝ ܝܠܗ ܡܕܪܫܬܐ. ܠܐ ܝܘܢ ܒܝܕܥܝܐ ܩܡܘ ܐܢܐ ܗܝܓܗ ܠܐ ܝܕܥܢ ܗܘܐ ܠܫܢܐ ܥܪܒܝܐ، ܘܙܥܘܪܐ ܝܘܢ ܗܘܐ، ܠܐ ܦܪܡܢ ܗܘܐ ܩܡܘܕܝ، ܐܝܢܐ ܡܠܦܢ̈ܐ ܕܓܘ ܡܕܪܫܬܐ ܩܡ ܡܥܒܪܝ ܠܝ ܡܢ ܕܟܠܦܬ̈ܐ، ܐܝܡܢ ܫܘܪܝ ܠܗ ܡܕܪܣܐ، ܘܫܘܪܝ ܠܝ ܡܢܗ، ܘܩܡ ܗܘܝ ܠܝ ܩܛܪܐ ܒܦܪܩܬܐ ܕܡܕܪܫܬܐ ܡܬܩܕܡܢܬܐ. ܦܪܩ ܠܝ ܒܟܠܘܪܝܐ ܕܐܡܪܝ ܗܘܐ ܠܗ ܬܡܐ، 12 ܫܢ̈ܐ ܕܩܪܝܢܐ، ܘܐܢܐ ܓܘ ܫܢ̈ܐ ܕ17. ܟܠ ܓܒܐ ܕܝܢ ܗܘܐ ܒܝܗܒܐ ܒܠܝ ܩܕ ܫܩܠܢ ܗܘܐ ܫܘܠܐ، ܗܝܓܗ ܒܒܟܠܘܪܝܐ ܐܢܫ̈ܐ ܡܨܝ ܗܘܐ ܫܩܠܝ ܗܘܐ ܫܘܠܐ، ܒܟܠܝܐ ܝܗܘܐ ܩܢܘܢ ܓܘ ܦܬܝ، ܟܕ ܠܐ ܬܘܡܡܐ 18 ܫܢ̈ܐ ܠܐ ܗܘܝܐ ܗܘܝ ܠܘܟ ܫܘܠܐ. ܐܗܐ ܝܗܘܐ ܚܕ ܩܛܪܐ ܒܗܘ ܙܒܢܐ. ܐܚܪܢܐ ܦܘܪܩ ܠܝ ܡܕܪܫܬܐ ܫܪܘܝܬܐ ܘܡܨܥܝܬܐ ܘܡܬܩܕܡܢܬܐ ܬܡܐ، ܓܘ ܡܕܝܢܬܐ ܕܚܣܟܐ. ܣܘܪܝܝܐ ܐܡܪܝ ܠܗ ܣܟܐ. ܗܝܓܗ ܓܘ ܦܢܝܬܐ ܕܚܝܢ ܗܘܐ ܡܢ ܟܠܣ ܕܐܫܬܐ ܘܠܒܬܪ ܓܪܓ ܨܠܝ ܗܘܐ ܝܠ̈ܐ ܠܡܕܝܢܬܐ، ܠܐ ܝܗܘܐ، ܠܝܬ ܗܘܐ ܝܥܢܝ ܡܕܪܣܐ ܐܚܪܢܐ ܒܘܫ ܥܠܝܐ ܟܣܠܗ. ܘܩܐ ܗܕܟ ܣܘܪ̈ܝܐ ܕܚܒܘܪ ܟܠܗ ܒܗܘ ܙܒܢܐ ܐܠܝܨܐ ܝܗܘܐ ܩܕ ܫܢܝ ܗܘܐ ܠܡܕܝܢܬܐ ܕܚܣܟܐ ܘܩܪܝ ܗܘܐ ܬܡܐ. ܡܢ ܚܕ ܒܠܐ ܐܝܐ ܝܗܘܐ ܚܕ ܡܢܕܝ ܨܦܝܝ ܩܐ ܕܝܢ ܩܕ ܗܘܝ ܗܘܐ ܠܢ ܐܣܘܪ̈ܐ ܒܘܫ ܩܘܪܒܐ ܡܢ ܥܘܕܠܐ، ܐܝܟ ܕܒܐܬܝܐ ܡܢ ܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ ܕܠܫܢܢ ܐܬܘܪܝܐ ܕܪܝܐ. ܝܥܢܝ ܪܒܐ ܥܒܕ ܠܗ ܦܝܕܐ ܐܘܦ ܐܝܐ ܡܢ ܚܕ ܓܒܐ ܩܕ ܠܝܬ ܗܘܐ ܡܕܪܣܐ ܩܘܪܒܢ، ܡܠܝܨܚ ܗܘܐ ܨܠܚ ܗܘܐ ܟܠܢ ܡܕܝܢܬܐ ܕܚܣܟܐ. ܗܡܙܡܚ ܒܘܬ ܕܝܗ ܒܬܪ ܗܕܟ، ܒܘܬ ܠܥܙ̈ܐ ܘܫܪܟܐ. ܦܘܪܩ ܠܝ ܡܕܪܫܬܐ ܬܡܐ ܡܬܩܕܡܢܬܐ ܘܩܪܐ ܠܝ ܡܕܪܫܬܐ ܕܡܠܦܢ̈ܐ. ܦܪܩ ܠܝ ܡܢ ܗܕܟ ܘܫܩܠ ܠܝ ܣܗܕܘܬܐ ܕܚܫܝܚܘܬܐ ܕܡܠܦܬܐ ܕܠܫܢܐ ܓܘ ܡܕܪ̈ܫܝܬܐ ܕܐܬܪܐ ܟܠܢܐܝܬ. ܫܩܠ ܠܝ ܫܘܠܐ ܐܝܟ ܡܠܦܢܐ ܘܒܚܪܬܐ ܐܝܟ ܡܕܒܪܢܐ ܕܡܕܪܫܬܐ. ܐܚܪܢܐ ܟܠ ܫܢ̈ܐ ܕܦܘܠܚܢܝ. ܐܝܢܐ ܐܝܬ ܗܘܐ ܚܘܒܐ ܕܩܪܢ ܗܘܐ، ܡܙܝܕܢ ܗܘܐ ܝܘܠܦܢܝ ܒܘܫ ܪܒܐ، ܦܪܝܫܐܝܬ ܓܘ ܚܩܠܐ ܕܙܕܩܐ. ܘܚܕ ܚܠܡܐ ܐܝܬ ܗܘܐ ܠܝ ܩܕ ܚܕ ܝܘܡܐ ܗܘܢ ܗܘܐ ܝܢ ܕܝܢܐ ܝܢ ܣܢܓܪܐ ܓܘ ܒܝܬ ܕܝܢܐ. ܟܐ ܡܚܒܢ ܟܐܢܘܬܐ ܪܒܐ، ܟܐ ܡܚܒܢ ܕܗܘܝܐ ܕܘܙܘܬܐ ܒܝܠ ܐܢܫ̈ܐ ܘܒܝܠ ܥܘܕܠܐ. ܩܐ ܗܕܟ ܗܘܐ ܠܗ ܚܕ ܟܘܬܫܐ ܚܝܠܢܐ ܩܐܠܝ، ܦܝܫ ܠܝ ܡܘܠܝܨܐ ܩܕ ܩܪܢ ܚܕܐ ܓܗܐ ܐܚܪܬܐ ܩܐ ܒܟܠܘܪܝܐ ܩܕ ܗܘܝܐ ܚܕܬܐ ܕܡܨܢ ܩܕܡܢ ܩܐ ܒܝܬ ܨܘܒܐ. ܬܪܝ ܓܗ̈ܐ ܘܬܠܬܐ ܓܗ̈ܐ ܫܩܠ ܠܝ ܒܟܠܘܪܝܐ، ܓܗܐ ܕܬܠܬܐ، ܘܩܪܐ ܠܝ ܥܡ ܕܫܘܠܝ 4 ܫܢ̈ܐ ܓܘ ܒܝܬ ܨܘܒܐ ܕܕܪܡܣܘܩ، ܙܕܩܐ، juridik ܐܡܪܝ ܠܗ ܒܠܫܢܐ ܣܘܝܕܝܐ. ܐܝܢܐ ܥܠܬܐ ܕܦܫܡܬܐ، ܠܐ ܡܘܢܬܝ ܠܝ ܩܕ ܗܘܢ ܗܘܐ ܠܐ ܕܝܢܐ ܘܠܐ ܣܢܓܪܐ، ܝܢ ܙܐ ܠܐ ܡܘܒܣܡ ܠܝ ܒܬ ܗܕܟܐ ܡܢܕܝ ܡܢ ܐܝܟܢܝܘܬܐ ܕܬܡܐ ܝܗܘܐ ܗܝ ܥܕܢܬܐ. ܗܘܐ ܠܗ ܩܣܡܬ ܩܕ ܡܘܫܚܛ ܠܝ ܠܐܟܐ ܠܐܬܪܐ ܕܣܘܝܕ، ܐܢܐ ܘܟܠܦܬܝ ܘܐܪܒܥܐ ܝܠ̈ܐ ܙܥܘܪ̈ܐ ܡܢܝ. ܬܡܡ ܠܝ ܦܘܠܚܢܝ ܠܐܟܐ. ܪܒܐ ܨܦܝܝ، ܒܣܝܡܐ ܪܒܐ ܪܒܝ ܐܫܘܪ. ܒܣܝܡܐ ܓܢܘܟ. ܗܕܝܐ ܢܝܢܘܣ، ܝܗܒܬ ܠܢ ܚܕܐ ܡܕܥܢܘܬܐ ܩܕܡܝܬܐ ܒܘܬ ܓܢܘܟ؟ ܝܐ. ܗܠܒܬ ܐܚܪܢܐ ܐܢܐ ܫܡܝ ܢܝܢܘܣ ܥܒܕܝܫܘܥ ܝܠܗ، ܘܗܕܝܐ ܝܘܢ ܒܝܬ ܨܘܒܝܐ ܫܢܬܐ ܐܚܪܝܬܐ ܠܐܟܐ ܓܘ ܣܘܝܕ، ܘܒܩܪܝܐ ܝܘܢ ܝܘܕܥܐ ܘܡܠܘܐ ܕܫܩܠܝܗܒܐ. ܐܡܪܝ ܠܗ ܒܠܫܢܐ ܐܢܓܠܝܫܝܐ bachelor's degree with a major in media and communication studies. ܘܗܠܒܬ ܐܚܪܢܐ ܐܢܐ ܒܪܝܐ ܝܘܢ ܘܩܝܡܐ ܠܐܟܐ ܓܘ ܡܕܝܢܬܐ ܕܝܘܢܫܘܦܝܢܓ ܒܐܬܪܐ ܕܣܘܝܕ. ܒܣܡܐ ܓܢܘܟ. ܗܕܝܐ ܒܬ ܡܫܪܚ ܒܘܩܪ̈ܢ، ܚܒܝܒܝ. ܘܒܘܩܪܐ ܩܕܡܝܐ ܗܠܒܬ ܝܠܗ ܩܐ ܪܒܝ ܐܫܘܪ. ܐܝܡܢ ܚܕ ܐܢܫܐ ܐܬܘܪܝܐ ܡܐܝܟܐ ܕܝܠܗ ܘܡܢ ܕܐܝܡܝ ܐܬܪܐ، ܝܕܥܚ ܐܝܬ ܐܝܟܢܝܘܬܐ ܦܪܝܫܐ ܟܕ ܠܝܬ ܠܢ ܚܕ ܐܬܪܐ ܓܢܢ ܘܠܝܬ ܠܢ ܡܕܪܫܝܬܐ ܪܘܫܡܝܐ ܓܢܢ، ܘܦܪܝܫܐ ܐܝܬ ܓܘ ܐܬܪ̈ܘܬܐ ܕܡܕܢܚܐ، ܕܚܕܟܡܐ ܕܘܟܢ̈ܐ ܠܐ ܡܨܚ ܗܘܐ ܕܩܪܚ ܗܘܐ ܠܫܢܐ ܐܬܘܪܝܐ. ܒܘܩܪܝ ܝܠܗ ܩܐ ܪܒܝ ܐܫܘܪ ܝܩܝܪܐ، ܐܝܡܢ ܘܕܐܟܝ ܝܠܦ ܠܘܟܘܢ ܩܪܝܬܐ ܘܟܬܒܬܐ ܒܠܫܢܐ ܐܬܘܪܝܐ؟ ܗܠܒܬ ܟܠ ܐܬܘܪܝܐ ܕܡܬܘܬܐ ܕܚܒܘܪ، ܠܫܢܐ ܕܗܡܙܡܬܐ، ܠܫܢܐ ܕܓܘ ܒܝܬܐ، ܟܠܝܗܝ ܗܡܙܡܝ ܗܘܘ ܠܗ. ܐܝܢܐ ܐܚܢܢ ܒܘܩܪܢ ܝܠܗ ܥܠ ܩܪܝܬܐ ܘܟܬܒܬܐ ܟܕ ܒܗܘ ܙܒܢܐ ܪܒܐ ܥܣܩܐ ܗܘܐ ܝܠܦܬܐ ܕܠܫܢܐ ܐܬܘܪܝܐ ܓܘ ܚܒܘܪ. ܦܩܕܘܢ ܪܒܝ. ܒܣܝܡܐ ܪܒܐ. ܗܪ ܗܕܟ ܝܠܗ، ܫܪܪܐ ܝܠܗ ܐܝܟ ܕܐܡܝܪܘܟ، ܠܫܢܐ ܐܬܘܪܝܐ ܕܪܝܐ، ܟܠܢ ܚܝܢ̈ܐ ܕܡܬܘܬܐ ܕܚܒܘܪ ܝܕܥܚ ܗܘܐ ܠܗ ܘܪܒܐ ܒܨܦܝܘܬܐ ܒܫܘܪܝܐ ܩܡ ܚܒܛܚ ܗܘܐ ܡܠܬ̈ܐ ܐܚܪ̈ܢܐ ܕܐܢܝ ܫܢ̈ܐ ܐܚܪ̈ܝܐ. ܐܝܢܐ ܩܪܝܐ ܘܟܬܒܐ ܐܝܬ ܗܘܐ ܚܕ ܩܛܪܐ ܪܒܐ ܪܒܐ ܥܨܝܐ ܩܕ ܚܕ ܐܢܫܐ ܡܨܐ ܝܠܦ ܠܫܢܐ. ܬܚܡܢܬܐ ܕܝܠܦܬܐ ܕܠܫܢܐ ܚܕܟܐ ܦܝܫܐ ܝܗܘܐ ܚܕ ܡܢܕܝ ܪܒܐ ܪܚܩܐ، ܝܥܢܝ ܠܐ ܝܗܘܐ ܗܣܢܝ. ܟܠ ܕܝܗܒܠ ܘܫܩܠ ܒܠܫܢܐ ܘܦܪܝܫܐܝܬ ܒܐܘܪܚܐ ܕܟܬܒܬܐ، ܒܥܒܕܐ ܝܗܘܐ ܚܕ ܣܘܪܚܢܐ ܒܗܘ ܙܒܢܐ ܓܘ ܥܝܢܐ ܕܫܒܒܢ. ܩܐ ܗܕܟ ܠܝܬ ܗܘܐ ܡܕܪܫܝܬܐ، ܠܝܬ ܗܘܐ. ܐܝܬ ܗܘܐ ܡܕܪܫܬܐ ܕܦܪܣ ܚܘܪܝ ܓܘ ܩܡܫܠܝ، ܚܪܬܐ ܐܘܦ ܐܝܢ ܐܚܘܢܘ̈ܬܢ ܝܥܩܘܒܝ̈ܐ، ܚܪܬܐ ܐܘܦ ܐܝܢ ܚܠܝܩܐ ܠܗ. ܐܝܟܐ ܒܐܝܐ ܗܘܐ ܠܒܠ ܐܢܫܐ ܩܕ ܝܠܦ ܩܪܝܐ ܘܟܬܒܐ. ܒܠܟܐ ܐܢܐ ܡܪܐ ܕܩܣܡܬ ܝܘܢ ܗܘܐ ܩܕ ܝܡܝ ܒܪ ܩܛܠܐ ܕܣܝܡܝܠܐ ܡܘܫܚܛ ܠܗ ܡܢ ܥܡ ܕܟܠ ܐܢܫ̈ܐ ܡܣܟܢ̈ܐ، ܡܘܫܚܛ ܠܗܘܢ ܣܘܪܝܐ ܓܘ ܥܘܡܪܐ ܕ9 ܫܢ̈ܐ، ܡܘܕܘܬܐ ܝܗܘܐ ܕܩܪܝܐ ܗܘܐ ܣܘܪܬ ܓܘ ܡܘܨܠ. ܘܙܝܪܟ ܝܗܘܐ ܒܠܫܢܐ. ܫܩܠܐ ܗܘܐ ܕܫܢ̈ܐ ܐܝ ܙܥܘܪܬܐ ܓܘ ܡܕܪܣܐ ܡܢ ܪܒܝ ܕܡܠܦܝ ܗܘܐ ܠܗ. ܘܗܘܐ ܠܗ ܐܝ ܪܒܝܬܝ، ܐܠܗܐ ܡܢܚ ܠܗ، ܐܠܗܐ ܡܢܚ ܡܝܬܢܘܟܘܢ، ܗܘܐ ܠܗ ܐܝ ܪܒܝܬܐ ܩܐܠܝ ܩܐ ܠܫܢܐ ܟܬܒܢܐܝܬ، ܟܬܒܬܐ. ܡܢܗ ܫܩܠ ܠܝ ܐܠܦ ܒܝܬ، ܐܢ ܩܕܡܝܐ. ܘܐܢܐ ܒܓܢܝ ܩܘܪܒܐ ܝܘܢ ܗܘܐ ܡܢ ܥܕܬܐ ܗܪ ܡܢ ܙܥܘܪܘܬܝ. ܠܐ ܡܥܒܪܢ ܗܘܐ، ܝܥܢܝ ܫܡܥܢ ܗܘܐ ܠܗ ܩܠܐ ܕܙܝܓܐ ܕܥܘܡܪܐ، ܟܐ ܪܓܫܢ ܗܘܐ ܒܓܢܗܐ ܐܢ ܠܐ ܐܙܠܢ ܗܘܐ ܠܨܠܘܬܐ. ܩܐ ܗܕܟ ܐܙܠܢ ܗܘܐ ܠܨܠܘܬܐ. ܘܝܠܦܢ ܗܘܐ ܣܘܓܝܬ̈ܐ ܘܗܡܙܡܢ̈ܐ ܕܐܡܪܝ ܗܘܘ ܠܗ ܡܫܡܫܢ̈ܐ ܘܐܚܪ̈ܢܐ ܓܘ ܨܠܘܬܐ. ܠܩܝܛܐ ܠܝ ܪܒܐ ܓܠܕܐ. ܗܠ ܐܕܝܐ ܬܢܢ ܠܘܟ ܩܐ ܛܘܦܣܐ ܚܕܐ ܣܘܓܝܬܐ، ܫܘܒܚܐ ܠܟ ܐܠܗܐ ܡܪܝܐ ܪܚܡ ܥܠܝܢ ܡܫܒܚܐ ܕܡܪܢ ܠܚܝܝܐ ܠܡܣܚ ܘܫܘܒܚܐ ܟܠ ܝܘܡ ܥܠܡ ܥܠܡܝܢ ܐܡܝܢ. ܫܘܒܚܐ ܠܡܫܝܚܐ ܬܘܕܝܬܐ ܠܡܢܕܒܬܐ ܩܘܡܐ ܠܝܘܢܬܢ ܗܠܠ ܦܫܚܬܐ ܘܚܘܫ ܒܬܪܗ. ܪܒܐ ܝܪܝܟܬܐ ܝܠܗ. ܐܢܐ ܝܠܝܦܘܢ، ممكن ܓܠܛܢ ܒܪܬܡܗ ܗܕܝܐ، ܣܒܒ ܐܡ ܠܫܢܐ ܥܬܝܩܐ ܝܠܗ، ܡܥܢܝܘܗ ܟܠܗ ܠܐ ܝܕܥܢ. ܐܝܢܐ ܝܠܝܦܘܢ، ܡܢ ܣܒܒ ܕܝܢ ܫܡܝܥܐ ܪܒܐ، ܪܒܐ ܓܗ̈ܐ ܝܢ ܫܡܝܥܐ ܐܝܐ ܘܐܚܪ̈ܢܐ ܡܐܟ ܕܝܗ. ܐܗܐ ܡܢܕܝ ܡܘܥܒܕ ܠܗ ܩܕ ܚܘܒܐ ܕܠܫܢܐ ܟܣܠܝ ܓܪܘܣ ܠܗ، ܓܪܘܣ ܠܗ ܒܘܫ ܪܒܐ. ܠܐ ܝܠܗ ܡܠܝܢܬܐ ܕܗܡܙܡܢ، ܓܪܓ ܟܬܒܢ، ܘܐܝܬ ܠܝ ܪ̈ܫܝܬܐ ܘܒܥܝܢ ܡܟܬܒܢ ܘܡܡܛܢ ܠܗܘܢ. ܐܝܬ ܫܘܪܐ ܠܝ، ܒܗܘ ܙܒܢܐ ܐܬܝ ܗܘܘ ܡܫܚܕܢ̈ܐ ܕܥܕܬ̈ܐ ܐܚܪ̈ܢܐ ܕܢܘܟܪ̈ܝܐ، ܥܒܪܝ ܗܘܘ ܓܘ ܕܚܒܘܪ، ܡܢܗ ܡܢ ܡܬܘܬ̈ܐ، ܘܦܠܥܝ ܗܘܘ ܟܬܒ̈ܐ ܘܩܨܬ̈ܐ ܡܢ ܟܬܒܐ ܩܕܝܫܐ، ܘܩܐ ܩܣܡܬ ܗܘܝ ܗܘܘ ܬܘܪܓܡܐ ܠܠܫܢܐ ܕܣܘܪܬ، ܠܫܢܐ ܕܪܝܐ، ܐܬܘܪܝܐ ܕܪܝܐ. ܐܟܐ ܚܙܐ ܠܝ ܦܪܣܬ ܣܘܕܢܬܐ ܩܕ ܩܢܢ ܐܢܝ ܟܬܒ̈ܐ. ܘܒܘܫ ܚܝܠܢܬܐ ܗܘܐ ܠܗ ܩܕ ܗܪ ܐܢܝ ܟܬܒ̈ܐ ܐܝܬ ܗܘܐ ܒܠܫܢܐ ܥܪܒܝܐ. ܘܐܢܐ ܒܠܫܢܐ ܥܪܒܝܐ ܪܒܐ ܡܨܝܢܐ ܝܘܢ ܗܘܐ. ܗܝܓܗ ܐܢܝ ܩܨܬ̈ܐ، ܩܐ ܛܘܦܣܐ ܒܪܘܢܐ ܐܣܘܛܐ ܡܢ ܐܘܢܓܠܝܘܢ، ܒܫܩܠܘܢ ܒܩܪܝܘܢ ܒܠܫܢܐ ܥܪܒܝܐ ܘܡܘܕܒܩܐ ܡܢ ܠܫܢܐ ܐܬܘܪܝܐ ܕܪܝܐ، ܚܒܪܐ ܒܚܒܪܐ، ܘܦܬܓܡܐ ܒܦܬܓܡܐ، ܘܚܒܩܐ ܒܚܒܩܐ، ܘܐܗܐ ܗܘܐ ܠܗ ܫܘܠܝ. ܡܢ ܚܕ ܓܒܐ ܒܕܐܗܐ ܦܨܠܐ ܘܡܢ ܓܒܐ ܐܚܪܢܐ ܓܘ ܕܥܕܬܐ، ܘܠܐ ܫܒܩܢ ܗܘܐ، ܝܥܢܝ ܚܕ ܦܪܣܬ ܥܒܪܐ ܗܘܐ ܡܢܝ ܕܡܨܢ ܗܘܐ ܝܠܦܢ ܗܘܐ ܚܕ ܐܬܘܬܐ ܝܢ ܚܕ ܙܘܥܐ ܝܢ ܚܕ ܡܠܬܐ ܝܢ ܚܕ ܡܢܕܝ ܡܢ ܐܢܫ̈ܐ ܕܝܗܘܘ ܒܗܘ ܙܒܢܐ ܡܨܝܢ̈ܐ ܘܝܠܝܦ̈ܐ ܕܠܐ ܩܢܢ ܗܘܐ ܠܗ. ܘܦܠܚ ܠܝ ܒܕܐܗܐ ܐܘܪܚܐ، ܘܡܢܬܐ ܡܢ ܐܠܗܐ ܡܨܐ ܠܝ ܕܥܒܪܢ ܒܘܫ ܥܡܝܩܐܝܬ ܓܘ ܠܫܢܢ ܟܬܒܬܐ، ܘܗܝܪܢܬܐ ܗܘܐ ܠܗ ܩܕ ܠܫܢܐ ܥܪܒܝܐ ܕܝܠܗ ܚܕ ܦܥܘܐ ܠܫܢܐ ܫܡܝܐ، ܝܥܢܝ ܝܠܗ ܐܚܘܢܐ ܡܢ ܠܫܢܐ ܕܝܢ، ܗܘܝܪܗ ܩܐܠܝ ܩܕ ܝܠܦܢ ܒܘܫ ܪܒܐ. ܝܥܢܝ ܝܗܒܢ ܠܘܟ ܛܘܦܣܐ ܓܘ ܡܕܪܫܬܐ ܡܬܩܕܡܢܬܐ ܠܫܢܐ ܥܪܒܝܐ ܩܪܚ ܗܘܐ ܫܥܪ̈ܐ ܒܠܫܢܐ ܕܥܪܒܝܐ ܘܦܫܩܚ ܗܘܐ ܠܗܘܢ. ܗܝܓܗ ܦܘܫܩܐ ܕܝܗܝ، ܕܪܒܐ ܥܕܢܬ̈ܐ ܐܢ ܫܥܪܐ ܥܬܝܩܐ ܝܠܗ، ܦܘܫܩܐ ܕܝܗ ܪܒܐ ܙܚܡܬ ܗܘܐ، ܥܣܩܐ ܗܘܐ. ܒܬܟܪܢ ܚܕܐ ܡܫܘܚܬܐ ܒܠܫܢܐ ܕܥܪܒܝ، ܟܬܝܒܐ ܝܠܗ ܚܕ شاعر، ܟܬܒܐ ܡܨܝܢܐ ܒܥܪܒܝ، ܡܫܡܘܗܐ ܝܠܗ ܚܕ ܐܢܫܐ ܐܝܬ ܠܗ ܩܛܘܪܬܐ، handicap. ܒܐܡܪܐ ܝܠܗ: قصرت أخادعه، ܐܡܪܢ ܒܠܫܢܐ ܥܪܒܝܐ، وطال قذاله، فكأنه متربص أن يصفع. يصفع ܝܥܢܝ ܕܡܚܝ ܠܗ ܒܪܝܫܐ ܗܕܟܐ ܟܦܘܠܐ. وكأنما صفعت قفاه مرة فأحس لها ثانية فتجمع. ܝܥܢܝ ܚܕ ܫܟܠܐ ܪܫܝܡܐ ܝܠܗ ܒܡܠܐ، ܒܚܒܪܐ، ܡܓܕ ܐܝܟ ܗܘܝܐ ܟܡܪܐ ܒܫܩܠܐ. ܒܐܡܪܐ ܝܠܗ ܟܪܝܢܐ ܐܢܐ ܘܪ̈ܝܕܐ ܕܒܪܩܕܠܐ، قصرت أخادعه، ܐܢܐ. وطال قذاله، ܐܕܝܐ ܪܒܝ ܒܩܘܪܐ ܝܠܗ ܡܢܢ ܝܠܘܦ̈ܐ ܐܚܢܢ ܓܘ class، ܡܢܝ ܝܕܥ ܡܥܢܝܐ ܕقذال ܡܢܝ ܝܠܗ؟ ܐܢ ܥܪܒܝܐ ܝܢܐ، ܠܐ ܝܢܐ ܫܡܝܥܐ قذال ܡܘܕܝ ܝܠܗ. قذال ܒܚܝܠܐ ܝܢܐ ܒܥܘܕܠܐ ܚܒܪ̈ܘܬܝ، ܐܢܐ ܡܪܘܡܐ ܝܘܢ ܐܝܕܐ، ܒܚܓܠܐ ܝܢܐ، ܝܥܢܝ ܐܘܐ ܡܐܝܟܐ ܒܝܕܥ؟ ܐܚܢܢ ܟܠܢ ܠܐ ܝܘܚ ܒܝܕܥܐ ܐܘ ܡܐܝܟܐ. ܪܒܝ ܒܐܡܪܐ ܝܠܗ ܡܘܕܝ ܝܠܗ قذال؟ ܐܡܝܪܝ ܝܥܢܝ ܐܝܐ قذال ܝܠܗ. ܐܡܪܐ ܪܒܐ ܕܘܙ ܝܬ، ܐܝܢܐ ܐܢܬ ܡܐܝܟܐ ܝܘܬ ܒܝܕܥܝܐ؟ ܕܐܟܝ ܡܐܝܟܐ ܝܘܢ ܒܝܕܥܝܐ؟ ܒܠܫܢܝ، ܗܠ ܐܕܝܐ ܐܢܐ ܡܢ ܩܕܠܝ، ܐܘܐ ܩܕܠܝ. ܘܫܪܟܐ ܕܝܗ ܪܒܐ ܗܕܟܐ، ܝܥܢܝ ܒܥܝܢ ܐܡܪܢ، ܗܘ ܡܢܕܝ ܕܡܘܥܒܕ ܠܗ ܐܢܐ ܩܕ ܡܨܢ ܥܒܪܢ ܒܘܫ ܥܡܘܩܐ ܓܘ ܠܫܢܢ ܟܬܝܒܐ ܝܗܘܐ ܡܨܝܬܐ ܕܐܝܬ ܗܘܐ ܠܝ ܒܠܫܢܐ ܥܪܒܝܐ. ܘܗܝܟ ܓܠܝܢ ܬܚܡܢܐ ܩܕ ܗܠ ܐܟܐ، ܝܥܢܝ، ܡܛܝ ܠܝ ܗܠ ܐܟܐ، ܐܝܐ ܝܠܗ، ܗܡܫܐ ܘܐܡܝܢܐܝܬ ܚܫܒܢ ܝܠܘܦܐ ܝܘܢ ܘܒܕ ܝܠܦܢ ܘܘܠܕ ܝܠܦܢ. ܐܙܚ ܡܢܗ ܡܢ ܕܙܒܢܐ. ܝܥܢܝ، ܐܕܝܘܡ ܙܒܢܐ ܒܪܚܛܐ ܝܠܗ ܠܩܕܡܐ، ܗܘ ܕܟܠܐ ܐܝܟ ܕܗܘ ܒܕܪܐ ܠܒܬܪܐ ܝܠܗ، ܠܝܬ ܟܠܝܬܐ، ܓܪܓ ܘܠܐ ܝܠܗ ܬܒܚ ܠܩܕܡܐ ܗܡܫܐ. ܒܕܐܗܐ ܐܘܪܚܐ، ܫܟܝܪܐ ܐܠܗܐ، ܝܠܦ ܠܝ ܟܬܒܐ ܘܩܪܝܐ ܒܠܫܢܢ ܚܠܝܐ ܘܟܬܒܢ ܫܥܪ̈ܐ، ܣܗܕܘܬܐ ܕܫܡܥܢ̈ܐ ܕܝܢܐ ܫܡܝܥܐ ܐܡܪܝ ܠܝ، ܫܥܪܘܟ ܒܣܝܡܐ ܝܢܐ. ܐܕܝܐ ܡܘܕܟܪܘܟ ܚܕ ܡܢܕܝ ܪܒܐ ܐܠܨܝܐ، ܪܒܝ ܐܫܘܪ، ܒܚܫܒܢ ܐܝܬܠܘܟ ܚܕ ܫܥܪܐ ܡܢܕܝ ܩܡ ܐܝܕܐ ܩܕ ܡܫܡܥܬ ܗܘܐ ܠܢ ܗܪ ܕܝܗ، ܪܒܐ ܐܦܬܐ ܫܦܝܪܬܐ ܝܠܗ ܩܐ ܕܐܗܐ ܡܢܕܝ. ܗܘܝܬ ܒܣܝܡܐ ܒܟܠ ܚܕܘܬܐ. ܐܢܐ ܓܘܒܝ ܠܝ ܚܕ ܐܪܒܥܐ ܚܡܫܐ ܥܕܢܐ ܐܢ ܒܘܫ ܟܪܝܐ، ܡܫܘܚܝܬ̈ܐ ܕܐܝܬ ܠܝ، ܩܕ ܡܫܡܥܢ ܠܗܘܢ ܩܐ ܕܝܘܟܘܢ ܘܩܐ ܐܘܪܚܐ ܕܝܘܟܘܢ ܩܐ ܫܡܥܢ̈ܐ ܐܚܪ̈ܢܐ ܕܝܢܐ ܒܚܙܝܐ ܝܢ ܕܚܙܝ ܠܢ. ܘܒܘܫ ܚܫܚܬܐ ܝܠܗ ܕܫܪܚ ܒܘܬ ܡܫܘܚܬܐ ܕܢܝܣܢ، ܟܕ ܐܕܝܐ ܒܩܒܠܐ ܝܘܚ ܝܪܚܐ ܕܢܝܣܢ، ܘܪܒܝܥܐ ܝܢ ܬܕܥܐ ܕܒܐܬܝܐ ܝܠܗ ܘܚܝܘܬܐ ܒܫܚܠܦܐ، ܟܬܝܒܐ ܝܘܢ ܚܕ ܫܥܪܐ ܟܪܝܐ ܒܘܬ ܐܬܝܬܐ ܕܢܝܣܢ ܘܬܚܘܬ ܫܡܐ ܕܢܝܣܢ. ܗܕܟܐ ܐܡܪܐ: ܢܝܣܢ ܚܫ ܠܗ ܘܢܝܣܢ ܐܬܐ ܠܗ، ܠܒܐ ܒܣܡ ܠܗ ܘܠܒܐ ܡܪܐ ܠܗ، ܘܐܢܐ ܣܒܪܝ ܥܠ ܚܕ ܘܪܕܐ ܣܡܘܩܐ ܕܢܝܣܢ ܕܣܩܠ ܬܪܥܝ، ܥܠ ܚܕ ܫܚܕܐ ܣܒܐ ܕܢܝܣܢ ܕܡܫܚܢ ܨܕܪܝ، ܘܐܢܐ ܣܒܪܝ ܘܒܥܘܡܪܐ ܥܒܪܝ، ܦܨܘܠܝܬܐ ܓܠܛܐ ܫܒܪܝ، ܝܪܬܘܬܐ ܕܣܒܝ ܛܘܡܪܝ، ܘܥܠ ܒܕܪܬܐ ܓܠܘܠܐ ܦܬܠܝ، ܦܬܠܝ ܘܚܕܪܝ. ܢܝܣܢ ܚܫ ܠܗ ܘܢܝܣܢ ܐܬܐ ܠܗ، ܟܪܡܐ ܕܒܒܝ ܠܐ ܡܬܘܓܒܪܝ، ܘܣܝܡܬ̈ܐ ܠܐ ܡܨܐ ܠܝ ܢܛܪܝ، ܒܝܕ ܐܢܝ ܠܐ ܚܫܝܚܐ ܚܩܪܝ، ܓܚܟ ܠܗܘܢ ܒܝܝ ܘܩܡ ܟܡܪܝ ܠܝ، ܘܐܢܐ ܒܝܗ ܡܫܬܘܗܪܝ، ܐܘܦ ܗܘܢܝ ܩܬܝܗܝ ܡܘܓܒܪܝ، ܚܝܠܝ ܡܙܘܝܦܐ ܩܡ ܒܢܝ̈ ܥܡܝ، ܘܠܐ ܙܐ ܩܐ ܒܢܘܢܝ ܡܘܢܗܪܝ. ܢܝܣܢ ܚܫ ܠܗ ܘܢܝܣܢ ܐܬܐ ܠܗ، ܒܬܪ ܐܩܠܐ ܕܐܚܘܢܝ ܚܦܪܝ، ܘܩܐ ܠܐ ܒܥܝܢܝ ܡܘܫܦܪܝ، ܒܟܠ ܚܕ ܙܟܝܐ ܡܘܣܚܪܝ، ܘܥܠ ܕܗܘ ܝܠܝܦܐ ܘܕܗܘ ܢܨܝܚܐ ܫܡܛ ܠܝ ܘܬܒܪܝ، ܡܘܒܥܝܢܝ ܪܚܩ ܠܝ ܘܢܒܪܝ، ܥܠ ܕܗܘ ܘܪܕܐ ܣܡܘܩܐ ܣܦܪܝ، ܣܦܪܝ ܘܣܦܪܝ ܘܒܥܘܡܪܐ ܥܒܪܝ، ܘܗܠܐ ܒܣܦܪܢ، ܗܠܐ ܒܣܦܪܢ، ܕܐܬܐ ܚܕ ܢܝܣܢ ܩܐ ܥܒܪܝ. ܒܣܝܡܐ ܪܒܐ، ܒܣܡܐ ܓܢܘܟܘܢ ܘܗܪ ܗܕܟ ܡܨܠܡܘܢܐ ܝܬܘܢ ܓܘ ܕܐܗܐ ܡܫܘܚܬܐ ܕܝܘܟܘܢ ܐܝܟܢܝܘܬܐ ܕܐܬܘܪ̈ܝܐ ܕܝܘܡܢܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܘܗܕܝܐ ܒܘܩܪܐ ܝܠܗ ܩܐ ܥܠܝܡܐ ܚܒܝܒܐ ܢܝܢܘܣ. ܒܨܘܪܐ ܐܝܬܠܢ ܥܠܝܡ̈ܬܐ ܘܥܠܝܡ̈ܐ ܕܝܢܐ ܒܪܝܐ ܘܩܝܡܐ ܘܪܒܝܐ ܓܘ ܐܬܪ̈ܘܬܐ ܕܓܠܘܬܐ، ܕܐܝܬܠܗܝ ܚܘܒܐ ܗܕܟܐ ܪܒܐ ܩܐ ܠܫܢܐ ܐܬܘܪܝܐ ܡܐܟ ܐܒܗ̈ܬܘܟܘܢ ܢܝܢܘܣ. ܒܘܩܪܐ ܝܠܗ ܗܪ ܗܘ ܒܘܩܪܐ ܕܒܘܩܪܝ ܩܐ ܪܒܝ ܐܫܘܪ، ܕܐܟܝ ܗܘܐ ܠܗ ܘܐܝܡܢ ܝܠܦ ܠܘܟܘܢ ܠܫܢܐ ܐܬܘܪܝܐ، ܘܕܐܟܝ ܗܘܐ ܠܗ ܕܗܕܟܐ ܩܡ ܗܘܐ ܠܘܟܘܢ ܚܘܒܐ ܩܐ ܕܐܘܐ ܠܫܢܐ، ܕܝܠܝܦܐ ܝܬܘܢ ܠܗ ܒܚܕ ܕܪܓܐ ܪܒܐ ܛܒܐ، ܠܦܘܬ ܕܝܬܘܢ ܥܠܝܡ̈ܐ ܘܗܠܐ ܓܘ ܫܘܪܝܐ ܕܚܝܘܬܘܟܘܢ، ܘܐܗܐ ܚܕ ܡܢܕܝ ܪܒܐ ܪܒܐ ܡܚܕܝܢܐ ܝܠܗ. ܦܩܕ. ܒܣܝܡܐ ܡܡܝ، ܒܟܠ ܐܝܩܪܐ ܒܩܒܠܢ ܗܘܐ ܒܘܩܪܘܟ ܘܪܒܐ ܝܠܗ ܐܢܢܩܝܐ ܕܘܙܘܬܐ. ܐܢܐ ܐܚܪܢܐ ܗܘܝ ܒܣܝܡܐ ܚܘܟܡܐ ܕܣܘܝܕ ܠܐܟܐ ܝܗܒܠ ܦܘܪܣܬ ܩܐ ܟܠ ܥܠܝܡܐ ܘܥܠܝܡܬܐ، ܝܥܢܝ ܒܥܝ ܩܪܝ ܠܫܢܐ ܕܝܡܐ ܘܠܫܢܐ ܕܒܝܬܐ، ܫܒܘܩ ܡܢ ܗܠܒܬ ܠܫܢܐ ܣܘܝܕܝܐ ܘܠܫܢܐ ܐܢܓܠܝܫܝܐ، ܘܐܝܬܠܗ ܐܘܦ ܓܘ ܡܕܪܫܬܐ ܫܪܘܝܬܐ، ܐܢܫܐ ܡܨܐ ܦܪܫ ܠܫܢ̈ܐ ܐܚܪ̈ܢܐ، ܐܝܬ ܠܫܢܐ ܦܪܢܣܝܐ، ܐܝܬ ܠܫܢܐ ܐܠܡܢܝܐ ܘܫܪܟܐ. ܘܐܝܬܠܗ ܐܢܫܐ ܐܘܦ ܦܘܪܣܬ ܕܩܪܐ ܠܫܢܐ ܕܓܢܗ. ܐܚܪܢܐ ܐܢܐ ܡܢ ܬܡܐ ܫܘܪܐ ܠܝ ܙܥܘܪܐ ܒܥܘܡܪܐ، ܝܥܢܝ ܗܪ ܡܢ ܡܕܪܫܬܐ ܫܪܘܝܬܐ ܘܗܠ ܒܬ ܩܕܡܢܬܐ، ܝܥܢܝ ܡܢ ܕܐܡܪܚ class ܩܕܡܝܐ ܘܗܠ 12، ܗܠ ܦܪܩܬܐ ܕܡܬܩܕܡܢܝܬܐ، ܗܘܐ ܠܝ ܒܩܪܝܐ ܠܫܢܐ ܐܬܘܪܝܐ ܢܝܚܐ ܢܝܚܐ. ܝܥܢܝ ܗܘܐ ܠܗ ܡܢܝ ܐܢܐ ܙܥܘܪܐ ܘܗܠ ܓܪܘܣܬܝ. ܝܥܢܝ ܠܐ ܪܦܝ ܗܘܐ ܠܝ ܐܝܕܐ ܟܘܝܐ، ܝܥܢܝ ܟܠ ܫܒܬܐ ܚܕܪܢ ܗܘܐ ܕܪܫܐ، ܐܝ ܗܠܒܬ ܚܕ ܓܗܐ ܓܘ ܫܒܬܐ ܝܗܘܐ، ܚܕ ܣܥܬ ܓܘ ܫܒܬܐ. ܠܐ ܝܗܘܐ ܥܕܢܐ ܡܠܝܢܬܐ ܐܝܢ، ܐܝܢܐ ܗܪ ܡܘܬܒ ܠܗ ܚܕ أساس ܩܐܠܝ، ܝܥܢܝ ܡܢ ܬܡܐ ܝܠܝܦܐ ܠܝ ܐܠܦ ܒܝܬ، ܡܢ ܬܡܐ ܝܠܝܦܐ ܠܝ ܙܘܥܐ، ܐܘܪܚܐ ܕܟܬܒܬܐ، ܩܪܝܬܐ ܗܠܒܬ. ܘܡܘܓܒܐ ܐܚܪܢܐ ܡܢ ܒܝܬܐ، ܐܘܦ ܒܝܬܐ ܐܝܬܠܗ ܚܕ ܓܪܐ ܪܒܐ ܐܢܢܩܝܐ، ܝܡܐ ܘܒܒܐ ܘܒܝܬܘܬܐ ܗܠܒܬ ܓܪܓ ܗܡܙܡܝ ܠܗ ܐܘܐ ܠܫܢܐ ܡܢ ܟܠ ܦܬܝܗܝ. ܘܠܐܟܐ ܗܡܘܢܐ ܝܘܢ ܝܡܝ ܘܒܒܝ ܗܘܝ ܒܣܝܡܐ، ܛܘܠܐ ܝܢܐ ܚܕ ܓܪܐ ܪܒܐ ܐܢܢܩܝܐ ܘܪܒܐ ܫܦܝܪܐ، ܕܝܢܐ ܗܘܡܙܡܐ ܠܫܢܐ ܐܬܘܪܝܐ ܡܢܝ ܓܘ ܒܝܬܐ. ܘܗܠ ܗܕܝܐ ܝܡܝ ܐܝܬ ܐܡܪܐ ܪܒܐ ܓܗ̈ܐ ܡܕܟܪܐ، ܐܝܬ ܐܡܪܐ ܐܝܓܗ، ܝܥܢܝ ܒܬܪ ܡܕܪܣܐ، ܒܬܪ ܡܕܪܫܬܐ ܐܬܝܬ ܗܘܐ ܠܒܝܬܐ، ܗܡܫܐ ܗܡܙܡܚ ܠܫܢܐ ܐܬܘܪܝܐ ܡܢܘܟ. ܝܥܢܝ ܓܘ ܒܝܬܐ ܐܘܐ ܝܠܗ ܗܘܝܐ ܪܙܐ ܕܝܢ، ܝܥܢܝ ܩܕ ܓܘ ܒܝܬܐ ܠܫܢܐ ܕܓܢܢ ܒܗܡܙܡܚ. ܐܝܓܗ ܕܝܘܚ ܩܡ ܬܪܥܐ، ܐܝܓܗ ܕܝܘܚ ܓܘ ܟܢܘܫܝܐ ܟܠܢܐܝܬ، ܐܝܬܠܢ ܐܘܐ ܠܫܢܐ ܬܪܝܢܐ ܗܠܒܬ ܠܫܢܐ ܣܘܝܕܝܐ. ܐܬܝ، ܗܠܒܬ، ܝܥܢܝ ܗܡܙܡܚ ܠܗ ܘܩܪܚ ܠܗ ܘܟܬܒܚ ܠܗ. ܐܝܢܐ ܐܘܦ ܐܢܢܩܝܘܬܐ ܕܠܫܢܐ ܕܓܢܢ ܗܡܫܐ ܗܘܝܬܐ ܝܠܗ ܟܣܠܢ، ܘܠܐ ܒܣ ܐܢܐ، ܐܘܦ، ܝܥܢܝ، ܐܚܘܢܘ̈ܬܝ ܘܐܘܦ ܚܬܝ، ܪܒܐ ܨܦܝܝ ܗܡܙܡܝ ܠܗ ܐܘܐ ܠܫܢܐ ܘܣܗܡܐ ܙܘܕܐ ܕܗܕܡ̈ܐ ܕܒܝܬܘܬܢ. ܒܬܪ ܗܕܐ ܥܠܬܐ ܕܦܫܡܬܐ ܝܠܗ، ܒܠܟܐ ܡܢ ܐܘܪܚܐ ܕܩܪܝܬܐ ܘܟܬܒܬܐ ܟܠܗ ܠܐ ܝܕܥܝ. ܐܝܢܐ ܐܝ ܟܠܝܬܐ ܝܠܗ ܠܟܠ ܦܪܨܘܦܐ ܘܚܘܒܐ ܕܝܗ ܩܐ ܠܫܢܐ ܘܫܪܟܐ. ܐܚܪܢܐ ܡܐܟܐ ܝܠܦ ܠܝ ܠܫܢܐ ܐܬܘܪܝܐ. ܘܡܐܟ ܕܝܢ ܒܐܡܪܐ ܚܘܒܐ ܕܝܝ ܩܐܠܗ، ܒܬܪ ܗܕܐ ܐܚܪܢܐ ܡܩܪܝܬܐ ܦܪܩ ܠܗ ܡܢ ܡܕܪܫܬܐ، ܗܕܝܐ ܡܐܟ ܕܡܘܕܟܪܝ، ܗܕܝܐ ܒܬ ܨܘܒܝܢ. ܘܒܬܪ ܗܘܐ ܠܗ ܘܠܝܬܐ ܐܚܪܢܐ، ܝܥܢܝ، ܐܢܐ ܒܓܢܝ ܒܘܫ ܦܝܫܠܗ ܘܓܝܒܘܬܐ ܟܣܠܝ، ܩܕ ܐܢܐ ܒܓܢܝ شخصياً ܘܛܒܥܝܢ ܕܐܟܝ ܡܨܢ ܡܪܘܚܢ ܝܘܠܦܢܝ. ܐܚܪܢܐ، ܒܐܘܪܚܐ ܕܐܢܐ ܕܦ̈ܐ ܢܘܠܝ̈ܐ، Facebook ܘܫܪܟܐ، ܗܕܝܐ، ܝܥܢܝ، ܒܘܫ ܙܘܕܐ ܐܝܬܢ ܐܢܫܐ ܡܨܠ ܒܫܩܠܐ ܝܘܬܪܢܐ، ܘܝܥܢܝ ܒܘܫ ܒܚܙܝܐ إنه ܒܪܘܚܐ ܝܠܗ ܐܘܦ ܐܢ ܚܩܠܐ ܦܪܝܫܐ، ܝܥܢܝ ܐܘܦ ܓܘ ܠܫܢܐ ܐܬܘܪܝܐ. ܘܝܕܥܢ ܐܘܦ ܐܬܝ ܪܒܝ ܣܡܝܪ ܪܒܐ ܟܫܝܪܐ ܝܠܗ ܒܐܘܐ ܡܢܕܝ، ܘܟܐ ܚܙܢ ܠܗ ܦܘܠܚܢܘܟ ܘܐܬܝ ܡܨܬ ܠܗ ܘܗܠܒܬ، ܝܥܢܝ، ܥܒܕܐ ܝܢܐ ܚܕ ܟܪ. ܝܥܢܝ، ܩܐܠܝ، ܐܝܬ ܠܝ ܚܕܘܬܐ ܒܕܐܘܐ ܡܢܕܝ، ܘܗܠܒܬ، ܠܐ ܒܣ ܐܢܐ، ܐܘܦ ܐܚܪܢܐ، ܝܥܢܝ، ܗܡܘܢܐ ܝܘܚ ܫܩܠܝ ܝܘܬܪܢܐ ܡܢ ܕܐܢܐ ܡܢܕܝܢ̈ܐ، ܩܕ ܚܡܚ ܠܗ ܐܘܐ ܠܫܢܐ ܘܩܕ ܠܐ ܬܠܩ، ܣܒܒ ܠܝܬ ܠܢ ܦܝܫܐ ܪܒܐ ܡܢܕܝܢ̈ܐ ܐܚܪܢܐ ܫܒܘܩ ܡܢ ܕܐܘܐ ܠܫܢܐ. ܐܝܐ، ܘܗܕܝܐ ܡܐܟ ܕܝܘܚ ܒܐܡܪܐ ܘܡܐܟ ܕܪܒܐ ܡܘܕܟܪܐ ܝܢܐ ܘܐܡܝܪܐ ܝܢܐ إنه ܓܘ ܕܐܢܐ ܟܢܘܫܝܐ ܕܢܘܟܪܝܐ ܒܦܫܪܐ ܝܘܚ. ܗܘܝܐ ܝܠܗ ܐܢܢܩܝܘܬܐ ܩܕ ܚܡܚ ܠܗ ܐܘܐ ܠܫܢܐ ܘܗܠܒܬ، ܝܥܢܝ، ܗܡܙܡܬܐ ܨܦܝܝ ܝܠܗ، ܐܝܢܐ ܐܢ ܡܨܚ ܐܘܦ ܒܩܪܝܬܐ ܘܟܬܒܬܐ ܗܠܐ ܒܘܫ ܨܦܝܝ ܝܠܗ. ܒܣܡܐ ܓܢܘܟ، ܒܣܡܐ ܓܢܘܟ ܡܡܘܢܝ. ܗܪ ܗܕܟ ܝܠܗ ܡܗܝܡܢ، ܗܘ ܡܢܕܝ ܗܠܒܬ ܒܘܫ ܐܢܢܩܝܐ ܝܠܗ ܗܡܙܡܬܐ، ܐܝܢܐ ܡܢܕܪܫ ܠܫܢܐ ܠܐ ܝܠܗ ܟܡܝܠܐ ܐܢ ܠܐ ܗܘܐ ܓܘܗ ܩܪܝܬܐ. ܗܠܒܬ ܟܬܒܬܐ ܠܐ ܟܠ ܚܕ ܒܪܢܫܐ ܡܨܐ ܕܗܘܐ ܟܬܒܐ، ܐܝܢܐ ܒܨܘܪܐܝܬ ܩܪܝܬܐ ܒܚܕ ܕܪܓܐ ܡܬܩܒܠܢܐ ܘܠܐ ܕܗܘܐ. ܐܚܢܢ ܒܙܒܢܐ ܕܝܘܚ ܗܘܐ ܓܘ ܚܒܘܪ ܐܢܐ ܡܝܩܪܐ ܒܒܘܟ. ܓܘ ܡܬܘ̈ܬܐ ܟܝܢܐܝܬ ܗܘܐ ܕܗܡܙܡܚ ܗܘܐ ܠܫܢܐ ܐܬܘܪܝܐ ܘܠܝܬ ܗܘܐ ܠܢ ܚܕ ܩܛܪܐ. ܐܝܢܐ ܥܣܩܘܬܐ ܝܗܘܐ ܗܘܐ ܕܠܝܬ ܗܘܐ ܟܬܒ̈ܐ، ܠܝܬ ܗܘܐ ܡܕܪܫܝܬܐ، ܠܐ ܗܘܐ ܐܝܟ ܕܝܬ internet ܡܨܬ ܕܥܒܪܬ ܘܚܙܬ ܛܥܝܬ. ܘܐܝܬ ܗܘܐ ܘܡܢ ܓܒܐ ܕܫܘܠܛܢܐ ܕܐܬܪܐ ܪܒܐ ܐܝܬ ܗܘܐ، ܝܥܢܝ، ܚܠܨܬܐ ܐܠܢ. ܪܒܐ ܐܝܬ ܗܘܐ ܙܕܘܥܬܐ ܡܢ ܫܘܠܛܢܐ. ܘܝܠܦܬܐ ܕܠܫܢܐ ܘܟܬܒ̈ܐ ܕܠܫܢܐ ܐܬܘܪܝܐ ܟܠܗ ܝܗܘܐ ܗܘܐ ܓܘ ܓܓܠܐ ܬܘܕܝܬܢܝܐ، ܓܘ ܥܕܬܐ. ܐܕܝܘܡ ܝܘܡܐ ܟܕ ܐܝܬܠܢ ܨܘܒܝ̈ܐ ܦܪ̈ܝܫܐ ܓܘ ܐܬܪ̈ܘܬܐ ܦܪ̈ܝܫܐ، ܕܒܟܬܒܐ ܝܢܐ ܟܬܒ̈ܐ ܓܘ ܚܩܠ̈ܐ ܝܘܠܦܢܝ̈ܐ ܦܪ̈ܝܫܐ. ܐܗܐ ܡܢܕܝ ܪܒܐ ܪܒܐ، ܝܥܢܝ، ܨܦܝܝ ܝܠܗ ܘܡܝܬܪܢܐ ܝܠܗ ܩܐ ܠܫܢܢ. ܐܝܢܐ ܡܢܕܪܫ ܦܠܛܬܢ ܡܢ ܡܬܘ̈ܬܐ ܘܒܪܒܙܬܢ ܓܘ ܡܕܝܢܬ̈ܐ ܘܓܘ ܐܬܪ̈ܘܬܐ ܦܪ̈ܝܫܐ، ܡܥܒܘܕܐ ܝܠܗ ܕܗܡܙܡܬܢ ܦܝܫܐ ܥܣܩܐ ܘܝܩܘܪܬܐ، ܘܦܪܝܫܐܝܬ ܩܐ ܝܠܢ ܒܢܬܢ ܕܝܢܐ ܒܩܝܡܐ ܓܘ ܕܐܢܝ ܐܬܪ̈ܘܬܐ. ܒܣܝܡܐ ܪܒܐ ܠܗܘ ܦܘܢܝܘܟܘܢ، ܘܗܕܝܐ ܒܬ ܛܠܒܢ ܡܢ ܚܬܐ ܓܢܐ ܩܕ ܕܪܫܐ ܥܠ ܒܘܩܪܐ ܕܒܐܬܝܐ ܝܠܗ. ܒܣܝܡܐ ܪܒܐ ܪܒܝ ܣܡܝܪ. ܡܢ ܩܕܡ ܕܝܗܒܢ ܒܘܩܪܝ ܩܐ ܡܝܩܪܐ ܐܫܘܪ، ܐܝܬܠܝ ܚܕ ܒܘܩܪܐ ܙܥܘܪܐ ܩܐ ܢܝܢܘܣ ܩܐ ܕܐܝܐ ܗܡܙܡܬܐ ܕܩܕ ܐܕܝܐ ܐܡܝܪܐ ܠܗ ܒܘܬ ܠܫܢܐ. ܡܘܕܝ ܥܣܩܘܝܬ̈ܐ ܚܙܐ ܠܘܟ ܥܕܢܐ ܕܝܠܦܬܐ ܕܠܫܢܐ، ܡܢ ܓܒܐ ܕܙܘܥܐ، ܡܢ ܓܒܐ ܕܛܘܪܣ ܡܡܠܠ، ܣܒܒ ܐܝܡܢ ܐܢܐ ܒܝܠܦܢ ܗܘܐ، ܥܣܩܘܝܬ̈ܐ ܟܡ ܪܒܐ ܗܘܐ، ܡܢ ܪܒܐ ܕܒܘܫ ܪܒܐ ܗܘܐ، ܘܐܗܐ ܒܘܩܪܐ ܐܕܝܐ ܐܬܐ ܠܗ ܠܒܠܝ، ܐܢܬ ܡܘܕܝ ܥܣܩܘܝܬ̈ܐ ܚܙܐ ܠܘܟ؟ ܗܘܝܬ ܒܣܝܡܬܐ ܩܐ ܕܐܗܐ ܒܘܩܪܐ، ܪܒܝܬܐ ܓܢܐ، ܐܘܦ ܗܘ ܚܕ ܒܘܩܪܐ ܐܢܢܩܝܐ ܝܠܗ ܘܝܥܢܝ ܐܝܬ ܠܗ ܪܒܐ ܓܘܘܒ̈ܐ، ܡܨܢ ܫܪܢ ܩܕ ܐܚܢܢ ܡܐܟ ܕܐܡܝܪܝ ܗܕܝܐ ܩܕܡ ܚܕܟܐ، ܝܥܢܝ ܡܢ ܒܝܬܐ ܗܡܙܡܚ ܚܕ ܪܒܐ، ܘܐܝܐ ܗܠܒܬ ܝܥܢܝ ܥܒܕܬܐ ܝܠܗ ܚܕ ܡܥܒܕܢܘܬܐ ܩܕ، ܝܥܢܝ ܐܝܟ ܕܐܡܪܚ ܐܢܫܐ ܫܘܪܝܐ ܝܠܗ، ܝܥܢܝ ܗܘܝܐ ܝܠܗ ܚܕ أساس ܩܕ ܐܢܫܐ ܡܨܐ ܒܢܐ ܐܠܗ، ܝܥܢܝ أساس ܡܩܘܝܢܐ ܗܘܝܐ ܝܠܗ ܩܕ ܐܢܫܐ ܗܡܙܡ. ܐܝܢܐ ܒܬܪ ܗܕܐ، ܡܐܟ ܕܝܘܚ ܒܐܡܪܐ، ܩܪܝܬܐ ܘܟܬܒܬܐ ܐܘܦ ܐܝ ܐܝܬ ܠܗ ܝܥܢܝ ܥܣܩܘܝܬ̈ܐ ܕܓܢܗ. ܡܐܟ ܕܦܘܩܕ ܗܘܐ ܠܒܒܝ ܩܕܡ ܚܕܟܐ، ܐܢܝ ܐܝܬ ܗܘܐ ܠܗ ܩܘܪܒܝܘܬܐ ܡܢ ܠܫܢܐ ܐܚܪܢܐ، ܡܢ ܠܫܢܐ ܫܡܝܐ، ܠܫܢܐ ܥܪܒܝܐ، ܐܝܢܐ ܡܨܝ ܡܕܒܩܝ ܠܗ ܡܢ ܠܫܢܐ ܐܬܘܪܝܐ. ܗܕܐ ܠܐ ܝܠܗ ܗܘܝܬܐ ܩܬܝ ܘܒܠܟܐ ܩܐ ܐܚܪ̈ܢܐ ܐܘܦ ܥܠܝܡ̈ܐ ܘܥܠܡܝ̈ܬܐ ܐܚܪ̈ܢܐ. ܝܥܢܝ ܐܢܐ ܗܘܝ ܠܝ ܐܚܟܝ ܠܫܢܐ ܣܘܝܕܝܐ ܘܐܢܓܠܝܫܝܐ ܗܠܒܬ. ܐܝܢܐ ܠܫܢܐ، ܝܥܢܝ، ܠܬܝܢܝܐ ܝܢܐ، ܠܝܬ ܠܗ ܗܘ ܥܩܪܐ ܕܠܫܢܐ ܕܓܢܢ، ܪܒܐ ܦܪܝܫܐ ܝܢܐ ܡܘܕܠܐ. ܗܠܒܬ، ܝܥܢܝ، ܐܢܐ ܚܕ ܒܣܡ، ܝܥܢܝ، ܠܐ ܝܘܢ ܡܨܝܐ، ܝܥܢܝ، ܩܕ ܗܘܢ ܥܒܝܕܐ ܚܕ، ܝܥܢܝ، ܩܕ ܗܘܢ ܡܨܝܐ ܡܕܒܩܐ ܡܘܕܠܐ. ܡܐܟ ܕܝܘܚ ܗܘܐ ܦܘܩܕܐ ܩܕܡ ܚܕܟܐ. ܐܚܪܢܐ ܒܟܠܐ ܠܗ ܠܕܗܘ ܝܠܘܦܐ، ܗܘ ܓܪܓ ܒܓܢܗ ܐܚܪܢܐ ܝܠܦ ܠܗ ܝܠܦܐ ܗܘ ܠܫܢܐ ܡܢ أساس. ܘܗܠܒܬ ܐܢܐ ܟܣܠܝ ܐܚܪܢܐ ܗܡܘܢܐ ܝܘܢ ܐܘܐ ܚܘܒܐ ܕܝܠܗ ܗܘܝܐ، ܫܒܝܩܐ ܝܠܗ ܩܕ ܐܢܐ ܡܣܡܢ ܒܠܐ ܘܕܪܢ ܒܠܐ ܩܕ ܝܠܦܢ ܠܗ ܠܫܢܐ. ܝܥܢܝ ܡܐܟ ܕܝܘܚ ܒܐܡܪܐ ܛܘܪܣ ܡܡܠܠܐ ܘܓܪܡܛܝܩܐ ܘܟܠܗ ܘܙܘܥܐ ܘܐܬܘܬ̈ܐ ܘܟܠܗ ܐܢܐ. ܝܥܢܝ ܐܘܐ ܚܘܒܐ ܠܡܘܕܘܐ ܩܕ ܐܢܐ ܕܪܝܢ ܒܠܐ ܠܫܢܐ. ܘܒܬܚܪܢ ܝܥܢܝ ܐܢܐ ܠܐ ܓܘܪܐ، ܗܠܐ ܝܠܐ ܙܥܘܪܐ، ܐܝܢܐ ܒܠܟܐ ܓܘ ܥܘܡܪܐ ܕ10، 11، 12 ܗܕܟܐ، ܚܫ ܗܝܓܗ ܝܥܢܝ ܕܐܟܝ ܐܢܫܐ ܕܐܡܪ، ܗܘܐ ܠܗ ܬܚܡܢܬܐ إنه ܐܘܐ ܠܫܢܐ، ܝܥܢܝ ܣܢܝܩܐ ܝܠܗ ܩܕ ܝܠܦܢ. ܐܢ ܠܐ ܝܠܦܢ ܝܥܢܝ، ܗܝܓܗ ܫܘܪܐ ܠܝ ܒܪܓܫܐ ܒܓܢܝ إنه ܚܕ ܡܢܕܝ ܒܬ ܗܘܐ ܒܨܘܪܐ ܐܢ ܠܐ ܝܕܥܢ ܗܘܐ ܠܐܘܐ ܠܫܢܐ. ܣܒܒ، ܝܥܢܝ، ܫܒܘܩ ܡܢ ܝܡܝ ܘܒܒܝ، ܐܠܗܐ ܡܝܢܚ ܠܗ ܕܢܢܘܝ ܐܘܦ ܡܢܝܗܝ ܗܡܙܡܢ ܗܘܐ، ܝܥܢܝ، ܗܘܝܐ ܗܘܐ ܚܕ ܐܣܘܪܐ ܒܝܠܝܢܝ. ܘܐܚܪܢܐ ܗܠܒܬ ܡܢ ܝܡܝ ܘܒܒܝ ܘܗܕܡ̈ܐ ܘܐܢܫ̈ܐ ܕܒܝܬܐ. ܐܚܪܢܐ ܗܡܘܢܐ ܝܘܢ ܐܘܐ ܚܘܒܐ ܝܠܗ ܫܒܝܩܐ ܩܕ ܢܦܠܢ ܒܬܪܗ ܕܐܟܝ ܕܐܡܪܚ. ܐܝܢܐ ܠܐ ܝܠܗ ܗܘܝܬܐ ܗܣܢܝ ܗܠܒܬ. ܒܣܝܡܐ ܪܒܐ ܟܠܘܟܘܢ. ܐܚܢܢ ܓܘ ܒܝܬܐ ܥܡ ܗܡܙܡܢ ܟܠ ܒܠܫܢܐ ܕܝܡܐ، ܣܒܢ ܘܒܒܢ ܘܝܡܢ ܘܠܫܢܐ ܝܠܝܦܐ ܝܘܚ ܡܢ ܕܗܘ ܝܘܡܐ ܕܒܪܝܐ ܝܘܚ ܓܘ ܒܝܬܐ، ܓܘ ܟܠܦܬ. ܘܠܫܢܐ ܝܠܝܦܐ ܝܘܚ ܐܚܟܝ ܒܫܡܥܬܐ ܕܠܫܢܐ ܘܐܝ ܕܡܘܡܛܝܐ ܝܢܐ ܩܬܢ ܐܒܗ̈ܢ ܓܘ ܒܝܬܐ. ܘܐܢܐ ܕܠܦ ܠܝ ܩܪܝܬܐ 10، 12 ܫܢ̈ܐ ܡܢ ܩܕܡ ܐܕܝܐ، ܘܕܐܟܝ ܕܐܡܝܪܝ، ܐܘܚܟܐ ܥܣܩܘܝܬ̈ܐ ܚܙܐ ܠܝ، ܘܗܠ ܐܕܝܐ ܛܘܪܣ ܡܡܠܠܐ ܐܢܐ ܠܐ ܝܕܥܢ. ܐܢ ܛܠܒܬ ܡܢܝ ܚܕ ܡܢܕܝ ܟܬܒܢ، ܕܐܟܝ ܕܐܢܐ ܟܘ ܥܕܢܐ ܐܡܪܢ، ܓܘ ܚܕ ܚܒܪܐ ܩܕ ܐܝܬ ܬܠܬܐ ܐܬܘܬ̈ܐ، ܚܡܫܐ ܚܠܛ̈ܐ ܒܬ ܥܒܕܢ. ܣܒܒ ܠܝܬ ܠܗ، ܠܐ ܝܠܗ ܗܘܝܢ ܡܠܦܢ̈ܐ، ܠܐ، ܐܚܢܢ ܠܐܟܐ ܠܐ ܝܠܗ ܗܘܝܢ ܡܕܪ̈ܫܝܬܐ. ܐܚܬܘܢ ܬܡܐ ܓܘ ܣܘܪܝܐ، ܓܘ ܥܕܬܐ ܕܝܘܟܘܢ ܝܠܗ ܡܕܪ̈ܫܝܬܐ ܘܡܠܦܢ̈ܐ، ܐܝܢܐ ܐܚܢܢ ܠܐܟܐ ܗܝܟ ܡܢܕܝ ܠܐ ܝܠܗ ܗܘܝܢ، ܘܪܒܐ ܙܚܡܬ ܝܠܗ، ܪܒܐ. ܘܒܣܝܡܐ ܪܒܐ ܩܐ ܕܐܗܐ ܦܘܢܝܐ ܕܩܕ ܝܗܒܠܘܟ، ܐܙܠܚ ܠܩܕܡܐ ܓܘ ܚܘܪܙܢܝ، ܦܪ̈ܓܢܢ ܡܘܚܒ̈ܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܘܓܘ ܝܢܐ ܪܒܝ ܐܫܘܪ ܥܒܕܝܫܘܥ ܘܒܪܘܢܗ، ܥܠܝܡܐ ܥܙܝܙܐ ܪܒܝ، ܡܝܩܪܐ ܢܝܢܘܣ ܥܒܕܝܫܘܥ. ܘܒܘܩܪܐ ܕܐܕܝܐ ܒܐܬܝܐ ܝܠܗ، ܝܠܗ ܩܐ ܪܒܝ ܐܫܘܪ. ܪܒܝ، ܐܝܡܢ ܫܘܪܐ ܠܘܟܘܢ ܡܩܪܘܝܐ ܠܫܢܐ؟ ܡܣܒܒ ܝܬܘܢ ܡܠܦܢܐ، ܘܝܬܘܢ ܡܠܦܢܐ ܠܐ ܒܠܫܢܐ. ܐܘ ܠܐ ܝܗܘܐ ܐܨܠܝܐ ܫܘܠܐ ܕܝܘܟܘܢ ܡܠܦܢܐ ܕܠܫܢܐ، ܐܝܢܐ ܫܘܪܐ ܠܘܟܘܢ ܡܩܪܘܝܐ ܠܫܢܐ. ܐܝܡܢ ܫܘܪܐ ܠܘܟܘܢ، ܕܐܟܝ ܫܘܪܐ ܠܘܟܘܢ ܘܐܝܓܗ؟ تفضل. ܫܢܬܐ 1998 ܚܫܒܢ ܫܘܪܐ ܠܝ ܡܩܪܘܝܐ ܠܫܢܐ، ܠܫܢܐ ܕܝܡܝ ܐܡܪܝ ܠܗ ܠܐܟܐ ܓܘ ܣܘܝܕ، ܓܘ ܡܕܪ̈ܫܝܬܐ ܪܘܫܡܝܬܐ ܕܐܬܪܐ، ܝܥܢܝ. ܗܝܓܗ ܐܝܬ ܗܘܐ ܠܝ ܠܫܢܐ ܥܪܒܝܐ ܡܩܪܢ ܗܘܐ ܘܠܫܢܐ ܐܬܘܪܝܐ ܕܗܪܝܐ. ܚܪܬܐ ܙܝܕ ܠܗ ܡܢܝܢܐ ܕܝܠܘܦ̈ܐ، ܗܘܝܢܐ ܪܒܐ، ܦܝܫ ܠܝ ܡܩܪܘܝܐ ܐܚܟܝ ܠܫܢܐ ܐܬܘܪܝܐ ܕܗܪܝܐ. ܫܢܬܐ 1998 ܐܝܟ ܕܐܡܪܝ ܫܘܪܐ ܠܝ ܘܗܠ ܦܪܩ ܠܝ ܡܢ ܚܠܡܬ ܕܦܘܠܚܢܐ. ܚܕܐ ܬܘܣܦܬܐ ܟܪܝܬܐ ܥܠ ܒܘܩܪܟ ܡܢ ܥܙܝܙܐ ܢܝܢܘܣ. ܚܕ ܟܬܒܐ، ܚܕ professor ܝܠܗ ܟܢܕܝܐ، ܟܬܝܒܐ ܝܠܗ ܚܕ ܟܬܒܐ ܒܫܡܐ ܕܩܪܝܬܐ، ܘܦܘܫܩܐ ܝܠܗ ܐܗܐ ܟܬܒܐ ܐܘܦ ܠܫܢܐ ܣܘܝܕܝܐ ܒܚܫܒܐ. ܐܗܐ professor ܐܡܪܐ ܝܠܗ ܐܚܢܢ ܠܐ ܡܨܚ ܡܠܦܚ ܠܫܢܐ ܩܐ ܝܠܘܦ. ܐܠܐ ܐܢܝ ܝܠܦܝ ܒܓܢܝܗܝ. ܒܣ ܐܚܢܢ ܕܘܪܐ ܕܝܢ ܐܚܢܢ ܐܝܟ ܡܠܦܢ̈ܐ ܡܘܕܝ ܝܠܗ؟ ܐܢܐ ܚܫܒܢ ܚܕ ܡܠܦܢܐ ܟܡܐ ܕܗܘܐ ܡܨܝܢܐ، ܟܡܐ ܕܗܘܐ ܓܡܝܪܐ ܒܝܘܠܦܢܐ، ܫܩܠܚ ܡܠܦܢܐ ܕܣܚܘܐ، ܣܚܝܬܐ. ܚܕ ܬܡܪܐ، ܚܕ ܦܪܨܘܦܐ ܪܒܐ ܝܕܘܥܐ، ܪܒܐ ܡܨܝܢܐ، ܐܚܪܢܐ ܓܡܝܪܐ ܒܟܠ ܐܘܪܚܐ، ܐܝܟ ܡܠܦܢܐ ܕܣܚܝܬܐ. ܟܡܐ ܡܨܐ ܡܠܦ ܩܐ ܝܠܘܦ̈ܐ ܣܚܝܬܐ ܐܢ ܠܐ ܪܦܝ ܠܗܘܢ ܓܘ ܡܝܐ؟ ܝܥܢܝ ܟܡܐ ܕܟܠܐ ܘܗܡܙܡ ܘܐܡܪ ܐܢܝ ܐܟܐ ܟܠܝ ܓܘ ܒܝܬܐ ܝܢ ܓܘ ܡܕܪܫܬܐ، ܗܕܟܐ ܐܝܕܘܟ ܦܫܛܬ، ܗܕܟܐ ܐܩܠܘܟ ܡܚܬ، ܗܕܟܐ ܪܫܘܟ ܡܓܘܓܬ، ܗܕܟܐ ܦܓܪܘܟ، ܗܕܟܐ، ܗܕܟܐ، ܐܢ ܗܠ 10 ܫܢ̈ܐ ܗܘܐ ܐܡܪܐ ܐܢܝ ܡܢܕܝܢ̈ܐ، ܐܢ ܠܐ ܕܒܩ ܐܗܐ ܝܠܐ ܕܒܩ ܠܗ ܪܦܝ ܠܗ ܓܘ ܡܝܐ، ܠܐ ܡܨܐ ܡܠܦ ܠܗ ܣܚܘܐ. ܡܥܢܝܐ ܕܗܡܙܡܢܝ ܝܠܗ ܩܕ ܐܚܢܢ ܠܙܡ ܩܪܩܙܚ، ܡܕܪܣܚ، ܡܛܝܒܚ ܗܘ ܐܥܪ، ܗܝ ܟܢܝܘܬܐ ܠܡܪܙܢܐ ܕܐܢܝ ܝܠܘܦ̈ܐ، ܩܕ ܐܢܝ ܒܓܢܝܗܝ ܝܠܦܝ. ܘܐܗܐ ܝܠܦܬܐ ܗܝ ܥܕܢܬܐ ܐܢܐ ܝܡܪܢ ܚܕ ܓܗܐ، ܝܠܦܬܐ ܡܓܢ، ܠܐ ܒܟܟܚܐ. ܦܪܝܫܐܝܬ ܗܝ ܥܕܢܐ ܕܗܘܝܐ ܬܢܝܬܐ ܓܘܗ. ܝܥܢܝ ܚܕ ܡܢܕܝ ܗܡܫܐ ܡܘܪܐ، ܗܡܫܐ ܡܘܪܐ، ܗܡܫܐ ܡܘܪܐ، ܨܠܒ ܕܒܩ ܫܘܦܐ ܠܐ ܒܟܟܚܐ. ܐܕܝܐ ܕܠܐ ܚܩܪܐ، ܝܥܢܝ ܐܢ ܐܡܪܢܟ 1000 ܙܡܪ̈ܝܬܐ ܒܠܫܢܐ ܕܥܪܒܝܐ، 1000 ܙܡܪ̈ܝܬܐ ܐܝܬ ܓܘ ܪܫܝ، ܐܡܪܢ ܐܝܟ 100. ܐܝܬ ܚܕܐ ܙܡܪܬܐ ܫܡܗ ܐܘܡ ܟܠܬܘܡ، ܙܡܪܬܗ ܫܩܠܐ ܗܘܐ 1 ܣܥܬܐ. ܚܕܟܐ ܦܝܫܐ ܟܠ ܙܡܪ̈ܝܬܗ ܝܕܥܢ ܠܗ، ܐܢܐ ܠܐ ܝܘܢ ܡܘܟܫܚܐ ܓܢܝ ܕܝܠܦܢ ܠܗ. ܐܝܢܐ ܡܘܬܝܢ ܫܡܝܥܐ. ܟܠ ܥܕܢܐ ܫܡܝܥܘܟ ܐܝܐ ܙܡܪܬܐ، ܩܕܡܬܐ ܫܡܝܥܘܟ، ܥܨܪܬܐ ܫܡܝܥܘܟ، ܩܕܡܬܐ ܫܡܝܥܘܟ، ܥܨܪܬܐ ܫܡܝܥܘܟ، ܝܠܝܦܘܟ. ܗܘܢܐ ܒܫܩܠܘܗ ܝܠܗ ܒܕܪܝܘܗ ܥܒܕܘܗ ܫܘܦܐ ܓܘ ܡܘܚܢ. ܘܗܝ ܥܕܢܬܐ ܐܚܢܢ ܠܐ ܝܘܚ ܦܪܘܥܐ ܗܝܟ ܡܢܕܝ. ܐܗܐ ܝܐܡܪܝ ܠܗ ܝܠܦܬܐ ܡܓܢ، ܝܥܢܝ ܚܘܪܝ، ܕܠܐ ܒܗܩܐ، ܕܠܐ ܒܟܟܚܐ. ܐܗܐ ܝܠܗ ܕܘܪ ܕܝܢ ܐܝܟ ܡܠܦܢ̈ܐ. ܘܐܢ ܠܐ ܗܘܚ ܗܕܟܐ ܥܣܩܘܬܐ ܒܗܘܝܐ ܩܐܠܢ، ܘܐܢܐ ܐܡܪܢ ܗܘܐ ܠܗ ܓܘ ܓܡܥܝܬ̈ܐ ܕܡܕܪܫܝܬ̈ܐ ܕܐܝܬܠܢ ܡܢ ܣܘܝܕܝ̈ܐ، ܐܚܢܢ ܒܚܬܪܚ ܦܪܙܠܐ ܩܪܝܪܐ. ܟܡܐ ܕܝܘܚ ܥܒܪܐ ܓܘ class، ܐܢܝ ܝܠ̈ܐ ܟܠܝܐ، ܐܚܢܢ ܟܠܝܐ ܒܪܚܘܠܐ. ܐܚܢܢ ܒܬ ܐܡܪܚ ܘܐܢܝ ܒܩܒܠܝ. ܐܚܢܢ ܡܫܕܪܚ ܘܐܢܝ ܒܩܒܠܝ. ܗܕܟܐ ܠܐ ܝܠܦܝ ܗܕܟܐ. ܐܢܝ ܠܐ ܝܢܐ ܟܘܦܝܐ ܥܠ ܐܘܕܠܐ ܟܠ ܚܕ ܡܣܪܩܬܐ ܣܪܩܚ ܠܗܘܢ. ܐܢܝ ܝܢܐ ܦܪ̈ܨܘܦܐ ܚܝ̈ܐ، ܟܠ ܚܕ ܦܪܝܫܐ ܝܠܗ ܩܐ ܓܢܗ، ܟܠ ܚܕ ܝܠܦ ܒܚܕܐ ܐܘܪܚܐ. ܐܝܢܐ ܟܠܢܐܝܬ، ܐܢ ܗܘܝ ܗܘܐ ܠܢ ܥܕܢܐ ܡܠܝܢܬܐ ܩܐ ܡܠܘܦܐ، ܗܪ ܡܕܟܪ ܘܡܘܪ ܘܡܕܟܪ ܘܡܘܪ، ܝܗܒܢ ܚܕ ܛܘܦܣܐ ܟܪܝܐ، ܐܡܝܪܝ class ܕܐܫܬܐ، ܦܪܩ ܠܗ ܡܕܪܫܬܐ ܕܡܬܐ، ܓܪܓ ܨܠܢ ܗܘܐ ܠܡܕܝܢܬܐ. ܘܐܢܐ ܥܘܡܪܝ 6 ܘ5، 11 ܫܢ̈ܐ ܝܗܘܐ. 11 ܫܢ̈ܐ ܫܘܢܝܐ ܠܡܕܝܢܬܐ ܩܕ ܐܙܠ ܡܕܪܫܬܐ ܬܡܐ. ܩܐ ܩܣܡܬ ܕܒܝܩܢ ܗܘܐ ܒܝܬܐ ܒܟܪܝܐ، ܚܝܢ ܗܘܐ ܓܘܗ، ܩܘܪܒܐ ܝܗܘܐ ܠܡܙܓܘܬ. ܒܝܕܥܝܐ ܝܘܬ ܡܙܓܘܬ ܡܘܕܝ ܝܠܗ؟ ܒܝܬܐ ܕܨܠܘܬܐ ܕܐܚܘܢܘ̈ܬܢ ܡܫܠܡܢ̈ܐ. جامع. ܗܕܝܐ ܩܕܡܬܐ ܓܠܕܐ، إمام الجامع، ܐܘܐ ܟܗܢܐ ܕجامع، ܝܨܠܐ ܨܠܘܬܐ ܩܕܡܬܐ ܓܠܕܐ، ܣܥܬ 5. إن الله وملائكته يصلون على النبي. ܐܠܗܐ ܘܡܠܐܟ̈ܐ ܨܠܘܝܐ ܝܢܐ ܥܠ ܢܒܝܐ. ܐܠܗ ܫܡܐ ܕܙܡܪܬܐ، ܫܡܐ ܕܣܘܓܝܬܐ. ܝܪܚܐ ܕܪܡܕܢ ܒܬܟܪܢ، 29 ܝܘܡܢ̈ܐ ܪܝܫܢ ܥܠ ܕܐܝܐ ܨܠܘܬܐ. ܝܘܡܐ ܕ29 ܝܠܝܦܘܢ ܗܘܐ ܐܝܟ ܡܝ̈ܐ ܘܗܠ ܐܕܝܐ. ܘܗܠ ܐܕܝܐ. ܐܢܐ ܠܝܬ ܗܘܐ ܠܝ ܒܘܣܡܐ ܕܝܠܦܢ ܗܘܐ ܠܗ. ܐܢܐ ܐܝܟ ܟܪܣܛܝܢܐ ܩܡܘܟ ܠܝܬ ܠܝ ܚܘܒܐ ܕܐܙܠܢ ܝܠܦܢ ܙܡܪ̈ܝܬܐ ܕܡܫܠܡܢ̈ܐ. ܐܝܢܐ ܝܘܡܐ ܚܕܬܐ ܘܫܡܥܬܐ ܚܕܬܐ ܘܦܪܝܫܐܝܬ ܩܕܡܬܐ ܥܕܢܐ ܕܝܢ ܨܠܝ ܠܗ، ܗܠܐ ܠܐ ܝܢܐ ܡܘܚܝ ܠܐ ܝܠܗ ܒܠܝܓܐ ܡܢܕܝܢ̈ܐ ܐܚܪ̈ܢܐ، ܕܪܝܐ ܠܗ ܬܡܐ ܐܝ. ܩܘܕܡܐ ܗܕܟ، ܩܘܝܡܐ 29 ܝܘܡܢ̈ܐ ܘܗܠ ܐܕܝܘܡ ܬܘܬܐ ܝܠܗ ܓܘ ܪܫܝ. ܝܥܢܝ ܡܪܙܢܐ ܕܐܝܐ ܝܠܗ. ܐܚܢܢ ܥܕܢܐ ܕܝܠܗ ܕܘܢܝܐ ܫܚܝܢܬܐ، ܫܠܘܚܐ ܝܘܚ ܐܢܝ ܓܘܠ̈ܐ ܫܚܝܢ̈ܐ. ܠܐ ܝܢܐ ܐܢܫ̈ܐ ܡܪܢ ܫܠܚܘܢ ܝܠܗܘܢ. ܘܥܕܢܐ ܕܝܠܗ ܗܘܝܐ ܝܩܪܬܐ ܒܠܒܫܐ ܝܘܚ ܓܟܬ ܘܒܠܒܫܐ ܦܠܛܘܢ ܪܫ ܘܡܬܘܝܐ ܟܘܣܝܬ̈ܐ. ܠܐ ܝܢܐ ܐܢܫ̈ܐ ܡܪܢ ܠܒܫܘܢ ܝܢܐ. ܒܪܫܐ ܝܩܪܬܐ ܝܠܗ. ܡܪܙܢܢ، ܗܕܪܚ ܐܢ ܡܪܙܢܐ، ܐܝ ܐܝܟܢܝܘܬܐ، ܡܬܚ ܠܗ ܗܘܝܐ ܠܗ ܓܘ ܐܝܟܢܝܘܬܐ ܕܘܙ ܒܝܠܦ. ܘܡܢܕܝ ܕܝܠܦ ܠܗ ܠܐ ܡܢܫܝ ܠܗ، ܠܐ ܝܠܗ ܐܝܟ ܕܗܘ ܕܐܢܐ ܡܥܒܪܢ ܒܚܝܠܐ ܓܘ ܪܫܝ. ܐܝ. ܒܣܝܡܐ ܪܒܐ ܡܕܪܫܐ. ܥܠ ܥܝܢܝ، ܥܠ ܥܝܢܝ. ܒܚܫܒܢ ܡܛܐ ܠܢ ܥܠ ܚܕܐ ܥܕܢܐ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ. ܘܡܫܟܚ ܠܗ ܚܕܐ ܡܢ ܡܫܘܚܝܬ̈ܐ ܕܡܝܩܪܐ ܐܫܘܪ ܩܕ ܥܙܝܙܐ ܢܝܢܘܣ ܫܘܕܪܘܝܬ ܩܬܢ ܩܕ ܡܫܡܥܚ ܠܗ ܩܐ ܦܪ̈ܓܢܢ ܝܩܝܪ̈ܐ. ܦܪ̈ܓܢܢ ܡܘܚܒ̈ܐ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܫܡܥܚ ܠܗ ܚܕܐ ܡܢ ܡܫܘܚܝܬ̈ܐ، ܘܚܪܬܐ ܡܢܕܪܫ ܒܬ ܕܥܪܚ ܥܠܘܟܘܢ. ܦܘܫܘܢ ܥܡܢ. ܫܒܘܩ ܠܝ ܒܚܘܠܡܐ، ܫܒܘܩ ܠܝ ܛܠܝܐ. ܬܘܠ ܩܐ ܓܢܝ، ܬܘܠ ܩܐ ܫܡܝ، ܠܐ ܐܡܝܪܢ ܠܐ ܫܡܝܥܐ ܘܚܙܝܐ. ܥܝܢܝ ܟܝܡܐ ܘܠܒܝ ܛܠܝܐ، ܦܪܚܢ ܡܟ ܥܝܒ̈ܐ ܓܘ ܫܡܝܐ. ܣܚܒܘܪܐ ܡܪܙܢܐ ܕܕܘܢܝܐ، ܒܚܕܪܐ ܡܪܙܢܐ ܕܕܘܢܝܐ، ܣܚܒܘܪܐ ܒܪܙܐ ܥܡܝܐ. ܩܡ ܓܪܫ ܠܝ ܫܘܦܪܐ ܕܥܛܪܝ ܘܪܝܚܐ ܕܥܦܪܐ ܒܡܛܪܐ ܬܪܝܐ. ܘܩܠܐ ܕܫܘܒܚܐ ܘܓܢܒܪܘܬܐ ܘܦܪܕܝܣܐ ܬܡܐ ܝܗܘܐ ܒܪܝܐ. ܘܚܙܘܐ ܕܓܢܬ̈ܐ ܐܢ ܬܠܝܐ ܥܘܓܒܐ ܕܕܘܢܝܐ ܕܐܕܝܐ، ܐܢ ܕܡܟ ܣܒܐ ܬܚܘܬ ܛܠܢܝܬܐ ܒܬ ܪܓܫ ܓܗܠ ܨܒܝܐ. ܨܠܐ ܠܝ ܓܘ ܢܝܢܘܐ ܣܘܩܠܬܐ ܚܠܘܠܐ ܕܓܠܝܒܘܬܐ ܫܘܪܝܐ. ܕܪܘܙܘ ܙܪܝܥܐ ܒܝܬ ܪܡܚܐ ܘܒܝܕܓܘ ܪܦܪܘܦܐ ܥܠܝܐ. ܪܒ ܚܝܠܐ ܕܩܘܫܘܢ ܓܢܒܪܐ ܒܐܠܦܝ̈ܐ ܕܦܘܢܕ̈ܐ ܡܘܠܗܝܐ، ܘܗܘ ܡܠܟܐ ܕܐܪܒܥ ܦܢܝ̈ܬܐ ܐܝܟ ܡܠܐܟܐ ܠܬܪܘܢܘ ܣܬܘܝܐ. ܦܬܚ ܠܝ ܥܝܢܝ ܘܪܥܫ ܠܗ ܠܒܝ ܠܓܪܝܒܘܬܐ ܘܚܫܟܐ ܘܙܠܘܡܝܐ. ܥܩ ܠܗ ܨܕܪܝ ܘܨܪܚ ܠܝ ܡܟܪܒܝ: ܩܡܘܕܝ ܝܘܬ ܒܪܝܐ ܝܐ ܡܪܝܐ؟ ܩܡܘܕܝ ܝܘܬ ܒܪܝܐ ܝܐ ܡܪܝܐ ܠܢܘܟܪܝܘܬܐ ܨܝܡܐ ܘܫܪܝܐ، ܘܟܠ ܝܘܡ ܣܦܪ ܒܟܝܕܝ ܝܠܗ ܠܚܕ ܐܬܪܐ ܚܕܬܐ ܠܐ ܝܕܝܥܐ؟ ܟܠ ܝܘܡ ܣܦܪ ܒܟܝܕܝ ܝܠܗ ܠܚܕ ܐܬܪܐ ܚܕܬܐ ܠܐ ܝܕܝܥܐ. ܗܐ، ܚܙܝܢ̈ܐ ܘܫܡܥܢ̈ܐ ܡܘܚܒ̈ܐ، ܗܕܝܐ ܒܬܪ ܕܐܝܐ ܐܦܬܐ ܟܪܝܬܐ ܫܡܥ ܗܘܐ ܠܢ ܐܠ ܚܕ ܡܢ ܡܫܘܚܝܬ̈ܐ ܕܒܒܝ ܕܝܢܐ ܦܝܫܐ ܡܣܘܓܠܐ ܒܐܘܪܚܐ ܕvideo، ܘܝܗܘܐ ܡܫܘܚܬܐ ܕܝܐ ܡܘܚܒܝ ܕܝܢܐ ܡܢ ܚܒܪ̈ܢܐ ܕܝܗ ܗܠܒܬ ܘܒܩܠܐ ܕܓܢܗ. ܒܣܝܡܐ ܪܒܐ ܥܙܝܙܐ. ܗܡܘܢܐ ܝܘܢ ܩܕ ܦܪ̈ܓܢܢ ܡܘܚܒ̈ܐ ܩܘܒܠܘܢ ܒܘܣܡܐ ܡܢ ܫܡܥܬܐ ܕܐܗܐ ܡܫܘܚܬܐ. ܐܝܢܐ ܐܙܠܚ ܠܩܕܡܐ ܓܘ ܚܘܪܙܐ ܕܝܢ، ܟܠ ܒܪܢܡܐ ܕܗܓܝܢܐ ܐܬܘܪܝܐ ܡܨܝܬܘܢ ܚܙܝܬܘܢ ܠܗܘܢ ܥܠ website ܗܓܝܢܐ ܐܬܘܪܝܐ.com، ܥܠ channel ܕYouTube ܫܒܬ ܗܓܝܢܐ ܐܬܘܪܝܐ، ܘܗܡ ܗܕܟܐ ܥܠ page ܕFacebook ܡܢܕܪܫ ܒܫܡܐ ܕܗܓܝܢܐ ܐܬܘܪܝܐ. ܘܓܘ ܫܘܪܝܐ ܕܚܘܪܙܐ ܒܛܠܒܐ ܝܘܢ ܡܚܠܬܐ ܡܢ ܟܠܘܟܘܢ، ܡܘܢܫܝ ܠܝ ܠܡܕܟܪܢ ܩܕ ܚܘܪܙܐ ܕܐܕܝܘܡ ܒܐܬܝܐ ܝܠܗ ܥܠ ܐܝܬܘܬܐ ܒܡܨܥܝܘܬܐ ܕܡܝܩܪܐ ܓܘܪܓ ܠܙܪ، ܐܘ ܕܝܠܗ ܥܡܪܢܐ ܕܡܕܝܢܬܐ ܕܣܢܟܬ ܦܝܬܪܣܒܘܪܓ ܒܐܬܪܐ ܕܪܘܣܝܐ. ܡܩܘܒܐ ܝܘܚ ܠܗ ܫܠܡܢ ܚܘܒܢ ܘܐܝܩܪܢ ܩܐ ܡܝܩܪܐ ܓܘܪܓ. ܐܙܠܚ ܠܩܕܡܐ ܓܘ ܚܘܪܙܐ ܕܐܕܝܘܡ، ܪܒܝ ܣܡܝܪ ܦܩܘܕ. ܒܣܡܬܐ ܚܬܐ ܝܩܝܪܬܐ ܓܢܐ. ܐܕܝܐ ܒܘܩܪܝ ܝܠܗ ܩܐ ܪܒܝ ܐܫܘܪ، ܟܕ ܗܘܡܙܡ ܠܘܟܘܢ ܡܠܝܘܬܐ ܒܘܬ ܫܘܠܐ ܕܡܩܪܝܬܐ ܘܒܘܬ ܐܘܪܚܐ ܕܝܠܦܬܐ. ܟܕ ܒܚܕ ܦܪܡܐ ܙܘܕܐ ܠܝܬܝܪ ܡܢ 20 ܫܢ̈ܐ ܗܘܝܬܘܢ ܡܠܦܢܐ ܕܠܫܢܐ ܕܝܡܐ، ܠܫܢܐ ܐܬܘܪܝܐ ܠܐܟܐ ܓܘ ܡܠܟܘܬܐ ܕܣܘܝܕܢ. ܘܒܘܩܪܝ ܝܠܗ ܡܘܕܝ ܥܣܩܘܬܐ ܬܦܝܩܘܬܘܢ ܒܝܗ ܓܘ ܕܐܗܐ ܪܗܛܐ ܕܦܘܠܚܢܘܟܘܢ، ܐܢ ܗܘܐ ܒܫܘܪܝܐ ܝܢ ܒܚܪܬܐ ܝܢ ܓܘ ܟܠܗ ܪܗܛܐ ܕܡܩܪܝܬܐ. ܡܘܕܝ ܐܕܫ̈ܐ ܕܥܣܩܘܬܐ ܬܦܩ ܠܘܟܘܢ ܒܝܗ؟ ܗܘܝܬ ܒܣܝܡܐ ܩܐ ܒܘܩܪܘܟ ܪܒܝ ܣܡܝܪ. ܒܘܩܪܐ ܠܚܝܡܐ ܝܠܗ ܘܫܘܦܐ. ܥܣܩܘܝܬ̈ܐ ܪܒܐ ܝܢܐ. ܓܘܪܒܢ ܗܘܐ ܚܕ ܓܗܐ ܟܬܒܐ ܚܕ ܒܘܨܝܐ ܥܠܗ ܘܠܐ ܬܘܡܡ ܠܝ. ܐܝܢܐ ܦܠܘܝܢ ܥܠ ܬܠܬܐ ܐܕܫ̈ܐ. ܗܘ ܐܕܫܐ ܩܕܡܝܐ، ܣܒܒ̈ܐ ܬܠܝܐ ܒܘܬ ܝܠܘܦܐ. ܕܬܪܝ ܣܒܒ̈ܐ ܬܠܝܐ ܒܘܬ ܡܠܦܢܐ، ܘܕܬܠܬܐ ܣܒܒ̈ܐ ܐܚܪܢܐ، ܟܢܘܫܝܐ ܘܐܝܟܢܝܘܬܐ ܘܫܪܟܐ. ܗܕܝܐ ܐܢ ܫܩܠܚ ܣܒܒ̈ܐ ܐܢܝ ܕܝܢܐ ܬܠܝܐ ܒܘܬ ܡܠܦܢܐ. ܡܠܦܢܐ ܘܠܐ ܝܠܗ ܕܗܘܐ ܙܗܝܪܐ ܘܗܫܝܪ ܘܒܚܝܐ ܓܘ ܕܪܐ ܥܡܘܩܐܝܬ ܘܦܪܝܫܐܝܬ ܒܘܬ ܕܐܗܐ ܬܟܢܘܠܘܓܝܐ ܚܕܬܐ. ܠܐ ܡܨܚ ܐܚܢܢ ܦܠܫܚ ܒܐܢ ܙܝܢ̈ܐ ܕܐܝܬ ܗܘܐ ܠܢ ܩܕܡ 20 ܫܢ̈ܐ ܝܢ ܒܘܫ ܙܘܕܐ. ܐܕܝܘܡ ܡܦܠܚܚ ܙܝܢ̈ܐ ܕܐܕܝܘܡ. ܘܐܢ ܠܐ ܗܘܚ ܡܨܝܢ̈ܐ ܒܝܗ، ܠܐ ܡܨܚ ܥܒܕܚ ܚܕ ܦܝܕܐ، ܚܕ ܝܘܬܪܢܐ ܡܢܢ ܠܐ ܩܒܠܝ. ܩܐ ܗܕܟ ܘܠܐ ܝܠܗ ܠܟܠ ܡܠܦܢܐ ܕܗܘܐ ܚܝܐ ܒܡܥܢܝܐ ܕܚܝܘܬܐ. ܒܚܝܐ ܒܟܠ ܐܘܪܚܐ ܩܕ ܬܡܡ ܠܗ ܘܠܝܬܐ. ܐܦܢ ܗܣܢܝ ܠܐ ܝܠܗ، ܣܒܒ ܣܢܝܩܐ ܝܠܗ ܕܡܪܘܚ ܡܨܝܬ̈ܐ ܕܐܝܬܠܗ، ܕܡܛܘܪ ܓܢܗ ܘܐܙܠ ܠܩܕܡܐ ܘܥܡ ܡܛܘܪܢܘܬܐ ܕܝܠܗ ܗܘܝܐ ܓܘ ܙܒܢܐ. ܘܗܠܒܬ ܐܗܐ ܐܝܬܠܗ ܛܝܡܐ، ܠܐ ܝܠܗ ܗܣܢܝ. ܥܣܩܘܝܬ̈ܐ ܬܠܝܐ ܒܘܬ ܝܠܘܦ̈ܐ، ܝܠܘܦ̈ܐ، ܟܠ ܙܒܢܐ، ܟܠ ܥܕܢܐ، ܐܝܡܢ ܓܡܥܚ ܗܘܐ ܓܘ ܡܕܪܣܐ ܐܡܪܚ ܗܘܐ ܟܠܦܬ̈ܐ، ܝܠ̈ܐ ܙܥܘܪ̈ܐ، ܘܠܐ ܝܠܗ ܕܐܬܝ ܠܡܕܪܣܐ ܒܚܘܒܐ ܘܒܘܣܡܐ. ܝܥܢܝ ܐܙܠ ܒܪܢܫܐ ܟܝܢܐܝܬ، ܒܕܐܗܐ ܕܪܓܐ ܚܣ ܡܢ ܫܡܥܢ̈ܐ ܫܪܘܟܐ ܝܠܗ ܡܢ ܚܝܘܬ̈ܐ ܐܚܪ̈ܢܐ. ܐܙܠ ܕܘܟܬܐ ܕܡܒܣܡ. ܐܢ ܠܝܬ ܠܗ ܚܕ ܒܘܣܡܐ ܠܐ ܐܙܠ ܬܡܐ. ܘܐܝܐ ܝܠܗ، ܝܥܢܝ، ܦܪܣܬ ܝܠܗ ܕܐܡܪܚ ܝܠܗ ܓܘܘܒ ܩܐ ܚܕܟܡܐ ܡܢ ܕܐܢ ܫܘܬܦܘܝܬ̈ܐ ܕܐܝܬܠܢ، ܐܢ ܫܘܬܐܣ̈ܐ ܕܐܝܬܠܢ، ܕܗܘܝ ܒܫܟܝܐ ܘܒܩܒܠܐ ܗܡܫܐ ܐܢܫ̈ܐ ܠܐ ܝܢܐ ܒܐܬܝܐ، ܐܢܫ̈ܐ ܠܐ ܝܢܐ ܒܐܬܝܐ. ܐܢܐ ܝܡܪܢ ܗܘܐ ܠܗ ܘܗܠ ܐܕܝܐ ܐܡܪܢ، ܠܐ ܒܩܪܘܢ ܒܘܩܪܐ ܗܕܟܐ ܩܡܘܕܝ ܠܐ ܝܢܐ ܒܐܬܝܐ ܐܢܫ̈ܐ. ܒܩܪܘܢ ܩܡܘܕܝ ܐܬܝ ܐܢܫ̈ܐ ܟܣܠܢ. ܐܢ ܡܘܫܟܚ ܠܘܟܘܢ ܓܘܘܒ ܕܐܗܐ ܒܘܩܪܐ، ܡܘܢܬܝ ܠܘܟܘܢ. ܟܡܐ ܕܠܐ ܝܬܘܢ ܡܘܫܟܚܐ ܓܘܘܒ ܠܐ ܡܢܬܝܬܘܢ. ܡܢ ܣܒܒ ܐܚܢܢ ܟܐ ܦܠܛܚ ܐܙܠܚ ܠܕܘܟܢ̈ܐ ܕcafeteria، ܠܕܘܟܢ̈ܐ ܕܡܐܟܘܠܬܐ ܘܫܪܟܐ، ܠܐ ܟܝܕܝ ܠܢ ܐܢܝ، ܠܐ ܫܕܪܝ ܒܬܪܢ. ܐܚܢܢ ܟܐ ܚܙܚ ܒܘܣܡܢ ܬܡܐ ܝܠܗ، ܟܐ ܐܙܠܚ ܒܥܪܩܐ ܘܐܙܠܚ ܦܪܚ ܩܐ ܕܗܝ ܡܒܣܡܬܐ ܕܝܘܚ ܡܒܣܘܡܐ، ܦܪܚ ܠܗ ܒܚܩܗ. ܩܐ ܗܕܟ ܐܚܢܢ ܝܠ̈ܐ ܕܐܬܝ ܗܘܘ ܟܣܠܢ ܠܩܪܝܬܐ ܠܗܪܓܐ ܕܣܘܪܬ، ܪܘܫܡܐܝܬ، ܡܢ ܩܢܘܢܐ ܕܡܕܪܣܐ ܕܐܬܪܐ ܠܐ ܗܘܝܐ ܓܘ ܕܗܘ ܚܘܪܙܐ ܕܝܢܐ ܒܩܪܝܐ، ܐܠܐ ܒܬܪ ܥܕܢܐ. ܝܥܢܝ ܡܝܬ ܠܗ ܝܠܐ، ܡܬܬ ܠܗ، ܒܬܪ ܕܝܠܗ ܦܠܝܚܐ 8 ܣܥܬ ܟܝܚܐ ܓܘ ܕܪ̈ܣܬܐ ܐܚܪ̈ܢܐ، ܡܝܬ ܠܗ ܗܝ ܕܪܣ ܒܘܫ ܙܘܕܐ ܕܣܘܪܬ ܥܠܘܗ. ܗܘ ܗܝ ܥܕܢܬܐ ܒܚܙܝܐ ܝܠܗ ܚܒܪܐ ܗܘܐ ܠܗ ܙܝܠܗ ܠFritiz ܝܡܪܝ ܠܗ. Fritiz، ܬܡܐ ܒܬ ܐܟܠ ܡܐܟܘܠܬܐ ܕܒܣܡܐ ܠܗ، ܬܡܐ ܒܬ ܛܒܠ ܛܒܠܬܐ ܕܒܣܡܐ ܠܗ، ܬܡܐ ܒܝܬܒ ܩܡ iPad، ܬܡܐ ܒܗܡܙܡ ܡܢ ܚܒܪ̈ܘܬܐ، ܦܠܛܝ ܡܚܕܪܝ ܝܢܐ. ܐܢܝ ܒܐܙܠܐ ܠܒܘܣܡܐ ܘܐܚܢܢ ܒܕܒܩܐ ܟܠܦܬ̈ܐ ܒܓܪܫܐ ܬܡܐ ܥܒܪܚ ܠܐܟܐ ܫܩܠܚ ܚܕܐ ܕܪܣ ܐܚܪܬܐ. ܗܝܓܗ ܗܘ ܡܢܕܝ ܒܘܫ ܥܣܩܐ، ܟܡܐ ܫܘܝܐ، ܝܥܢܝ ܡܬܠܘܟ ܡܢ ܣܕܪܐ ܩܕܡܝܐ ܒܠܟܐ ܗܠ ܣܕܪܐ ܕܬܫܥܐ، ܟܠ ܚܒܝܫܐ ܓܘ ܕܗܝ ܥܕܢܐ، ܐܢܬ ܡܠܦܬ ܠܗ ܐܢ ܓܘ ܕܗܝ ܥܕܢܬܐ. ܘܐܢ ܚܕ ܦܪܝܫܐ ܝܠܗ ܡܢ ܐܚܪܢܐ. ܠܐ ܡܨܬ ܒܚܕܐ ܡܣܪܩܬܐ ܣܪܩܬ ܠܗ. ܘܥܕܢܐ ܝܠܗ ܡܬܘܚܦܬܐ. ܝܥܢܝ، ܗܘܝܐ ܝܠܗ ܚܕ ܡܢܕܝ ܠܐ ممكن. ܘܪܒܐ ܓܗ̈ܐ ܐܢܐ ܓܘܪܒܢ ܡܪܥܫܢ ܐܢ ܥܠܢ̈ܐ ܕܝܢ ܕܡܕܪܫܝܬܐ ܕܦܠܚܚ ܗܘܐ ܥܡܝܗܝ، ܐܢܝ ܡܫܬܐܠܢ̈ܐ ܥܠܢ، ܐܚܢܢ ܒܚܬܪܐ ܝܘܚ ܦܪܙܠܐ ܩܝܪܐ، لازم ܥܒܕܚ ܫܘܚܠܦܐ ܓܘ ܐܘܪܚܐ ܕܡܠܦܬܐ. ܐܢ ܐܝܐ ܣܥܬ ܗܘܝܐ ܓܘ درس، ܗܘܝܐ ܓܘ ܥܕܢܐ ܕܡܕܪܫܬܐ، ܗܘܝܐ ܒܘܫ ܡܪܝ ܦܝܕܐ. ܐܝܢܐ ܐܝܡܢ ܕܝܠܗ ܒܐܬܝܐ ܒܬܪ ܡܕܪܣܐ ܦܪܩܐ، ܐܝܐ ܝܠܗ ܦܓܪܐ ܟܣܠܢ ܝܠܗ، ܐܝܢܐ ܡܘܚܐ ܘܠܒܐ ܗܘܐ ܠܗ ܓܘ fritid. ܐܘܐ ܠܐ ܝܠܗ ܒܩܒܠܐ. ܫܒܘܩ ܡܢ ܕܐܢ، ܐܘܐ ܗܕܟܐ ܝܢܐ ܫܘܕܪܐ، ܥܒܝܕܐ ܝܢܐ مجبور ܕܐܙܠ. ܠܐ ܝܠܗ ܐܬܝܐ ܒܒܘܣܡܐ ܕܓܢܗ، ܥܒܝܕܐ ܝܢܐ مجبور ܕܐܙܠ. ܗܘ ܕܝܠܗ ܐܬܝܐ ܒܕܐܗܐ ܐܘܪܚܐ، ܠܐ ܒܣ ܠܐ ܝܠܦ ܒܓܢܗ، ܡܣܩܕ ܩܐ ܐܚܪ̈ܢܐ ܕܒܥܝ ܝܠܦܝ، ܐܢ ܐܝܬܢ ܐܚܪ̈ܢܐ ܕܒܥܝ ܝܠܦܝ. ܐܗܐ ܝܗܘܐ ܚܕ ܟܘܬܫܐ ܡܡܪܥܢܐ ܕܠܒܐ ܕܘܙ. ܘܐܢܐ ܪܒܐ ܓܘܪܒܢ ܘܚܝܠܐ ܚܡ ܩܕ ܡܫܟܚܚ ܐܘܪ̈ܚܬܐ ܫܪܝܬܐ ܩܐ ܕܐܗܐ ܐܘܪܚܐ، ܐܝܢܐ ܠܐ ܝܗܒܝ ܗܘܐ ܢܬܐ ܡܫܡܥܢܬܐ ܡܫܬܐܠܢ̈ܐ ܕܝܢ. ܗܝܓܗ ܦܝܫܚ ܗܘܐ مجبور ܥܒܕܚ ܗܘܐ ܡܢܕܝ ܕܝܘܚ ܡܨܝܐ ܕܥܒܕܚ ܠܗ. ܓܘ ܕܐܢ ܓܘ ܕܐܢܝ إطار ܕܐܝܬܠܢ، ܓܘ ܕܐܢܝ إطار ܕܐܝܬܠܢ، ܗܘ ܡܢܕܝ ܕܡܨܚ ܥܒܕܚ ܠܗ، ܥܒܕܚ ܠܗ. ܐܝܬ ܬܠܬܐ ܐܢܝ ܣܒܒ̈ܐ ܕܝܢܐ ܬܠܝܐ ܒܝܬ ܒܝܬܐ ܘܒܝܬ ܟܢܘܫܬܐ ܘܒܝܬ ܐܚܪ̈ܢܐ، ܟܢܝܬ̈ܐ ܐܚܪ̈ܢܐ. ܓܘ ܒܝܬܐ ܐܚܢܢ ܬܫܥܝܬܢܐܝܬ ܐܝܟ ܐܬܘܪ̈ܝܐ ܘܐܚܪ̈ܢܐ ܥܡܐ ܕܐܬܝܢܐ ܕܡܕܢܚܐ، ܟܐ ܚܫܒܚ ܘܠܝܬܐ ܕܒܒܐ ܘܝܡܐ ܦܪܩܐ ܝܠܗ ܐܝܡܢ ܕܟܠܦܬܝܗܝ ܒܢܘܢܝܗܝ ܫܕܘܪܐ ܝܢܐ ܠمدرسة. ܝܥܢܝ ܐܢܐ ܗܘܝܢ ܡܕܒܪܢܐ ܕܡܕܪܫܬܐ ܘܥܒܕܢ ܗܘܐ جمعيات ܩܐ ܡܪ̈ܘܬܐ ܕܟܠܦܬ̈ܐ ܫܢܬܐܝܬ ܓܘ ܦܬܚܬܐ ܕمدرسة ܡܝܬܝܢ ܗܘܐ ܠܗܘܢ، ܝܡܪܝ ܗܘܐ ܐܢ ܥܪܒܝܐ، ܒܣܪܐ ܩܬܘܟ ܘܓܪܡܐ ܩܬܢ. ܝܥܢܝ ܡܚܬ ܠܗ ܐܢ ܟܠܦܬ̈ܐ، ܒܣܪܐ ܠܝܬ ܠܟܡ، ܐܚܟܝ ܓܪܡܐ ܠܐ ܫܡܛܬ. ܝܡܪܢ ܗܘܐ ܠܗ ܐܚܢܢ ܓܘ مخفر ܕܚܘܟܡܐ، ܫܕܘܪܝܬܘܢ ܠمخفر ܠܐܟܐ ܩܕ ܡܚܚ ܠܗ ܦܪܡܚ ܠܗ. ܠܐ ܝܠܗ ܕܘܟܬܐ ܕܦܪܡܐ ܐܢܫ̈ܐ ܠܐܟܐ. ܝܘܠܦܢܐ ܝܠܗ. ܐܚܢܢ ܩܝܡܚ ܓܘ ܕܐܝܐ تربية. ܣܝ ܠمدرسة، ܣܝ ܠܘܦ ܬܡܐ. مدرسة ܝܠܗ ܚܕ ܟܦܐ، ܗܘ ܟܦܐ ܐܚܪܢܐ ܕܒܝܬܐ ܝܠܗ. ܠܐ ܐܢ ܩܬܝ ܠܘܕܠܐ ܝܘܬܪܢܐ ܠܐ ܗܘܐ. ܘܡܘ ܥܒܕܚ، ܥܠܬܐ ܕܦܫܡܬܐ ܝܠܗ ܩܕ ܐܗܐ ܬܚܡܢܬܐ ܗܠܐ ܚܝܬܐ ܝܠܗ ܟܣܠܢ، ܘܚܫܒܚ ܡܕܪܫܬܐ ܟܠ ܡܢܕܝ ܒܬ ܓܒܪܐ ܠܗ ܩܐܠܢ. ܐܢܝ ܚܕܟܡܐ ܢܡܘܢ̈ܐ ܡܢ ܥܣܩܘܝܬ̈ܐ ܕܐܝܬ ܗܘܐ ܠܢ ܘܟܘܬܫ̈ܐ ܕܝܘܚ ܗܘܐ ܓܘܝܗܝ. ܒܣܝܡܐ، ܒܣܝܡܐ ܪܒܐ ܪܒܝ ܐܫܘܪ، ܪܒܐ ܦܘܢܝܐ ܫܪܝܪܐ ܘܠܘܟܘܢ، ܘܪܒܐ ܐܠܨܝܬܐ ܝܠܗ ܕܐܢܫ̈ܐ ܐܚܪ̈ܢܐ ܕܝܕܥܝ ܓܘ ܡܬܐ ܟܢܝܘܬܐ ܝܠܗ، ܐܦܢ ܓܘ ܡܕܪ̈ܫܝܬܐ ܪ̈ܘܫܡܝܐ، ܟܕ ܐܝܬܠܢ ܐܢܝ ܙܕܩ̈ܐ ܩܐ ܩܪܝܬܐ ܕܠܫܢܐ، ܐܝܢܐ ܡܘܕܟܪܘܟܘܢ ܚܕܟܡܐ ܥܣܩܘܝܬ̈ܐ ܕܐܢܫ̈ܐ ܥܝܕܝ̈ܐ ܠܐ ܬܚܡܢܝ ܒܝܗܝ ܘܠܐ ܐܒܗ̈ܐ ܕܝܠ̈ܐ ܪܒܐ ܓܗ̈ܐ. ܗܕܝܐ ܒܘܩܪܝ ܝܠܗ ܩܐ ܥܙܝܙܐ ܢܝܢܘܣ، ܒܘܬ ܚܘܒܐ ܕܠܫܢܐ. ܝܥܢܝ ܚܕ ܡܢܕܝ ܡܘܕܟܪܗ ܪܒܝ ܐܫܘܪ، ܩܕ ܐܗܐ ܝܠܐ ܝܢ ܒܪܬܐ ܕܝܢܐ ܒܐܬܝܐ ܥܠ ܕܪܫܐ ܕܠܫܢܐ، ܐܢ ܠܝܬܢ ܒܘܣܡܐ ܒܝܗ، ܠܝܬܢ ܚܘܒܐ ܩܐ ܕܐܗܐ ܡܢܕܝ، ܦܝܫܐ ܝܢܐ، ܝܥܢܝ ܚܝܠܐ ܡܘܬܒܐ ܐܠܗ ܩܕ ܐܬܝ، ܠܐ ܝܠܦܝ ܘܠܐ ܦܬܚܝ ܠܗ ܡܘܚܝܗܝ. ܐܝܢܐ ܐܝܬ ܡܢ ܥܠܝܡܘܬܘܟ، ܝܥܢܝ ܗܪ ܕܝܗ ܥܠܝܡܐ ܝܘܬ، ܒܣ ܡܢ ܩܕܡ ܟܡܐ ܫܢ̈ܐ ܬܦܝܩܘܟ ܒܚܕܕܐ ܓܘ ܫܘܬܦܘܬܐ ܕܒܒܝܠܘܢ ܓܘ Jönköping، ܘܚܙܝܘܢ ܗܪ ܡܢ ܕܐܢܝ ܫܢ̈ܐ ܐܝܬ ܗܘܐ ܠܘܟܘܢ ܚܘܒܐ ܫܚܝܢܐ ܩܐ ܠܫܢܐ ܐܬܘܪܝܐ. ܗܠܒܬ، ܝܥܢܝ ܠܐ ܝܠܗ ܪܚܩܐ ܕܡܒܩܪܢ ܡܢܝ ܙܪܥ ܠܗ ܐܘܐ ܚܘܒܐ ܕܠܫܢܐ، ܒܣ ܕܐܟܝ ܗܘܐ ܠܗ ܟܕ ܐܝܬܠܢ ܪܒܐ ܥܠܝܡܬ̈ܐ ܘܥܠܝܡ̈ܐ ܕܐܒܗ̈ܝ ܐܝܬܢ ܡܬܡܨܝܢܘܬܐ ܒܠܫܢܐ، ܘܡܢܣܝ ܝܢ ܡܓܪܒܝ ܕܙܪܥܝ ܠܗ ܚܘܒܐ ܕܐܗܐ ܠܫܢܐ ܓܘ ܠܒܐ ܕܒܢܘܢܝܗܝ، ܒܣ ܠܐ ܝܢܐ ܗܘܝܐ ܡܝܬܪܢܐ. ܡܢ ܗܕܟ ܕܐܟܝ ܗܘܐ ܠܗ ܩܕ ܗܕܟܐ ܐܗܐ ܚܘܒܐ ܦܝܫܠܗ ܙܪܝܥܐ، ܚܘܒܐ ܕܠܫܢܐ ܝܡܝܐ ܦܝܫܠܗ ܙܪܝܥܐ ܓܘ ܠܒܘܟܘܢ، ܥܙܝܙܐ ܢܝܢܘܣ؟ ܒܣܝܡܐ ܡܡܝ ܩܐ ܕܐܘܐ ܒܘܩܪܐ. ܗܠܒܬ ܝܥܢܝ ܠܐ ܝܠܗ ܗܣܢܝ ܩܕ ܚܕ ܐܢܫܐ، ܝܥܢܝ، ܣܒܒ ܠܐ ܡܝܫܠܬܢ ܐܘܐ ܚܘܒܐ ܠܐ ܡܢ ܢܓܣܬܢ ܝܐܬܐ ܗܪ ܗܕܟܐ. ܝܥܢܝ ܓܪܓ ܕܗܘܝ ܚܕܟܡܐ ܣܒܒ̈ܐ ܩܕ ܐܢܫܐ ܕܗܘܝ ܠܗ ܚܘܒܐ ܝܢ ܗܘܝ ܠܗ ܒܣܝܡܘܬܐ ܝܢ ܩܕ ܕܗܘܝ ܠܗ ܚܕ ܚܘܡܠܢܐ ܒܕܗܘ ܡܢܕܝ ܕܒܬ ܥܒܕ ܠܗ. ܡܐܟ ܕܩܕܡ ܚܕܟܡܐ ܡܘܕܟܪܢ ܣܒܒ̈ܐ، ܝܥܢܝ ܒܝܬܘܬܐ، ܒܝܬܐ، ܝܡܐ ܒܒܐ ܕܗܡܙܡܝ ܓܘ ܒܝܬܐ، ܘܗܠܒܬ ܡܢܗ ܡܢ ܚܘܒܐ ܕܗܘ ܦܪܨܘܦܐ، ܝܥܢܝ، ܐܝܟ ܕܐܡܪܝ ܒܠܫܢܐ ܣܘܝܕܝܐ ܓܪܓ ܗܘܝ ܠܗ intresse ܩܐ ܕܗܘ ܡܢܕܝ ܕܝܠܗ ܥܒܕܐ. ܘܐܢܐ ܒܬܚܪܢ، ܝܥܢܝ، ܠܐ ܒܣ ܩܕܡ ܚܕܟܡܐ ܫܢ̈ܐ ܡܐܟ ܕܡܘܕܟܪܘܟ، ܪܒܝ ܕܝܢ ܗܘܐ ܗܝ ܕܗܘ ܠܘܡܕܐ ܓܘ ܒܒܝܠܘܢ-ܦܘܪܝܢܝܢܓ. ܩܕܡ ܕܗܝ، ܝܥܢܝ، ܚܕܟܡܐ ܒܘܫ ܙܥܘܪܐ ܒܥܘܡܪܐ ܗܠܒܬ، ܝܥܢܝ، ܒܠܟܐ ܩܐ ܓܘ ܣܕܪܐ ܕܚܡܫܐ، ܐܫܬܐ، ܝܥܢܝ، ܗܝܓܗ ܗܠܐ ܐܢܫܐ ܝܗܘܐ، ܝܥܢܝ، ܝܠܐ ܓܪܘܣܐ، ܐܢܫܐ ܠܐ ܗܘܐ، ܝܥܢܝ، ܠܐ ܝܠܗ ܝܠܐ ܙܥܘܪܐ. ܐܝܢܐ ܗܠ ܗܝܓܗ ܐܢܐ ܐܝܬ ܗܘܐ ܠܝ ܟܬܪܐ، ܝܥܢܝ، ܒܝܠܦܬܐ ܕܠܫܢܐ ܐܬܘܪܝܐ. ܗܠ ܗܝܓܗ، ܝܥܢܝ، ܒܬܚܪܢ، ܠܐ ܕܪܢ ܗܘܐ ܒܠܐ، ܠܐ ܡܨܬܢ ܗܘܐ ܐܠ ܪܒܝ ܐܘ ܠܪܒܝܬܐ، ܪܒܐ ܓܗ̈ܐ، ܝܥܢܝ، ܗܘܝܚ ܕܘܙ ܗܘܐ ܛܘܘܠܐ، ܝܢ ܒܕܪܐ ܓܘܬܐ، ܝܢ ܒܕܪܐ، ܝܥܢܝ، ܡܢܐ ܡܢܕܝܢ̈ܐ ܓܘ ܣܕܪܐ. ܣܒܒ ܠܐ ܝܕܥܢ، ܒܠܟܐ ܐܢܫܐ ܐܚܪܢܐ ܡܢ ܥܘܡܪܐ ܕܝܗ، ܐܢܫܐ ܒܠܟܐ ܬܚܡܢܬܐ، ܡܘܚܐ ܠܐ ܝܗܘܐ ܡܛܝܐ ܠܕܗܘ ܫܘܝܐ، ܩܕ ܐܢܫܐ ܦܪܡ ܗܘܐ ܡܘܕܝ ܝܗܘܐ ܐܘܐ ܡܢܕܝ، ܘܟܡܐ ܐܝܬ ܗܘܐ ܠܗ ܣܢܝܩܘܬܐ ܘܐܢܢܩܝܘܬܐ. ܒܬܪ ܕܐܝ ܗܝܠܗ ܐܘܐ، ܝܥܢܝ، ܐܝܐ ܬܚܡܢܬܐ ܗܝܠܗ ܓܪܘܣܬܐ ܢܝܚܐ ܢܝܚܐ ܡܢܗ ܡܢ ܥܕܢܐ، ܘܓܪܘܣ ܠܗ ܐܘܦ ܐܘܐ ܚܘܒܐ ܩܐ ܠܫܢܐ. ܐܚܪܢܐ ܕܐܟܝ ܗܘܐ ܠܗ ܠܐ ܝܕܥܢ ܩܐܠܝ، ܐܝܟ ܕܝܢ ܒܐܡܪܐ ܐܢܐ ܣܒܒ ܗܠܒܬ ܒܠܟܐ ܛܘܠܐ ܝܢܐ ܚܕ ܓܪܐ ܐܢܢܩܝܐ. ܘܓܪܘܣ ܠܗ ܐܘܐ ܚܘܒܐ ܘܐܢܐ ܐܚܪܢܐ ܡܐܟ ܕܐܡܝܪܝ ܩܡ ܩܕ ܫܡܦܠ ܠܝ ܒܬܪܗ إنه ܦܪܡ ܠܝ ܩܕ ܐܝܬ ܐܢܢܩܝܘܬܐ ܩܕ ܐܘܐ ܠܫܢܐ ܠܐ ܡܬܠܩܚ ܠܗ. ܘܐܚܪܢܐ ܫܘܪܐ ܠܝ ܒܓܢܝ ܒܝܠܦܐ، ܘܗܠ ܗܕܝܐ، ܝܥܢܝ، ܗܠ ܗܕܝܐ ܐܢܫܐ ܡܐܟ ܩܡ ܩܕ ܫܡܪܗ ܐܘܦ ܒܒܝ، ܝܥܢܝ، ܐܢܫܐ ܟܠ ܥܕܢܬܐ ܒܝܠܦܐ ܝܠܗ ܚܕ ܡܢܕܝ ܚܕܬܐ، ܘܗܠ ܗܕܝܐ، ܝܥܢܝ، ܠܐ ܝܠܘܦܐ ܝܘܢ ܓܘ ܕܐܘܐ ܚܩܠܐ. ܒܣܡܐ ܓܢܘܟ ܘܐܠܗܐ ܢܛܪܘܟ ܘܐܠܗܐ ܢܛܪ ܐܒܗܘܟ، ܕܫܪܐ ܠܗܝ ܐܗܐ ܚܘܒܐ ܕܠܫܢܐ ܓܘ ܠܒܘܟܘܢ. ܡܢ ܩܡ ܐܙܠܚ ܠܩܕܡܐ ܘܒܘܩܪܐ ܕܝܠܗ ܒܐܬܝܐ ܕܚܬܐ ܓܢܐ. ܒܚܫܒܢ ܚܬܐ ܓܢܐ ܕܝܗ ܡܛܐ ܠܗ ܩܐ ܪܒܝ ܐܫܘܪ ܩܪܐ ܠܢ ܚܕܐ ܡܫܘܚܬܐ ܐܚܪܬܐ، ܠܐ؟ ܩܕ ܡܒܣܡ ܠܗ ܚܕܟܡܐ. ܪܒܝ ܣܡܝܪ ܒܘܩܪܐ ܝܠܗ، ܥܒܕܚ ܛܠܒܚ ܡܢ ܐܪܚܢ ܝܩܝܪܐ ܚܕܐ ܡܫܘܚܬܐ ܐܚܪܬܐ ܐܝܬ ܦܪܝܫܐ ܝܠܗ، ܣܒܒ ܚܐܪܐ ܝܘܬ ܡܝܩܪܐ ܐܫܘܪ، ܐܚܢܢ ܐܡܝܪܚ ܠܗ ܡܢ ܩܕܡ ܥܕܢܐ، ܐܢ ܕܒܥܝܬܘܢ ܩܪܝܬܘܢ ܠܗ ܡܫܘܚܬܐ ܐܘܡܬܢܝܬܐ ܝܐ ܕܚܘܒܐ. ܪܒܝ، ܡܢ ܩܕܡ ܕܩܪܝܬܘܢ ܠܗ ܡܫܘܚܬܐ، ܣܗܡܐ ܙܘܕܐ ܡܘܕܝ ܒܟܬܒܐ ܝܬܘܢ ܒܘܬ ܚܘܒܐ، ܡܫܘܚܬܐ ܐܘܡܬܢܝܬܐ ܝܢ ܡܘܕܝ؟ ܐܚܟܝ ܚܕ ܒܘܩܪܐ ܙܥܘܪܐ ܘܫܡܥܚ ܠܗ ܡܫܘܚܬܐ. ܗܠ ܥܝܢܝ ܒܘܩܪܐ ܕܐܟܝ ܝܠܗ. ܐܢܐ ܟܬܒܢ ܡܕܥܝܢ ܪܓܫܐ ܕܓܢܝ ܩܕܡܬܐ ܘܚܪܬܐ ܪܓܫܐ ܕܐܚܪ̈ܢܐ ܕܪܥܫܢ ܡܢܝܗܝ. ܩܐ ܗܕܟ ܠܐ ܝܘܢ ܡܬܘܚܒܐ، ܝܥܢܝ ܕܪܝܐ ܓܘ قالب، ܓܘ ܕܐܗܐ ܐܘܪܚܐ. ܚܙܝܬ ܠܝ ܠܐܟܐ، ܒܚܙܝܬ ܠܝ ܠܐܟܐ. ܝܥܢܝ ܝܡܝܢܐ، ܝܡܝܢܐ ܦܪܩܬܐ، ܘܣܡܠܐ، ܣܡܠܐ ܠܦܪܩܬܐ ܠܗܘ ܓܒܐ ܐܚܪܢܐ. ܚܕ ܓܗܐ ܡܟܝܟܐ ܘܪܟܝܟܐ ܘܒܟܬܢܐ. ܘܚܕ ܓܗܐ ܚܪܘܦܐ، ܡܚܣܟܝܢܐ ܘܡܩܕܢܐ ܡܓܢܘܪܐ. ܦܚܠܬ ܠܝ ܕܐܡܪܢ، ܚܕ ܓܗܐ ܨܘܪܢ ܓܘ ܫܥܪܐ. ܘܐܕܫ̈ܐ ܦܪ̈ܝܫܐ ܦܪ̈ܝܫܐ، ܝܥܢܝ ܠܐ ܓܘ ܚܕ ܡܠܘܐܐ، ܓܘ ܬܗܪ̈ܐ ܬܗܪ̈ܐ ܟܬܒܢ، ܩܐ ܚܘܒܐ، ܩܐ ܒܪܬܐ، ܩܐ ܝܡܐ، ܩܐ ܟܝܢܐ، ܩܐ ܙܠܘܡܝܐ، ܟܘܡܐ ܕܐܡܪܬ. ܐܝܢܐ ܐܝܬܢ ܚܕ ܓܕܐ ܣܡܘܩܐ، ܟܠ ܐܢܝ ܝܣܪ̈ܐ، ܐܝܐ ܠܐ ܡܨܢ ܦܠܛܢ ܡܢܗ. ܝܥܢܝ ܗܘܢ ܓܘ ܚܘܒܐ، ܚܕ ܡܫܘܚܬܐ ܩܐ ܛܘܦܣܐ ܒܟܬܒܐ ܩܐ ܚܕܐ ܒܪܬܐ، ܐܝܢܐ ܚܪܬܐ ܗܘܐ ܠܗ ܐܘܡܬܐ ܓܘܗ ܦܠܛܐ. ܝܥܢܝ ܐܗܐ ܦܐܘܐ ܕܐܘܡܬܐ ܓܘ ܟܠ ܕܘܟܢ̈ܐ، ܚܕ ܚܛܐ ܣܡܘܩܐ ܝܠܗ، ܚܕ ܓܕܐ ܣܡܘܩܐ ܝܣܪܢ ܟܠ ܐܢܝ. ܗܘ ܠܐ ܡܨܢ ܟܪܬܟܢ ܡܢܗ. ܒܣܝܡܐ. ܗܠܒܬ ܡܝܩܪܐ ܐܫܘܪ، ܫܡܥܚ ܠܗ ܡܫܘܚܬܘܟܘܢ. ܩܪܢ ܚܕܐ ܡܫܘܚܬܐ ܠܐ ܗܘܝܐ ܝܪܝܟܬܐ ܪܒܐ، ܬܚܘܬ ܫܡܐ ܕܙܒܢܐ ܠܝܛܐ. ܓܚܘܟ ܥܠ ܓܢܘܟ ܙܒܢܐ ܠܝܛܐ، ܡܢ ܡܝܙܠܬܐ ܕܢܡܘܣ ܫܪܝܛܐ. ܣܪܝܐ ܘܛܠܘܡܐ ܥܠ ܟܐܢ̈ܐ، ܘܓܘ ܚܦܩܐ ܕܚܝܘ̈ܐ ܣܩܝܛܐ. ܥܝܢܝ ܚܙܐ ܠܝ ܒܠܒܐ ܨܡܝܛܐ، ܡܪܐ ܕܒܝܬܐ ܥܒܕ ܠܘܟ ܐܪܚܐ، ܘܥܝܩܐ ܘܣܒܪܐ ܩܡܝܛܐ. ܕܪܒܐ ܙܪܥܬܐ ܟܬܘ̈ܐ ܘܟܘܒܐ، ܘܓܘ ܟܠ ܡܘܬܒܐ ܣܗܡܐ ܩܪܝܛܐ. ܓܚܘܟ ܥܠ ܓܢܘܟ ܙܒܢܐ ܠܝܛܐ، ܒܪ ܓܝܪܬܐ ܡܢ ܩܡ ܙܩܘܦܬܐ ܕܥܠܘܠܐ ܚܫܟܢܐ ܠܩܝܛܐ. ܐܟܝܠܐ ܠܚܡܢ ܘܣܘܦܪܢ ܦܪܝܛܐ، ܥܒܕ ܠܘܟ ܥܠ ܪܫܢ ܫܠܝܛܐ، ܒܒܣܡܬܐ ܕܗܘ ܪܥܝܐ ܕܫܪܥܬ، ܒܫܢܬܐ ܕܡܘܬܐ ܡܘܡܝܐ ܚܢܝܛܐ. ܣܗܕܢ ܒܬ ܗܘܝܬ ܓܘ ܨܕܪܝ، ܒܝܕ ܐܣܘܪ̈ܐ ܕܐܠܥܝ ܩܡܝܛܐ، ܘܫܟܠܘܟ ܒܬ ܗܘܐ ܓܘ ܩܨܝ، ܘܓܘ ܠܒܝ ܥܠ ܦܬܐ ܚܝܛܐ. ܒܕܟܪܘܟ ܒܪܛܢܐ ܪܘܚܝ، ܘܦܠܛܐ ܡܢ ܓܘ ܣܒܪܐ ܫܡܝܛܐ. ܒܥܒܪܢ ܓܘ ܙܠܝܩܐ ܕܫܡܫܐ، ܕܒܓܪܐ ܪܘܚܝ ܣܝܛܐ ܒܣܝܛܐ، ܒܗܘܢ ܢܘܪܐ ܥܠ ܟܦܘܪܐ، ܡܓܘ ܦܠܓܐ ܕܓܗܢܐ ܦܠܝܛܐ، ܘܒܗܘܢ ܩܝܢܬܐ ܒܦܘܡܐ ܕܫܒܪ̈ܐ، ܘܡܡܪܐ ܒܡܝܐ ܕܕܗܒܐ ܣܪܝܛܐ، ܘܚܘܛܪܐ ܕܡܪܝܐ ܚܕܐ ܓܗܐ ܐܚܪܬܐ، ܘܚܘܛܪܐ ܕܡܪܝܐ ܚܕܐ ܓܗܐ ܐܚܪܬܐ، ܕܡܠܦ ܘܬܠܡܕ ܟܠ ܚܠܝܛܐ. ܚܝܝܬܘܢ ܡܝܩܪܐ ܐܫܘܪ. ܒܣܝܡܐ ܪܒܐ. ܒܣܝܡܬܐ. ܒܣܝܡܐ. ܡܝܩܪܐ ܐܫܘܪ، ܒܚܘܫܒܘܟܘܢ، ܡܠܦܢܐ ܕܠܫܢܐ، ܟܡܐ ܐܢܢܩܝܬܐ ܝܠܗ ܡܠܦܢܐ ܕܠܫܢܐ ܗܘܝ ܠܗܘܢ ܝܘܠܦܢܐ ܕܡܩܪܝܬܐ؟ ܐܘܝ، ܐܘܝ. ܘܡܘܕܝ system ܓܪܓ ܗܘܝܐ، ܒܠܟܐ ܚܕ system ܓܪܓ ܗܘܝܐ ܩܐ ܟܠܗ، ܝܢ ܫܘܬ ܐܬܪܐ ܕܓܢܗ، ܣܒܒ ܠܫܢ̈ܐ ܦܪ̈ܝܫܐ ܝܢܐ، ܝܢ ܚܕܐ ܐܘܪܚܐ ܗܘܝܐ ܩܐ ܡܩܪܝܬܐ، ܥܒܕܝ ܩܛܥܬܐ ܟܠܗ ܡܘܕܠܐ ܡܠܦܢ̈ܐ، ܩܕ ܩܐ ܡܩܪܝܬܐ ܬܚܡܢܝ ܚܕ ܡܢܕܝ ܚܕܬܐ، ܒܠܟܐ ܚܕ ܡܢܕܝ ܒܘܫ ܪܘܝܚܐ ܘܒܘܫ ܦܫܝܛܐ ܩܐ ܡܩܪܝܬܐ، ܣܒܒ ܓܘ ܓܠܘܬܐ ܝܠܗ ܪܒܐ ܥܣܩܐ. ܪܒܐ ܒܘܩܪ̈ܐ ܚܒܝܛܐ ܝܠܗ ܓܘ ܕܐܗܐ، ܦܩܕܘܢ ܡܝܩܪܐ ܐܫܘܪ. ܚܝܐ ܓܢܟܝ ܩܐ ܕܐܗܐ ܒܘܩܪܐ، ܐܢ ܠܐ ܗܘܝܬ ܗܘܐ ܒܘܩܪܬܐ ܒܐܡܪܢ ܗܘܐ ܠܟܝ ܒܩܪܬ ܠܗ. ܦܩܕܘܢ. ܕܡܓܕ ܩܢܐ ܟܠ ܫܘܠܐ ܝܠܗ ܐܗܐ ܒܘܩܪܐ. ܐܢܐ ܚܫܒܢ ܡܠܦܢܐ ܓܪܓ ܗܘܐ ܡܡܬܠܢܐ. ܥܪܒ ܒܣܘܝܕܝ ܝܐܡܪܝ ܠܗ skådespelare. ܝܥܢܝ ܗܘܝ ܠܗ ܚܕܐ ܐܘܡܢܘܬܐ، ܚܕܐ ܡܘܗܒܬܐ. ܝܥܢܝ ܠܐ ܐܚܟܝ ܩܪܝܐ ܝܠܝܦܐ ܓܘ ܡܕܪܣܐ ܡܘܕܝ ܥܒܕܝ، ܐܝܢ ܝܠܗ ܚܕ ܣܘܪܛܐ، ܚܕ ܡܚܙܝܬܐ ܕܐܘܪܚܐ. ܐܝܢܐ ܪܒܝ، ܐܡܪܚ ܡܠܦܢܐ، ܡܠܦܢܐ ܠܙܡ ܗܘܝ ܠܗ ܚܕܐ ܚܠܥܬ ܡܢ ܐܠܗܘܬܐ. ܡܐ ܛܒ ܡܐ ܫܦܝܪ ܡܨܐ ܪܒܐ ܫܘܠܢ̈ܐ ܥܒܕ. ܡܢܚܦܢܬܐ ܝܠܗ ܕܗܡܙܡܢ ܒܘܬ ܓܢܝ، ܐܝܢܐ ܛܘܦܣܐ ܒܝܗܒܢ. ܐܢܐ ܐܝ ܟܬܒܢ ܫܥܪ ܚܙܐ ܠܟܝ. ܐܝ ܟܬܒܢ ܕܪܡܐ. ܝܕܥܝܢ ܗܘܐ ܒܘܫ ܓܗ̈ܐ ܡܚܢ ܗܘܐ ܡܘܣܝܩܐ. ܐܝ ܟܬܒܢ ܙܡܪ̈ܝܬܐ. ܐܝ ܡܬܒܢ ܩܝܢܬ̈ܐ ܩܐ ܙܡܪܐ. ܓܘ ܡܕܪ̈ܫܝܬܐ، ܐܢ ܪ̈ܫܡܝܬܐ ܕܐܬܪܐ ܕܝܢ، ܐܝܬܢ ܓܘ ܟܬܒܐ ܕܥܪܒܝܐ، ܕܠܫܢܐ ܕܥܪܒܝ، ܡܠܘܐܐ ܝܐܡܪܝ ܠܗ استظهار، ܝܥܢܝ ܝܠܦܝ ܠܗ ܡܢ ܠܒܐ، ܡܙܡܚ ܡܙܡܘܪܐ. ܟܠܗ ܕܪܝܢ ܗܘܐ ܩܝܢܬ̈ܐ، ܐܢܐ ܡܘܬܒܐ ܩܝܢܬ̈ܐ. ܝܥܢܝ ܣܥܬ ܕܡܠܦܬܐ ܠܐ ܗܘܝܐ ܗܘܐ ܦܪܩܬܐ، ܟܠܗ ܗܘ class ܗܘܐ ܝܠܝܦܐ ܐܝܐ ܙܡܪܬܐ، ܘܗܘ class ܫܒܒܐ ܕܝܠܗ ܫܡܝܥܐ ܐܚܢܢ ܒܙܡܪܐ، ܐܢܝ ܕܝܠܝܦܐ. ܝܥܢܝ ܗܘܫܝ ܟܣܠܢ، ܐܢܝ ܓܘ ܚܕܐ ܐܘܕܐ ܐܚܪܬܐ، ܐܝܢܐ ܗܘܫܝ ܟܣܠܢ ܝܗܘܐ، ܐܝ ܗܘܐ ܝܠܝܦܐ ܕܪܣ. ܐܝ ܪܣܡܢ ܫܟܠܐ. ܝܗܒܢ ܠܟܝ ܛܘܦܣܐ. ܚܕܐ ܩܨܬ ܝܠܗ ܐܝܐ. ܬܠܐ ܟܝܕܐ ܗܘܐ ܩܐ ܠܓܠܓ. ܗܐ، ܗܐ. ܕܪܝܘ ܡܐܟܘܠܬܐ ܓܘ ܬܫܬܐ. ܗܐ. ܐܝ ܒܢܩܪܘܙܐ ܕܝܗ ܐܝ ܠܐ ܝܠܗ ܡܨܝܬܐ ܐܟܠܬܐ. ܦܝܫܬܐ ܝܠܗ ܟܦܢܬܐ. ܐܝ ܒܫܩܠܐ ܝܠܗ ܬܘܠܘ ܡܢܗ. ܐܝ ܙܐ ܗܘܐ ܠܗ ܟܬܐ ܠܐܟܐ. ܐܢܐ ܫܟܠܐ ܐܢܐ ܓܢܝ ܙܪܙܢ ܠܗܘܢ ܩܐ ܝܠܐ. ܘܩܨܬ ܐܚܪܢܐ. ܐܢܝ ܩܨܬ̈ܐ ܐܝܬܠܢ ܟܬܝܒ̈ܐ ܒܠܫܢܐ ܕܝܢ، ܦܚܠܬܐ ܪܒܐ. ܗܐ، ܐܢܝ ܟܬܝܒ̈ܐ ܝܢܐ، ܐܢܝ ܪܒܐ ܥܡܝ ܗܡܙܡܝ ܠܗܘܢ. ܕܝܘܐ ܘܥܙܐ. ܗܐ، ܚܕܟܡܐ ܡܪܡ ܠܢ ܝܢܐ. ܗܐ. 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 ܐܢܝ ܩܨܬ̈ܐ ܐܝܬܠܢ ܟܬܝܒ̈ܐ ܒܠܫܢܐ ܕܝܢ، ܐܝܢܐ ܬܘܪܓܡܢ، ܣܒܒ ܗܘ ܟܬܒܐ ܝܗܘܐ ܦܪܢܣܝܐ ܩܕ ܡܘܠܚܡܐ ܝܗܘܐ ܐܢܝ ܩܨܬ̈ܐ، ܘܡܢ ܒܬܪ ܗܕܐ ܦܝܫܐ ܝܢܐ ܬܘܪܓܡܐ، ܘܒܠܫܢܐ ܕܐܘܪܘܣܢܝܐ ܦܝܫܐ ܝܢܐ ܬܘܪܓܡܐ. ܐܚܢܢ ܓܘ ܡܕܪܫܝܬܐ ܝܠܝܦܐ ܝܘܚ ܡܢ ܠܒܐ ܐܢܝ ܟܠܗ. ܡܚܫܝܪ̈ܐ ܦܝܫܐ ܝܢܐ ܟܬܝܒ̈ܐ. ܩܐ ܕܐܢܝ ܕܠܐ ܝܕܥܝ ܩܪܝ ܘܟܬܒܝ، ܥܒܕܢ ܩܨܬܐ ܒܫܟܠ ܐܚܟܝ. ܐܟܐ ܒܚܙܝܐ ܝܘܚ ܚܕ ܥܩܘܒܪܐ. ܐܗܐ ܥܩܘܒܪܐ ܡܨܚ ܕܪܫܚ ܥܠܗ ܗܡܙܡܚ ܚܕ ܣܥܬ ܡܢ ܟܠܦܬ̈ܐ، ܡܢ ܝܠ̈ܐ، ܡܢ ܝܠܘܦ̈ܐ. ܡܘܕܝ ܝܠܗ ܥܒܕܐ ܗܘ ܥܩܘܒܪܐ؟ ܠܐ ܝܠܗ ܥܒܕܐ ܗܝܟ ܡܢܕܝ. ܩܡܘܕܝ؟ ܟܦܝܢܐ ܝܠܗ، ܟܝܚܐ ܝܠܗ، ܐܝܟܐ ܒܥܝ ܐܙܠ، ܐܝܬܠܗ ܡܐܟܘܠܬܐ، ܟܐ ܝܠܗ ܝܡܗ، ܟܐ ܝܠܗ ܒܒܗ، ܒܗܡܙܡܚ ܒܨܚ، ܝܥܢܝ ܚܕܐ ܣܥܬ. ܩܐ ܡܠܦܬܐ ܕܠܫܢܐ ܘܡܝܬܝܬܐ ܕܡܠ̈ܐ ܚܕܬ̈ܐ ܓܘ ܠܫܢܐ، ܡܠ̈ܐ ܚܕܬ̈ܐ ܕܠܐ ܝܢܐ ܫܡܝܥܐ ܟܠܦܬ̈ܐ. ܐܗܐ ܫܡܗ ܝܠܗ ܗܘ ܩܠܡܐ ܚܟܝܡܐ. ܐܗܐ ܥܩܘܒܪܐ ܟܦܝܢܐ ܝܠܗ، ܠܐ ܝܠܗ ܚܙܝܐ ܡܢܕܝ ܛܚܠ، ܘܝܠܗ ܙܝܠܐ ܓܢܝܒܐ ܚܕ ܩܠܡܐ. ܛܚܠ ܠܗ ܩܠܡܐ ܡܢ ܟܦܢܗ ܗܘܐ. ܐܝܢܐ ܐܗܐ ܩܠܡܐ ܚܟܝܡܐ ܝܠܗ. ܘܝܠܗ ܛܠܝܒܐ ܡܢ ܥܩܘܒܪܐ ܩܡ ܛܚܠ ܠܗ، ܫܒܩ ܠܗ ܓܪܫ ܚܕ ܫܟܠܐ ܥܠ ܓܘܕܐ. ܩܠܡܐ ܓܪܝܫܐ ܫܟܠܐ ܕܩܛܐ ܣܪܝܚܐ، ܟܪܝܒܐ. ܐܝܡܢ ܕܥܩܘܒܪܐ ܒܚܙܝܐ ܝܠܗ ܩܐ ܩܛܐ، ܗܘ ܚܫܒܐ ܝܠܗ ܡܓܕ ܝܠܗ، ܘܝܠܗ ܪܦܘܝܐ ܘܒܥܪܩܐ. ܕܘܠܗ ܠܐܟܐ ܒܥܪܩܐ. ܠܐܟܐ ܒܥܪܩܐ ܝܠܗ، ܫܒܝܩܐ ܝܠܗ ܩܠܡܐ. ܐܢܝ ܝܠ̈ܐ ܩܡ ܚܕܟܡܐ ܐܡܝܪܢ، ܐܝܬ ܟܠ ܦܪܨܘܦܐ ܐܝܬ ܠܗ ܟܝܢܐ ܕܓܢܗ، ܘܐܝܬ ܠܗ ܐܘܪܚܐ ܕܓܢܗ ܕܝܠܦ. ܐܢܐ ܐܝܟ ܡܠܦܢܐ، ܘܠܐ ܝܠܗ ܥܠܝ، مطلوب ܝܠܗ ܡܢܝ، ܚܕ ܐܝܟ ܕܦܠܚܢ ܡܢܗ ܓܘ ܣܕܪܐ، ܓܘ class، ܚܕ ܗܕܟܐ ܐܚܪܢܐ ܗܘܢ ܦܠܝܚܐ ܓܘ ܒܝܬܐ، ܝܢ ܩܡ ܕܥܒܪܢ ܟܣܠܗ. ܝܢ ܬܪܝ ܗܕܟܐ ܐܚܪܢܐ ܦܘܠܚܢܐ ܐܝܬ ܠܝ. ܩܕ ܥܒܕܢ ܗܙܪ ܡܢܕܝ ܕܝܠܗ ܣܢܝܩܐ ܥܠܗ. ܠܐ ܥܒܪܢ ܬܡܐ ܐܝܕܬܝ ܓܘ ܓܝܒܝ، ܐܢܐ ܝܕܥܢ ܩܪܝܐ ܘܟܬܒܐ. ܐܢܐ ܠܐ ܝܘܢ ܣܢܝܩܐ ܠܟܘ ܡܢܕܝ. ܒܥܒܪܢ ܬܡܐ ܦܬܘܚܢ ܟܬܒܐ، ܩܪܢ ܠܗ ܩܐܠܗ ܕܪܣܐ ܘܦܪܩ ܠܗ. ܐܝ ܟܘ ܡܢܕܝ ܠܐ ܥܒܕ ܠܝ. ܫܘܠܐ ܐܝܟܐ ܝܠܗ؟ ܕܘܟܬܐ ܕܝܠܗ لازم ܕܥܒܕܬ ܠܗ ܗܕܪܬܐ ܕܡܢܕܝ ܩܐ ܝܠܐ. ܗܕܪܬܐ ܕܗܘ ܡܪܙܢܐ ܕܩܡ ܚܕܟܡܐ ܐܡܝܪܢ، ܗܘ ܪܒܝ ܟܡܐ ܕܗܘܐ ܡܨܝܢܐ ܕܡܠܦ ܣܚܘܐ، ܐܢ ܠܐ ܕܪܝ ܠܗ ܓܘ ܡܝܐ ܝܠܐ، ܡܐܝܟܐ ܒܝܠܦ؟ ܦܗܕܟ ܡܛܐ ܘܡܫܦܪ، ܪܒܝ ܕܗܘܝ ܠܗ ܡܘܗܒܬܐ ܕܟܬܒܐ، ܡܘܗܒܬܐ ܕܙܡܪܐ، ܒܙܡܪܐ ܝܠܦܬܐ ܡܓܢ ܝܠܗ. ܠܐ ܦܪܥܐ ܟܘ ܡܢܕܝ، ܠܐ ܡܟܫܚܐ ܕܓܢܟܝ. ܬܢ ܬܢ ܬܢ، ܦܪܩ ܠܗ ܙܡܪܬܐ، ܦܪܩ ܠܗ 45 دقيقة، ܦܪܩ ܠܗܘܢ، ܘܝܠܗ ܦܪܩ ܠܗ. ܚܪܬܐ، ܐܢ ܐܝܕܗ ܡܗܝܪܬܐ ܝܠܗ ܐܘܐ ܡܠܦܢܐ، ܓܠܕܐ ܓܠܕܐ ܒܟܬܒ ܚܕ ܡܢܕܝ ܘܡܠܦ ܠܗ. ܚܕܐ ܓܗܐ ܡܠܘܦܐ ܝܘܢ ܗܘܐ ܚܕ ܣܕܪܐ، ܝܥܢܝ، ܬܪܝ ܬܠܬܐ ܗܕܟܐ. ܫܡܢ̈ܐ ܕܦܝܟܐ. ܐܝܬܠܢ ܚܕ ܬܗܪ ܦܝܟܐ ܝܡܪܚ ܠܗ ܟܡܘܛܪܐ. ܠܐ ܡܕܥ ܐܚܬܘܢ ܡܘ ܝܡܪܝܬܘܢ ܠܗ. ܐܠܐ ܝܠ̈ܐ ܠܐ ܝܢܐ ܒܝܕܥܝܐ ܫܡܐ ܕܟܡܘܛܪܐ. ܓܠܕܐ ܓܠܕܐ ܒܚܪܘܦܐ ܪܣܡ ܠܝ ܚܕ ܐܡܢܐ، ܚܕ ܒܢܢܐ ܓܘܗ ܘܚܕ ܚܒܘܫܐ ܘܚܕ ܟܡܘܛܪܐ. ܚܕ دقيقة ܠܐ ܫܩܠ ܠܗ ܡܢܝ. ܕܪܝ ܠܝ ܥܠ ܙܡܪܬܐ، ܗܪ ܗܝ ܥܕܢܐ. ܚܕ ܚܒܘܫܐ ܘܚܕ ܒܢܢܐ، ܚܕ ܚܒܘܫܐ ܘܚܕ ܒܢܢܐ ܘܚܕ ܟܐ ܡܛܪܐ ܓܘܡܢܐ. ܕܦܠܛ ܠܗ ܝܠܝܦܐ ܫܡܐ، ܙܝܠ ܠܗ ܡܘܠܦ ܠܗ ܓܘ ܒܝܬܐ ܩܐ ܐܒܗ̈ܐ ܐܘܐ ܟܐ ܡܛܪܐ ܝܗܘܐ. ܘܝܠܦ ܠܗ ܫܡܐ ܕܟܐ ܡܛܪܐ. ܟܕ ܐܒܗ̈ܐ ܠܐ ܝܗܘܘ ܒܝܕܥܝܐ ܐܘܐ ܟܐ ܡܛܪܐ. ܝܢ ܝܗܒܚ ܛܘܦܣܐ ܫܡܢ̈ܐ ܕܝܪ̈ܚܐ ܕܫܢܬܐ. ܟܢܘܢ ܓܘܪܐ، ܫܒܛ، ܐܕܪ، ܢܝܣܢ، ܝܪܚ، ܚܙܝܪܢ، ܐܢܝ ܠܐ ܝܢܐ ܥܒܪܐ ܓܘ ܡܘܚܐ ܕܟܠܦܬ. ܠܐ ܝܢܐ ܡܨܝܐ ܝܠܦܝ ܠܗ. ܡܘ ܥܒܕܚ؟ ܗܣܢܝ ܝܠܗ. ܗܘܝܬ ܠܢ ܙܡܪܬܐ. ܟܢܘܢ ܓܘܪܐ، ܫܒܛ، ܐܕܪ، ܢܝܣܢ، ܟܢܘܢ ܓܘܪܐ، ܫܒܛ، ܐܕܪ، ܢܝܣܢ، ܐܝܪ، ܚܙܝܪܢ، ܬܡܘܙ، ܛܒܚ، ܐܝܠܘܠ، ܟܝܪܝ ܘܟܝܪܝ، ܚܪܬܐ ܟܢܘܢ ܙܥܘܪܐ. ܗܝ! ܩܡ ܚܙܐ ܠܝ ܒܢܬ̈ܐ ܕܝܘܢ ܕܝܢܐ ܡܘܠܦܘܝܐ ܙܡܪܬܐ ܒܝܗ ܓܘ ܓܪܡܢ، ܓܘ ܚܕ ܚܠܘܠܐ، ܗܘܐ ܠܗ ܒܙܡܪܐ، ܡܢܝ ܙܡܪܐ ܠܗ ܐܝܐ ܙܡܪܬܐ؟ ܠܝܢܕܐ ܓܘܪܓ ܒܚܫܒܢ. ܐܢܝ ܗܘܐ ܝܢܐ ܒܕܟܪܐ ܩܐܠܝ. ܐܢܝ ܙܝܠ ܠܚܠܘܠܐ، ܩܐܠܝ ܝܢܐ ܒܕܟܪܐ. ܣܒܒ ܐܢܝ ܡܘܠܦܐ ܐܘܐ ܗܘܣ ܒܝܗ، ܐܝܐ ܩܢܬܐ، ܘܝܠܝܦܐ ܝܢܐ ܫܡܢ̈ܐ ܕܝܪ̈ܚܐ. ܫܡܢ̈ܐ ܕ12 ܝܪ̈ܚܐ ܒܝܠܦܐ ܝܢܐ 45 دقيقة. ܐܝܢܐ ܕܠܐ ܗܕܟܐ ܕܠܐ ܒܙܡܪܐ ܠܐ ܝܠܦܝ ܠܗ ܒ45 ܣܥܬ̈ܐ، ܠܐ دقيقة. ܩܨܬ ܬܝܐܛܪ، ܝܠܐ ܙܥܘܪܐ ܝܠܦ ܒܬܝܐܛܪ، ܚܕ ܒ10 ܡܢ ܝܠܦ ܒܪܚܫܐ ܐܚܪܢܐ. ܐܚܢܢ ܟܐ ܚܫܒܚ، ܝܢ ܟܐ ܡܦܠܚܚ ܐܚܢܢ ܐܝܟ ܡܠܦܢ̈ܐ، ܗܠ ܐܕܝܐ، ܬܪܝ ܪ̈ܚܫܐ ܕܝܠܦ. ܚܙܝܬܐ ܘܫܡܥܬܐ. ܚܡܫܐ ܪ̈ܚܫܐ ܐܝܬ ܠܗ ܒܪܢܫܐ. ܚܡܫܢܬܐ ܘܠܐ ܝܠܗ ܠܗܘ ܡܠܦܢܐ ܕܐܟܠ ܚܡ ܕܡܠܦ، ܟܠ ܐܢܝ ܡܦܠܚ ܠܗ ܐܢ ܚܡܫܐ ܪ̈ܚܫܐ. ܡܐܟܠܬܐ ܘܛܥܡܬܐ ܘܡܓܫܬܐ ܘܚܙܝܬܐ ܘܫܡܥܬܐ ܘܟܠ ܐܢܝ ܪ̈ܚܫܐ. ܐܝܢܐ ܦܫܡܬܐ ܐܚܢܢ ܠܐ ܡܕܒܚ. ܐܢ ܒܥܝܚ ܙܐ ܠܐ ܡܕܒܚ. ܩܐ ܗܕܟ ܣܢܝܩܐ ܝܘܚ ܠܥܕܢܐ ܘܣܢܝܩܐ ܝܘܚ ܠܝܠܘܦ̈ܐ ܡܫܡܥܢ̈ܐ، ܐܝܢܐ ܠܐ ܒܚܝܠܐ ܡܟܐ. ܝܠܐ ܠܙܡ ܐܬܐ ܚܕܝܐ ܘܚܡܝܠܐ ܘܡܘܒܣܡܐ. ܐܢ ܠܐ ܝܠܗ ܡܘܒܣܡܐ، ܠܐ ܝܠܦ. ܟܠ ܒܪܢܫܐ ܐܢ ܠܐ ܗܘܐ ܚܕܝܐ، ܠܐ ܗܘܐ ܒܣܝܡܐ، ܠܐ ܩܒܠ ܬܚܡܢܝܬ̈ܐ ܚܕܬ̈ܐ. ܕܒܝܪܐ ܗܘܐ. ܘܐܗܐ ܒܘܫ ܡܒܝܢܐ، ܩܪܝܚܬܐ ܓܘ ܫܢ̈ܐ ܕܓܕܘܕܘܬܐ، ܓܘ ܫܢ̈ܐ ܕܙܥܘܪܘܬܐ ܕܟܠܦܬ̈ܐ ܙܥܘܪ̈ܐ. ܐܢ ܡܘܚܐ، ذهن ܕܝܗ ܨܦܝܐ ܝܠܗ، ܐܢ ܗܙܪ ܝܠܗ ܩܕ ܩܒܠܝ، ܐܝܢܐ ܟܠܝܬܐ ܝܠܗ ܓܘ ܡܬܐܟܢܝܘܬܐ ܝܘܚ ܡܢܦܘܠܐ. ܐܢ ܡܘܢܦܠܐ ܝܘܚ ܕܘܟܬܐ ܠܚܡܬܐ، ܒܣܡܬܐ، ܒܚܡܠܐ ܝܢܐ، ܒܚܕܝܐ ܝܢܐ، ܗܙܪ ܝܢܐ ܕܝܠܦܝ. ܐܢ ܠܐ، ܡܘܚܐ ܒܬ ܗܘܐ ܕܒܝܪܐ، ܦܫܡܬܐ ܝܠܗ. ܒܣܝܡܐ. ܡܝܩܪܐ ܐܫܘܪ، ܡܢ ܩܕܡ ܕܪܒܝ ܣܡܝܪ ܝܗܒܠ ܒܘܩܪܗ، ܛܠܒܢ ܡܢܘܟܘܢ ܒܘܬ ܙܡܪܝܬܐ، ܒܘܬ ܡܠܚܡܬܐ ܕܟܝܢܬܐ، ܒܘܬ ܕܪܡܐ، ܐܢܝ ܡܢܕܝܢ̈ܐ، ܗܠ ܐܕܝܐ ܐܢܐ ܠܐ ܝܘܢ ܗܘܐ ܫܡܝܥܬܐ ܡܢܘܟܘܢ، ܠܐ ܝܘܚ ܗܘܐ ܗܘܡܙܡܐ ܡܢ ܩܕܡ ܥܕܢܐ. ܘܪܒܐ ܐܢܢܩܝܬܐ ܝܠܗ ܐܗܐ ܒܘܩܪܐ ܒܚܘܫܒܐ ܕܝܝ ܥܒܕܢ، ܣܒܒ ܚܕܟܐ ܐܕܝܐ ܐܝܬ ܦܪ̈ܨܘܦܐ ܩܕ ܟܬܒܝ ܕܪܡܐ ܘܡܠܚܡܝ ܚܕ ܡܢܕܝܢ̈ܐ ܩܕ ܝܢܐ ܪܒܐ ܐܢܢܩܝܐ. ܕܐܟܝ ܦܘܩܕ ܠܘܟܘܢ ܝܠ̈ܐ ܙܥܘܪ̈ܐ ܒܝܠܦܐ ܝܢܐ ܠܫܢܐ ܒܘܫ ܒܗܣܢܝܘܬܐ، ܒܛܥܠܬܐ ܕܐܠܒܝܡܐ. ܐܢܐ ܠܐܟܐ ܐܗܐ ܡܢܕܝ ܓܘܪܒܬܘܢ. ܐܚܢܢ ܚܕܟܡܐ ܛܥܠܝܬ̈ܐ ܐܠܒܝܡܐ ܡܢ ܝܠ̈ܐ ܙܥܘܪ̈ܐ ܠܐܟܐ ܓܘ ܡܕܝܢܬܐ ܕܝܢ، ܡܢ 10 ܝܠ̈ܐ ܙܥܘܪ̈ܐ ܩܕ ܝܗܘܐ ܫܪܘܟܐ ܓܘ ܕܗܝ ܛܥܠܬܐ، ܬܪܝ ܡܢܝܗܝ ܝܕܥܝ ܗܘܘ ܠܫܢܐ، ܐܢ ܐܚܪ̈ܢܐ ܠܐ ܝܕܥܝ ܗܘܘ ܠܫܢܐ، ܘܟܠܗ ܒܠܫܢܐ ܕܝܢ ܗܘܡܙܡ ܝܢܐ، ܘܗܝ ܛܥܠܬܐ ܟܠܗ ܥܒܝܕܘ ܝܢܐ ܒܠܫܢܐ ܕܝܢ، ܘܝܠܝܦܐ ܝܢܐ ܘܦܘܪܡܝܐ ܝܢܐ ܐܢ ܚܒܪ̈ܢܐ، ܣܒܒ ܟܠܗ ܦܫܘܩܐ ܝܘܚ ܗܘܐ ܩܬܝܗܝ. ܘܗܕܟܐ ܣܘܕܢܬܐ ܛܘܒܐ ܝܢܐ ܐܢܝ ܟܠܗ ܟܘܡܝܕܝ ܪܒܐ ܣܘܕܢ̈ܐ ܥܒܝܕܐ ܝܘܚ ܗܘܐ. ܪܒܝ، ܟܡܐ ܒܟܬܒܐ ܝܬܘܢ؟ ܐܝܬܠܘܟܘܢ ܟܬܝܒܐ ܪܒܐ ܚܕ ܛܥܠܝܬ̈ܐ؟ ܩܡܘ ܩܬܢ ܠܐ ܝܬܘܢ ܝܗܒܐ؟ ܐܢܐ ܒܥܝܢ ܩܬܢ ܫܕܪܝ. ܩܡܘ ܠܐ، ܩܡܘ ܠܐ، ܒܚܝܠܐ ܕܐܠܗܐ. ܒܠܒܚ ܒܪܝ ܕܝܢܐ ܦܝܫܐ ܒܕܘܟܢ. ܪܒܝ، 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 ܩܡܝܬܐ ܐܢܐ ܝܘܢ، ܢܘܒܐ ܐܕܝܐ، ܟܘ ܒܢܘܒܐ، ܩܐ ܐܢܫ̈ܐ ܐܚܪ̈ܢܐ ܠܐ ܝܗܒܝܬܘܢ. ܕܓܠܬ ܠܗ ܚܛܪ. ܩܬܢ، ܩܬܢ. ܥܠ ܥܝܢܝ، ܕܓܠܬ ܠܗ ܚܛܪ. ܒܣܝܡܐ ܪܒܐ. ܝܢܐ. ܪܒܝ ܣܡܝܪ، ܦܩܕܘܢ. ܒܣܝܡܬܐ ܪܒܐ ܚܬܐ ܓܢܐ. ܐܘܐ ܒܘܩܪܐ ܕܝܠܗ ܒܐܬܝܐ ܝܠܗ ܩܐ ܪܒܝ ܐܫܘܪ ܘܐܦ ܩܐ ܥܙܝܙܐ ܢܝܢܘܣ. ܩܐ ܪܒܝ ܐܫܘܪ ܗܠܒܬ ܐܝܟ ܡܠܦܢܐ ܕܠܫܢܐ ܐܬܘܪܝܐ، ܘܩܐ ܢܝܢܘܣ ܐܝܟ ܝܠܘܦܐ ܕܩܪܝܐ ܠܗ ܠܫܢܐ ܐܬܘܪܝܐ. ܓܘ ܕܐܢܝ ܐܬܪ̈ܘܬܐ ܕܡܥܪܒܐ، ܩܐ ܛܘܦܣܐ ܩܕ ܐܝܬ ܐܝܐ ܐܠܦ ܒܝܬ ܠܬܝܢܝܬܐ ܡܨܚ ܕܐܡܪܚ، ܐܢܓܠܝܫܝܬܐ ܡܐ ܒܬ ܐܡܪܚ ܠܗ. ܓܘ ܕܐܝܐ ܐܠܦ ܒܝܬ ܝܘܪܘܦܢܝܐ، ܟܠܝܗܝ ܐܬܘ̈ܬܐ ܐܢ ܫܠܝ̈ܐ ܘܐܢ ܩܠܢܝ̈ܐ ܐܬܘ̈ܬܐ ܝܢܐ. ܐܢ ܗܘܝܐ O، E، A، I، ܒܠܫܢܐ ܕܐܢܓܠܝܣ ܐܢ ܕܐܡܪܚ ܠܗ، ܐܢܝ ܐܬܘ̈ܬܐ ܩܠܢܝ̈ܐ. ܒܣ ܐܚܢܢ ܓܘ ܠܫܢܐ ܐܬܘܪܝܐ ܘܐܦ ܓܘ ܠܫܢܐ ܥܪܒܝܐ، ܐܝܬܠܢ ܙܘܥ̈ܐ ܕܪܒܐ ܓܗ̈ܐ ܗܪ ܙܘܥܐ ܒܠܚܘܕ ܫܩܠܐ ܝܠܗ ܫܘܦܐ ܕܐܬܘܬܐ ܩܠܢܝܬܐ. ܘܐܗܐ ܡܢܕܝ، ܐܝܟ ܚܘܫܒܝ، ܒܬ ܝܗܒܠ ܚܕܐ ܥܣܩܘܬܐ ܩܐ ܝܠܘܦ̈ܐ ܕܝܢ، ܝܠܘܦ̈ܐ ܐܬܘܪ̈ܝܐ، ܩܕ ܓܘ ܚܕ ܛܟܣܐ ܕܡܩܪܝܬܐ، ܩܕ ܐܬܘ̈ܬܐ ܝܢܐ ܡܦܠܘܚܐ ܩܐ ܐܝܟ ܐܬܘ̈ܬܐ ܩܠܢܝ̈ܐ، ܐܝܢܐ ܓܘ ܠܫܢܢ ܡܦܠܚܚ ܙܘܥ̈ܐ. ܗܝܓܗ ܐܢܐ ܒܘܩܪܝ ܝܠܗ ܡܢ ܬܪܘܝܟܘܢ، ܩܕܡܝܬܐ ܗܠܒܬ ܩܐ ܪܒܝ ܐܫܘܪ، ܡܘܕܝ ܥܣܩܘܬܐ ܘܕܐܟܝ ܫܪܐ ܠܘܟܘܢ ܠܗܕܟܐ ܩܛܪ̈ܐ ܓܘ ܡܩܪܝܬܐ ܕܐܠܦ ܒܝܬ ܕܠܫܢܐ ܐܬܘܪܝܐ ܩܐ ܒܢܘܢ̈ܢ ܘܒܢܬܢ ܓܘ ܕܐܢܝ ܐܬܪ̈ܘܬܐ ܕܝܘܪܘܦܢܝܐ. ܥܠ ܥܝܢܝ، ܒܘܩܪܐ ܒܣܝܡܐ ܝܠܗ ܘܗܘܝܬ ܪܒܐ ܒܣܝܡܐ ܪܒܝ ܣܡܝܪ. ܒܣܝܡܐ. ܡܠܦܬܐ ܕܙܘܥ̈ܐ ܒܐܘܪܚܐ ܕܐܬܘ̈ܬܐ، ܗܡܫܐ ܐܢܐ ܐܡܝܢܐܝܬ ܠܐ ܝܘܢ ܡܘܚܫܚܗ. ܐܝܬ ܗܘܐ ܠܝ ܚܒܪ̈ܘܬܐ ܥܒܕܝ ܗܘܘ ܗܝ ܒܗܝ ܐܘܪܚܐ، ܝܥܢܝ ܪܝܫ، ܪܐ، ܪܐ، ܒܐ، ܬܐ، ܣܐ، ܐܝܐ ܙܩܦܐ ܘܐܝܬ ܦܬܚܐ ܒܘܫ ܟܪܝܬܐ ܘܐܝܬ ܙܠܡܐ ܝܪܝܟܐ، ܐܬܘ̈ܬܐ ܫܠܘܚܝ̈ܐ ܡܢܝܗܝ ܙܘܥ̈ܐ. ܐܢܝ ܠܐ ܕܒܩܝ ܫܘܦܐ. ܐܢܝ ܥܒܪܝ ܡܐܟܐ ܗܕܟܐ، ܐܢ ܥܒܪܗ ܘܦܠܛܝ ܡܓܘܬܐ ܐܚܪܬܐ. ܐܝܢܐ أغلب ܠܐ ܥܒܪܝ. ܣܒܒ ܐܬܘܬܐ ܝܠܗ ܪܡܙܐ، ܬܟܢ ܝܠܗ. ܠܐ ܝܗܒܠ ܚܕ ܡܥܢܝܐ ܩܐ ܝܠܐ ܙܥܘܪܐ. ܐܕܝܐ ܐܢ ܐܘܐ ܕܝܕ ܡܠܘܦܐ ܓܘܪܐ ܝܠܗ، ܐܢܐ ܓܘܪܒܢ ܡܩܪܝܢ ܣܘܝܕܝܐ ܠܫܢܐ ܕܥܪܒܝ. ܐܝܢܐ ܐܢܫ̈ܐ ܓܘܪ̈ܐ، ܐܝܬ ܡܢܝܗܝ ܕܟܬܘܪ̈ܐ، ܐܝܬ ܡܢܝܗܝ ܗܘܐ ܦܠܚ̈ܐ، ܐܝܬ ܗܘܐ ܡܢܝܗܝ ܣܒ̈ܐ. ܐܢܝ ܝܕܥܝ ܡܘܕܝ ܝܠܗ ܐܬܘܬܐ، ܝܕܥܝ، ܐܢܝ ܩܐ ܕܐܢܝ ممكن ܐܡܪܬ ܠܗ. ܐܝܢܐ ܬܐ ܩܐ ܝܠܐ ܙܥܘܪܐ، ܐܝܐ ܐܬܘܬܐ ܒܝܬ، ܘܐܝ ܒܘܫ ܚܡܨܬܐ ܐܡܪܬ ܠܗ ܙܘܥܐ ܒܫܡܗ، ܒܝܬ ܙܩܦܐ ܒܐ. ܐܘܐ ܐܝܟ ܕܗܘܬ ܒܩܛܠܐ ܐܘܐ ܝܠܐ. ܝܥܢܝ ܕܐܟܝ ܡܠܚܡ ܠܗ، ܠܐ ܝܠܗ ܡܠܝܠܐܝܬ ܐܡܪܬ ܠܗ ܒܝܬ ܙܩܦܐ ܒܐ. ܗܘ ܕܐܡܪܐ ܒܝܬ، ܗܘ ܕܐܡܪܐ ܙܩܦܐ. ܗܘ ܒܬ ܩܪܝ ܠܗ ܒܙܩܦܐ، ܒܙܩܦܐ. ܠܐ ܩܪܝ ܠܗ ܩܠܗ ܒܐ. ܝܥܢܝ ܒܛܠܒܐ ܝܘܬ ܚܕ ܡܢܕܝ ܥܓܒܢܐ. ܩܐ ܗܕܟ ܐܢܐ ܗܡܫܐ ܐܡܝܪܢ ܘܐܡܝܢܐܝܬ ܒܐܡܪܢ، ܐܢ ܒܥܝܬ ܡܠܦܬ ܙܘܥܐ، ܓܪܓ ܡܠܦܬ ܠܗ، ܘܠܐ ܝܠܗ ܕܗܘܐ ܒܨܘܪܐܝܬ ܚܕ ܡܠܬܐ. ܝܢ ܒܘܫ ܨܦܝܝ ܚܕ ܦܬܓܡܐ. ܚܕ ܦܬܓܡܐ ܕܗܘܝ ܠܗ ܡܥܢܝܐ، ܥܡ ܫܟܠܐ ܡܢܗܪܢܐ، ܒܬܪ ܕܐܢ ܫܟܠܐ ܘܡܥܢܝܐ ܦܝܫܠܗ ܩܘܒܠܬܐ ܠܓܒܐ ܕܝܠܘܦܐ، ܗܝ ܥܕܢܬܐ ܡܨܬ ܐܬܬ ܡܚܬ ܠܗ ܒܚܕ ܓܘܢܐ ܦܪܝܫܐ ܐܢ ܙܘܥܐ، ܘܚܙܬ ܝܢ ܡܚܙܬ ܫܒܩܬ ܕܐܗܐ ܝܠܘܦܐ، ܕܪܫ ܡܘܕܝ ܝܠܗ ܒܥܒܕܐ، ܐܗܐ ܣܪܛܐ ܓܢܝܐ ܕܝܠܗ ܠܐܟܐ. ܡܘܕܝ ܝܠܗ ܒܥܒܕܐ ܗܝ ܥܕܢܐ ܕܝܠܗ ܒܐܬܝܐ ܓܘ ܡܠܬܐ. ܩܕ ܗܘ ܡܫܟܚ ܠܗ ܒܓܢܗ ܗܝ ܥܕܢܬܐ ܩܕ ܩܒܠ ܠܗ. ܠܐ ܗܘܝܐ ܝܗܒܚ ܠܗ ܐܬܘܬܐ ܒܢܦܫܗ ܘܙܘܥܐ ܡܢܗ. ܐܟܐ ܒܥܒܕܐ ܚܕ ܓܘܢܚܐ. ܠܐ ܝܠܗ ܩܒܠ ܩܐ ܗܘܢܐ، ܠܐ ܝܠܗ ܩܒܠ. ܐܝܢܐ ܥܠܬܐ ܕܦܫܡܬܐ ܝܠܗ، ܐܕܝ ܚܕ ܪܒܝ ܕܠܐ ܝܠܗ ܒܠܕ ܒܕܐܗܐ ܡܢܕܝ، ܐܝܟ ܕܝܠܗ ܥܝܕܐܝܬ ܗܘܝܬܐ ܐܘܪܚܐ ܕܡܠܦܬܐ، ܩܐ ܕܗܘ ܕܠܐ ܝܠܗ ܩܪܝܐ ܦܕܓܘܓܝ، ܚܫܒ ܟܠ ܐܢܝ ܝܠ̈ܐ ܡܚܘܕܠܐ ܝܢܐ، ܘܡܠܦܢ ܐܝܟ ܕܝܢ ܡܘܠܦܐ، ܐܘܐ ܝܠܝܦܐ ܝܠܗ ܗܕܟܐ ܟܠ ܡܐܟ ܕܐܘܐ ܡܠܦܢ، ܘܒܬ ܐܙܠ ܒܬܪܗ. ܚܪܬܐ ܠܐ ܗܘܝܐ ܕܡܢܫܚ ܩܕ ܐܚܢܢ ܠܫܢܢ، ܐܝܟ ܚܕ ܠܫܢܐ ܫܡܝܐ، ܠܐ ܬܦܩܝ ܬܪܝ ܐܬܘܬ̈ܐ ܫܠܝܐ ܡܘܕܠܐ. ܬܦܩܬܐ ܕܫܠܝܐ ܠܐܟܐ ܝܗܘܐ ܚܕ ܥܣܩܘܬܐ ܓܘܗ. ܟܐ ܦܝܫܚ ܡܓܒܘܪ ܩܐ ܪܬܡܐ ܩܕ ܕܪܣ، ܝܗܘܐ ܚܕ ܙܠܡܐ ܓܢܝܒܐ ܝܡܪܝ ܠܗ. ܙܠܡܐ ܓܢܝܒܐ ܒܝܠ ܕܐܢܝ ܬܪܝ ܐܬܘܬ̈ܐ، ܩܕ ܡܨܬ ܪܬܡܬ ܠܗ. ܩܐ ܛܘܦܣܐ ܕܐܡܪܚ، ܡܥܪܒܐ. ܡܥܪܒܐ. ܗܕܝܐ ܥܝܢ ܝܘܚ ܒܝܗܒܐ ܙܠܡܐ ܓܢܝܒܐ. ܣܒܒ ܗܘܐ ܠܗ ܪܝܫ ܒܬܪ ܡܢܗ ܫܬܩܬܐ ܘܒܓܢܗ ܥܝܢ ܫܬܩܬܐ، ܠܐ ܗܘܝ ܬܪܝ ܐܬܘܬ̈ܐ ܫܠܝܐ ܡܢ ܐܘܕܠܐ. ܐܗܐ ܓܘ ܟܠ ܐܕܫ̈ܐ ܕܠܫܢܐ ܫܡܝܐ ܝܠܗ. ܠܐ ܡܛܝܢܝ ܕܒܠܕ ܒJönköping ܠܐܟܐ ܐܝܬܢ ܚܕܐ ܦܢܝܬܐ ܬܒܥ ܠJönköping ܝܡܪܝ ܠܗ Oxenhöga. ܟܠ ܣܘܪܝܐ ܝܡܪܝ ܠܗ Oxenhöga. ܐܝ Öxnehöga ܝܠܗ. Öxnehöga. ܐܝܢܐ ܬܪܝ ܐܬܘܬ̈ܐ ܫܠܝܐ ܠܐ ܪܬܡܚ ܠܗ، ܝܥܢܝ ܠܐ ܐܬܝ ܠܪܬܡܐ ܒܠܫܢܐ ܕܝܢ، ܩܐ ܗܕܟ ܥܒܝܕܐ ܝܢܐ Oxenhöga. ܐܬܘܬܐ ܙܠܡܐ، ܐܬܘܬܐ ܙܘܥܐ، ܐܬܘܬܐ ܙܘܥܐ، ܝܥܢܝ ܩܠܐ ܙܘܥܐ، ܩܠܐ ܙܘܥܐ ܗܕܟܐ ܝܠܗ. ܩܐ ܗܕܟ، ܠܐ ܗܪ ܐܚܢܢ، ܐܕܝ ܥܪܒܝܐ، ܐܬܝܢܐ ܕܥܝܪܩ، ܠܐ ܡܨܝ ܐܡܪܝ språk، ܝܡܪܝ ܣܦܪܘܟ. ܣܡܟܬ ܘܒܬܪ ܡܢܗ ܙܘܥܐ. ܣܒܒ ܣܡܟܬ ܘܦ ܒܠܫܢܐ ܕܣܘܝܕܝܐ ܬܪܘܝ ܫܬܝܩܐ ܝܢܐ. ܐܚܢܢ ܓܘ ܠܫܢܐ ܠܐ ܗܘܝܐ ܗܘܝ ܫܬܝܩܐ. ܠܫܢܐ ܥܪܒܝܐ ܗܪ ܗܕܟ ܡܐܟ ܠܫܢܐ ܕܝܢ. ܩܐ ܗܕܟ ܝܡܪܝ språk. ܝܢ ܡܬܝ ܩܕܡ ܡܢܗ. ܡܐܟ Stockholm، ܐܝ Stockholm. ܡܐܝܟܐ ܡܝܐ ܠܘܟܘܢ ܐܝܐ ܐܝ؟ ܩܕ ܦܪܩܝ ܡܢ ܕܐܗܐ ܩܛܪܐ. ܩܐ ܗܕܟ ܡܠܦܬܐ ܕܙܘܥܐ ܒܥܝܐ ܗܫܝܪܘܬܐ ܪܒܐ، ܘܡܠܦܢܐ ܓܪܓ ܗܘܐ ܒܠܕ، ܘܗܘܐ ܙܗܝܪܐ، ܝܥܢܝ ܗܡܫܐ ܐܡܝܢܐܝܬ، ܘܡܬܒ ܦܘܪܫܘܢܝܐ ܒܝܠ ܝܠܘܦ̈ܐ، ܠܐ ܝܢܐ ܟܠ ܚܕ ܦܪܨܘܦܐ، ܠܐ ܝܢܐ ܚܕ ܟܘܦܝܐ ܡܐܟ ܕܗܘ ܐܚܪܢܐ، ܩܕ ܐܘܐ ܗܕܟܐ ܝܠܦ ܠܗ ܐܘܦ ܐܘܐ ܡܠܦܢ ܗܕܟܐ. ܗܘܝ ܠܗ ܚܕܟܡܐ ܒܝܢܐ ܝܪܝܟܬܐ. ܐܘܐ ܝܠܦ ܠܗ ܒܠܟܐ ܒܬܪܝ ܝܘܡܢ̈ܐ ܬܪܝ ܙܘܥ̈ܐ، ܐܘܐ ܒܠܟܐ ܒܝܠܦ ܠܗ ܒܐܪܒܥܐ ܝܘܡܢ̈ܐ. ܐܙܠ ܡܢܗ ܒܕܐܗܐ ܐܘܪܚܐ ܘܗܕܟܐ. ܒܣܝܡܐ ܪܒܐ ܪܒܐ ܪܒܝ ܐܫܘܪ. ܗܕܝܐ ܗܪ ܗܘ ܒܘܩܪܐ ܝܠܗ ܩܐ ܥܙܝܙܐ ܢܝܢܘܣ، ܕܝܗܒܬ ܠܢ ܚܕܐ ܡܕܥܢܘܬܐ ܒܘܬ ܢܣܝܢܘܟܘܢ، ܢܣܝܢܘܟ ܐܢܬ ܩܪܝܐ ܐܝܟ ܝܠܘܦܐ ܓܘ ܕܐܢܝ ܕܪܫܐ ܕܠܫܢܐ ܐܬܘܪܝܐ ܘܒܘܬ ܕܐܗܐ ܙܘܥܐ ܕܐܟܝ ܡܬܥܣܩܘܬܐ ܚܙܐ ܠܘܟܘܢ ܘܡܦܘܚܡܬܐ ܥܡ ܐܬܘܬ̈ܐ ܕܣܘܝܕܝܐ ܗܠܒܬ. ܝܐ ܒܣܝܡܐ ܡܡܘܢܝ، ܗܠܒܬ ܓܘܘܒܢ ܒܟܠ ܐܝܩܪܐ ܠܐܘܐ ܒܘܩܪܐ. ܡܐܟ ܕܚܕܟܡܐ، ܩܕܡ ܚܕܟܡܐ ܥܕܢܐ ܓܘ ܚܘܪܙܐ ܡܘܕܟܪ ܗܘܐ ܠܝ، ܝܥܢܝ ܐܢܐ ܚܕ ܒܣܗܡܐ ܕܓܢܝ ܘܗܪ ܐܘܦ ܐܚܪܢܐ ܗܠܒܬ ܝܢܐ ܒܪܝܐ ܘܒܩܝܡܐ ܠܐܟܐ ܓܘ ܐܬܪ̈ܘܬܐ ܕܓܠܘܬܐ، ܐܝܬ ܥܣܩܘܬܐ ܩܐ ܝܠܦܬܐ ܕܚܕ، ܝܥܢܝ ܚܕ ܠܫܢܐ ܐܚܪܢܐ ܕܝܠܗ ܦܪܝܫܐ، ܡܘ ܠܫܢܐ ܕܝܠܗ ܦܝܫܐ ܗܘܡܙܡܐ ܡܘܦܠܚܐ ܓܘ ܟܢܘܫܝܐ ܘܩܡ ܬܪܥܐ. ܣܒܒ ܐܢܫܐ ܠܐ ܡܨ، ܝܥܢܝ ܡܦܚܡ ܠܗ ܡܘܕܠ ܐܢܐ ܬܪܝ ܠܫܢ̈ܐ. ܠܝܬ ܚܕ ܡܢܕܝ ܚܕ ܐܣܘܪܐ ܐܢܫܐ ܡܫܟܚ ܠܗ ܒܝܠܗ. ܐܚܪܢܐ ܒܟܠܠܐ ܠܝܠܦܬܐ، ܘܐܝ ܒܐܬܝܐ ܝܠܗ ܡܢ ܡܚܒܬܐ. ܝܥܢܝ ܣܢܝܩܬܐ ܝܠܗ ܩܕ ܐܢܫܐ ܟܠܗ ܬܚܡܢܬܗ ܘܟܠܗ ܗܘܫܗ ܗܘܝܐ ܬܡܐ ܩܕ ܝܠܦ ܠܗ ܐܘܐ ܡܢܕܝ. ܘܗܠܒܬ ܡܐܟ ܕܝܘܚ ܒܐܡܪܐ ܡܚܒܬܐ ܐܢܢܩܝܬܐ ܝܠܗ ܐܘܦ ܐܝ. ܐܢ ܠܐ ܗܘܝܐ ܐܝܐ ܙܚܡܬ ܝܠܗ ܡܐܟ ܕܡܘܕܟܪܗ ܐܘܦ ܒܒܝ، ܝܥܢܝ، ܡܐܟ ܕܐܡܝܪܗ ܩܕܡ ܚܕܟܡܐ ܓܪܓ ܐܘܦ ܡܠܦܢ̈ܐ، ܝܥܢܝ ܡܗܕܪܝ ܠܗ ܐܝܐ ܐܝܟܢܝܘܬܐ ܘܐܝܐ ܩܐ ܝܠܘܦܐ ܩܕ ܠܐ ܝܠܦ ܩܕ ܗܘܝܐ ܗܣܢܝ ܩܐܠܗ. ܠܐ ܥܒܕܝ ܠܗ ܒܘܫ ܙܚܡܬ. ܡܐܟ ܕܚܕܟܡܐ ܩܕܡ ܚܕܟܡܐ ܡܘܕܟܪܗ ܐܝܐ ܒܘܬ ܕܐܝܐ ܕܙܘܥܐ ܘܐܬܘܬܐ. ܐܚܪܢܐ ܘܡܐܟ ܕܩܕܡ ܚܕܟܡܐ ܐܘܦ ܐܢܐ ܐܡܝܪܝ ܚܕ ܒܣܗܡܐ ܕܓܢܝ ܗܘܝܪܬܐ ܝܠܗ ܕܝܘܚ ܗܘܡܙܡܐ ܓܘ ܒܝܬܐ، ܠܐ ܝܢ ܪܒܐ ܕܪܝܐ ܒܠܐ ܕܐܡܪܚ ܝܥܢܝ ܠܙܘܥܐ ܝܥܢܝ ܒܓܢܗ، ܝܢ ܠܐܬܘܬܐ ܒܓܢܗ. ܝܠܝܦܘܢ، ܝܥܢܝ ܐܢ ܕܐܡܪܚ ܐܢ ܕܝܠܗ ܗܘܝܐ ܚܕ ܚܒܪܐ، ܝܠܝܦܢ ܗܘ ܚܒܪܐ. ܐܢ ܕܝܠܗ ܗܘܝܬܐ ܚܕ ܡܠܬܐ ܝܪܝܟܬܐ، ܝܠܝܦܘܢ ܕܐܟܝ ܕܝܠܗ ܡܫܘܪܝܐ، ܝܠܝܦܘܢ ܕܘܙ. ܡܢܗ ܡܢ ܕܙܘܥܐ ܘܡܢܗ ܡܢ ܟܠ ܕܐܟܝ ܕܗܘܝܐ ܝܥܢܝ. ܠܐ ܝܠܗ ܗܘܝܬܐ، ܝܥܢܝ ܚܕ ܒܣܡ ܓܢܝ ܠܐ ܝܠܗ ܗܘܝܬܐ ܚܕ ܥܣܩܘܬܐ ܗܕܐ، ܐܝܢܐ ܗܠܒܬ ܩܐ ܟܠܢܐܝܬ ܡܬܗܘܝܢܬܐ ܝܠܗ. ܚܕܐ ܬܘܣܦܬܐ ܟܪܝܬܐ ܠܗܡܙܡܢ ܕܥܙܝܙܐ ܢܝܢܘܣ. ܐܢ ܥܒܕܚ ܦܘܚܡܐ ܒܝܠ ܠܫܢܐ ܕܝܢ، ܟܠ ܠܫܢܐ ܫܡܝܐ ܘܠܫܢܐ ܣܘܝܕܝܐ. ܠܫܢܐ ܣܘܝܕܝܐ ܟܠ ܩܠܐ ܒܟܬܒܐ ܝܠܗ. ܝܥܢܝ Arbetsförmedlingen، ܟܠ ܩܠܐ ܕܐܡܝܪܝ ܐܝܬܠܗ tecken، ܐܝܬܠܗ ܝܥܢܝ ܪܡܙܐ ܬܡܐ. ܩܐ ܗܕܟ ܚܒܪ̈ܢܐ ܗܘܝܐ ܝܢܐ ܝܪ̈ܝܟܐ ܪܒܐ. ܘcontrol ܪܒܐ ܐܢܫܐ ܥܠܗ، ܐܝܡܢ ܕܝܠܗ ܒܐܬܝܐ ܚܕ ܚܒܪܐ ܢܘܟܪܝܐ ܘܒܥܝܬ ܟܬܒܬ ܠܗ ܒܠܫܢܐ ܣܘܝܕܝܐ، ܡܘܡܟܢܘܬܐ ܕܓܠܛܐ ܚܕܟܐ ܦܝܫܐ 50 ܓܘ 100 ܝܠܗ. ܝܥܢܝ ܚܙܝܚ ܣܘܝܕܝ̈ܐ ܒܓܢܝܗܝ ܒܬܠܝܦܘܢ، ܬܢܐ ܗܡܙܘܡܐ ܝܠܗ ܡܢ ܚܕ ܦܢܠܢ ܦܪܨܘܦܐ، ܐܡܝܪܗ ܫܡܐ efternamn ܚܘܢܒܪܝ، ܬܐܡܪ ܥܒܕ ܠܗ ܣܛܘܒܐ، ܗܓܝ ܠܗ ܩܐܠܝ. ܐܘܐ ܠܫܢܐ ܕܓܢܗ ܒܫܡܥܐ، ܒܠܫܢܐ ܕܓܢܗ ܡܢ ܚܕ ܐܚܪܢܐ ܗܡܙܘܡܐ ܘܫܡܐ ܒܠܫܢܐ ܕܓܢܗ، ܠܐ ܝܠܗ ܒܝܕܥܝܐ ܕܐܟܝ ܟܬܒ ܠܗ ܕܘܙ. ܐܝܢܐ ܐܚܢܢ ܒܡܨܥܝܘܬܐ ܕܙܘܥܐ، ܟܡܐ ܕܗܘܐ ܚܒܪܐ ܝܢ ܡܠܐ ܚܕܬܐ ܩܐ ܓܗܐ ܩܕܡܝܬܐ ܒܫܡܥܐ، ܒܡܨܥܝܘܬܐ ܕܙܘܥܐ ܟܬܒܬ ܠܗ ܫܪܝܪܐܝܬ 100 ܓܘ 100 ܘܠܐ ܝܘܬ ܣܢܝܩܐ ܠܒܩܪܬ ܚܕ ܒܘܩܪܐ ܡܐܟ ܕܐܘܐ ܕܣܘܝܕܝܐ. ܘܪܫ ܕܐܝܢ، ܡܠ̈ܐ ܗܘܝܐ ܝܢܐ ܟܪܝܐ ܩܐ ܟܬܒܬܐ. ܐܚܟܝ ܐܝܬ ܝܠܗ ܡܒܘܕܐ ܝܥܢܝ ܩܕ ܐܢܫ̈ܐ ܒܣܩܕܐ ܝܢܐ ܡܢ ܙܘܥܐ، ܒܫܩܠܐ ܝܠܗ ܥܕܢܐ ܩܐ ܟܬܒܬܐ، ܐܝܡܢ ܒܟܬܒܐ ܝܘܬ ܒܝܕܥܬܐ، ܣܢܝܩܐ ܝܘܬ ܟܠ ܥܕܢܐ ܡܚܬ shift ܘܡܪܡܬ ܘܡܫܩܬ ܘܒܫܩܠܐ ܝܠܗ ܥܕܢܐ. ܐܝܢܐ ܐܢ ܐܝܐ ܝܠܘܦܐ ܡܛܝ ܠܗ ܠܚܕ ܕܪܓܐ، ܗܘܐ ܠܗ ܐܝܬܢ ܓܘ خزينة ܕܡܘܚܐ، ܐܢ ܡܠ̈ܐ ܕܝܠܗ ܩܪܝܐ، ܟܠܗ ܐܝܬ ܠܗ ܫܘܦܐ، ܐܝܟ ܕܝܠܗ ܝܕܥܬܐ ܡܚܙܘܝܐ ܘܚܕ ܥܕܢܐ ܒܟܬܒܐ ܝܘܬ ܚܕ ܚܒܪܐ ܠܐ ܬܝܡܐ ܒܝܗܒܚ ܪܒܐ alternativ، ܐܘܦ ܡܘܚܐ ܗܕܟ، ܗܝ ܥܕܢܐ ܕܝܠܝܦܐ ܠܗ ܡܘܚܐ، ܠܐ ܝܠܗ ܣܢܝܩܬܐ ܠܙܘܥܐ، ܝܥܢܝ جريدة، ܣܦܪ ܙܒܢܐ، ܐܢ ܣܦܪ ܝܘܡܐ، ܐܢ ܡܓܠܝܬܐ، ܠܐ ܡܬܚ ܙܘܥܐ ܓܘܗ. ܐܝܢܐ ܩܪܚ ܠܗ ܕܘܙ. ܣܒܒ ܐܢ ܡܠ̈ܐ ܟܠܗ ܐܝܬܠܢ ܓܘ ܡܘܚܢ. ܐܢ ܝܠܘܦܐ ܡܛܝ ܠܗ ܠܗܘ ܕܪܓܐ، ܠܐ ܝܠܗ ܣܢܝܩܐ ܠܙܘܥܐ، ܐܠܐ ܓܘ ܥܕܢܐ ܕܐܠܨܘܬܐ، ܐܝܡܢ ܕܒܥܐ ܥܒܕ control، ܥܒܕ ܐܚܝܕܘܬܐ ܥܠ ܚܕ ܡܠܐ، ܕܘܙ ܝܠܗ 100 ܓܘ 100 ܝܢ ܠܐ. ܒܣܝܡܐ ܪܒܐ ܪܒܐ ܠܐܢܝ ܦܘܢܝ̈ܐ ܕܬܪܘܝܟܘܢ ܡܘܩܪܒ ܠܘܟܘܢ، ܘܗܕܝܐ ܡܝܩܪܬܐ ܚܬܐ ܓܢܐ ܒܬ ܫܩܠܐ ܒܘܩܪܐ ܕܒܐܬܝܐ ܝܠܗ ܩܕ ܒܩܪܐ ܠܗ. ܒܣܝܡܐ ܪܒܐ ܪܒܝ ܐܫܘܪ، ܒܣܝܡܐ ܪܒܝ ܣܡܝܪ. ܒܚܫܒܢ ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܚܘܪܙܢܝ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܐܝܬܠܢ ܚܕܐ ܡܫܘܚܬܐ ܐܚܪܬܐ، ܩܕ ܫܘܕܪܘ ܠܗ ܩܬܢ ܥܙܝܙܐ ܢܝܢܘܣ، ܡܫܘܚܬܐ ܕܪܒܝ ܐܫܘܪ، ܡܫܡܥܚ ܠܗ ܥܠ ܐܝܩܪܐ ܕܟܠ ܦܪ̈ܓܢܢ، ܘܡܢ ܒܬܪ ܗܕܐ ܡܢܕܪܫ ܕܥܪܚ ܥܠ ܒܘܩܪܢ. ܦܪ̈ܓܢܢ ܡܘܚܒ̈ܐ، ܦܘܫܘܢ ܥܡܢ، ܐܙܠܚ ܠܚܕܐ ܡܢܝܚܬܐ ܟܪܝܬܐ، ܘܡܢܕܪܫ ܒܬ ܕܥܪܚ ܥܠܘܟܘܢ ܘܒܬ ܠܒܠܚ ܠܚܘܪܙܢ ܠܩܕܡܐ. ܓܚܟܚ ܐܢ ܬܡܡܚ ܠܝܝܐ ܥܠ ܕܗܘ ܫܘܒܚܐ ܐܠܗܝܐ، ܗܝ ܐܡܦܪܛܘܪܘܬܐ ܪܘܝܚܬܐ، ܫܡܫܐ ܠܬܚܘܒܐ ܠܐ ܝܗܘܐ ܓܢܝܐ. ܗܘ ܫܘܠܛܢܐ ܙܘܒܛܐ ܠܕܘܢܝܐ، ܡܢ ܝܡܐ ܗܠ ܛܘܪܐ ܘܩܝܐ، ܒܢܘܢ̈ܐ ܕܒܢܝ ܦܠܐ ܐܕܝܘܡ، ܡܘܢܝܬܐ ܚܘܟܡܐ ܝܬܝܐ. ܐܝܬ ܠܝ ܗܝܒܝ ܫܡܥܝܬܘܢ ܠܝ ܐܚܟܝ ܐܝܟ ܡܚܘܪܐ، ܠܝܬ ܠܝ ܫܘܠܐ ܦܘܠܝܛܝܩܝ. ܓܚܟܚ ܐܢ ܬܡܡܚ ܠܝܝܐ ܥܠ ܕܗܘ ܫܘܒܚܐ ܐܠܗܝܐ. ܐܝ ܐܡܦܪܛܘܪܘܬܐ ܪܘܝܚܬܐ، ܫܡܫܐ ܠܬܚܘܒܐ ܠܐ ܓܢܝܐ. ܗܘ ܫܘܠܛܢܐ ܙܘܒܛܢ ܕܘܢܝܐ، ܡܢ ܝܡܐ ܗܠ ܛܘܪܐ ܘܩܝܐ، ܒܢܘܢ̈ܐ ܕܒܢܝ ܒܠܐ ܐܕܝܘܡ ܡܘܢܝܬܐ ܚܘܟܡܝܬܝܐ. ܪܩܘܕ ܓܘ ܩܒܪܘܟ ܚܡܘ ܪܒܝ، ܡܠܦ ܠܢ ܚܕ ܫܡܐ ܚܝܐ. ܪܩܘܕ ܓܘ ܩܒܪܘܟ ܚܡܘ ܪܒܝ، ܡܠܦ ܠܢ ܚܕ ܫܡܐ ܚܝܐ. ܚܕܘܪ ܒܬܪ ܐܠܗ̈ܐ ܕܓܠܐ، ܬܡܡܝ ܢܒܝܘܬܐ ܕܐܫܥܝܐ. ܩܛܥܝ ܟܘܪܟܘܟ ܢܒܘܟܕܢܨܪ، ܩܛܥܝ ܟܘܪܟܘܟ ܢܒܘܟܕܢܨܪ، ܩܘܡ، ܡܠܦ ܠܢ ܩܫܬܐ ܕܪܝܐ. ܩܡܘܕܝ ܝܢܐ ܩܬܢ ܥܝܢ̈ܐ ܐܢ ܒܝܗ ܠܐ ܝܘܚ ܒܚܙܝܐ؟ ܩܡܘܕܝ ܝܢܐ ܩܬܢ ܥܝܢ̈ܐ ܐܢ ܒܝܗ ܠܐ ܝܘܚ ܒܚܙܝܐ؟ ܘܢܬܝܬ̈ܐ ܛܝܡ̈ܐ ܘܛܡܐ̈ ܘܝܪ̈ܝܟܐ ܠܐ ܝܢܐ ܒܫܡܥܝܐ. ܐܝܡܢ ܒܬ ܪܥܫܚ؟ ܐܝܡܢ ܒܬ ܪܥܫܚ ܘܒܬ ܦܪܡܚ ܕܚܝܘܬܐ ܦܝܫܠܗ ܡܘܪܝܐ؟ ܐܝܡܢ ܒܬ ܪܥܫܚ ܘܒܬ ܦܪܡܚ ܕܚܝܘܬܐ ܦܝܫܠܗ ܡܘܪܝܐ؟ ܘܐܝܡܢ ܒܬ ܝܠܦܚ ܩܪܚ ܠܗ ܐܘܪܝܬܐ ܘܦܪܡܚ ܡܥܢܝܐ؟ ܘܗܠ ܐܝܡܢ، ܘܗܠ ܐܝܡܢ ܒܗܘܚ ܒܙܡܪܐ ܡܙܡܘܪܐ ܒܛܝܠܐ ܝܗܘܕܝܐ؟ ܝܐ ܒܪܬܐ ܕܒܒܠ ܡܘܚܪܒܬܐ، ܝܐ ܒܪܬܐ ܕܒܒܠ ܡܘܚܪܒܬܐ، ܛܘܒܐ ܠܕܗܘ ܕܫܩܠ ܒܢܘܢ̈ܟܝ ܘܡܚܝ ܠܗܘܢ ܥܠ ܟܐܦܐ ܘܩܝܐ. ܝܐ ܒܪܬܐ ܕܒܒܠ ܡܘܚܪܒܬܐ، ܝܐ ܒܪܘܢܐ ܕܒܒܠ ܡܘܚܪܒܬܐ، ܨܠܝܠܐ ܝܘܬ ܝܢ ܪܘܝܐ؟ ܝܐ ܒܪܘܢܐ ܕܒܒܠ ܡܘܚܪܒܬܐ، ܨܠܝܠܐ ܝܘܬ ܝܢ ܪܘܝܐ؟ ܫܪܫܘܟ ܥܡܩܘ ܡܚܝܐ ܒܐܪܥܐ، ܢܝܢܘܝܐ ܒܪܘܢܐ ܕܢܝܢܘܝܐ، ܡܢ ܒܬܪ 6000 ܫܢ̈ܐ ܒܫܟܝܬ ܒܫܡܘܟ ܐܒܕܝܐ؟ ܡܢ ܒܬܪ 6000 ܫܢ̈ܐ ܒܫܟܝܬ ܒܫܡܘܟ ܐܒܕܝܐ؟ ܠܐ ܒܣ ܐܝܕܘܟ، ܐܩܠܘܟ ܒܢܫܩܢ، ܒܣ ܠܐ ܚܫܒܬ ܠܝ ܢܘܟܪܝܐ. ܥܒܘܪ ܓܘ ܠܒܝ ܚܙܝ ܡܘܕܝ ܝܘܬ، ܥܒܘܪ ܓܘ ܠܒܝ ܚܙܝ ܡܘ ܒܚܙܬ، ܐܢ ܠܐ ܝܘܬ ܐܢܬ ܩܕܡܝܐ. ܠܐ ܡܫܡܥܝ ܠܐܚܪ̈ܢܐ ܐܢܝܐ، ܠܐ ܡܫܡܥܝ ܠܐܚܪ̈ܢܐ ܐܢܝܐ ܕܒܝܩܐ ܒܫܘܒܚܐ ܙܒܢܢܝܐ، ܘܫܒܒܢ ܘܥܠ ܕܒܒܢ ܒܟܠ ܙܒܢܐ، ܘܫܝܦܢܐ ܕܫܡܢ ܩܘܡܝܐ. ܐܢܐ ܡܢ ܓܠܕܐ ܣܪܝܒܐ ܠܝ، ܐܢܐ ܡܢ ܓܠܕܐ ܣܪܝܒܐ ܠܝ ܘܐܡܝܪܝ ܠܐ ܝܘܢ ܢܣܛܘܪܢܝܐ. ܦܬܘܚ ܥܝܢܘܟ، ܦܬܘܚ ܥܝܢܘܟ ܘܚܙܝ ܒܝܗ ܒܓܢܘܟ، ܥܝܢܘܟ ܒܪܝܐ ܝܢܐ ܩܐ ܚܙܝܐ. ܦܬܘܚ ܥܝܢܘܟ ܘܚܙܝ ܒܝܗ ܒܓܢܘܟ، ܥܝܢܘܟ ܒܪܝܐ ܝܢܐ ܩܐ ܚܙܝܐ. ܡܪܐ ܕܒܝܬܐ ܝܘܬ، ܡܪܐ ܕܒܝܬܐ ܝܘܬ ܡܢ ܒܒܐ ܘܣܒܐ، ܠܐ ܫܒܘܩ ܚܫܒܝ ܠܘܟ ܢܘܟܪܝܐ. ܓܚܘܟ ܒܝܗ ܗܠ ܕܡܪܝܐ ܟܣܘܟ، ܐܢܬ ܡܪܐ ܝܘܬ ܠܐ ܝܘܬ ܒܝܕܥܝܐ. ܡܫܘܚܬܐ ܬܪܬܝ ܐܬܩܬܐ. ܐܝܟ ܢܫܪܐ ܒܚܝܢ ܗܡܫܐ، ܘܠܐ ܩܒܠܢ ܡܢܬܐ ܕܗܝܟ ܐܢܫܐ، ܘܠܐ ܫܡܛܢ ܓܢܝ ܩܡ ܡܠܟ̈ܐ ܟܡܐ ܕܝܘܢ ܒܝܢܐ ܒܓܪܫܐ. ܩܡ ܐܠܗܐ ܘܐܚܟܝ ܩܡܘܟ ܣܗܕܐ ܕܐܘܡܬܝ ܡܟܦܢ ܪܫܐ. ܠܥܠ ܡܢ ܟܠ ܒܢܢ ܩܢܝ ܘܒܬ ܗܘܢ ܗܙܪ ܩܐ ܦܠܫܐ. ܗܘ ܕܩܒܠ ܠܝ ܒܬ ܩܒܠܢ ܠܗ ܘܒܬ ܡܝܩܪܢ ܠܗ ܐܝܟ ܒܪܢܫܐ. ܐܦܢ ܗܘܐ ܠܐ ܡܬܘܕܝܬܝ، ܝܢ ܗܘܐ ܒܝܬ ܓܘܢܐ ܦܪܝܫܐ. ܗܘ ܕܩܒܠ ܠܝ ܒܬ ܩܒܠܢ ܠܗ ܘܒܬ ܡܝܩܪܢ ܠܗ ܐܝܟ ܒܪܢܫܐ. ܐܦܢ ܗܘܐ ܠܐ ܡܬܘܕܝܬܝ، ܝܢ ܗܘܐ ܒܝܬ ܓܘܢܐ ܦܪܝܫܐ، ܐܝܢܐ ܚܩܘܬܝ ܒܥܝܢ ܠܗ، ܐܝܢܐ ܚܩܘܬܝ ܒܫܩܠܢ ܠܗ، ܝܢ ܒܐܢܫܘܬܐ، ܝܢ ܒܦܠܫܐ. ܘܫܡܫܐ ܠܐ ܓܢܝܐ ܥܠ ܙܠܘܡܝܐ، ܘܫܡܫܐ ܠܐ ܓܢܝܐ ܥܠ ܙܠܘܡܝܐ، ܓܘ ܚܠܒܐ ܡܝܨܢ ܐܢܝܫܐ. ܠܐ ܡܨܢ ܗܘܢ ܟܠ ܙܒܢܐ ܦܚܠܢܐ ܘܛܒܐ ܘܩܕܝܫܐ. ܗܘ ܡܟܝܟܐ ܠܐ ܚܫܒܝ ܠܗ، ܘܩܬܗ ܠܝܬܢ ܫܘܦܐ ܦܝܫܐ. ܐܦ ܐܙܚ ܚܓܠ ܠܗܘܢ، ܗܝܟ ܓܗܐ ܠܐ ܡܛܐ ܠܗ ܪܫܐ. ܩܐ ܗܕܟ ܩܘܘܠܢ ܕܗܘܢ ܢܘܪܐ ܘܒܠܒܛܐ ܘܦܠܘܫܐ، ܘܣܝܦܝ ܒܗܘܐ ܕܐܝܡ ܓܘܕܝ ܡܘܚܪܦܐ ܘܗܙܪ ܩܐ ܦܠܫܐ. ܓܫܩܘܢ ܥܠ ܕܘܢܝܐ ܠܡܪܙܢܢ، ܓܘ ܡܝܕܢ ܐܦ ܓܘ ܕܘܪܫܐ. ܓܫܩܘܢ ܥܠ ܕܘܢܝܐ ܠܡܪܙܢܢ، ܓܘ ܡܝܕܢ ܐܦ ܓܘ ܕܘܪܫܐ. ܓܫܩܘܢ ܥܠ ܕܘܢܝܐ ܠܡܪܙܢܢ، ܚܙܝܡܘܢ ܡܢܝ ܝܠܗ ܒܫܫܐ. ܗܘ ܚܝܠܢܐ ܝܠܗ ܒܚܝܐ، ܗܘ ܚܝܠܢܐ ܝܠܗ ܒܚܝܐ، ܘܗܘ ܙܒܘܢ ܛܒܝܚܐ ܝܠܗ ܘܕܝܫܐ. ܐܝܟ ܢܫܪܐ ܒܚܝܢ ܗܡܫܐ ܘܠܐ ܩܒܠܢ ܡܢܬܐ ܕܗܝܟ ܐܢܫܐ. ܠܐ ܕܪܢ ܗܝܒܝ ܠܢܘܟܪܝܐ ܐܦܢ ܡܕܡܐ ܥܠ ܩܕܝܫܐ. ܘܠܐ ܥܠܕܝ ܠܝ ܒܡܫܝܚܝܘܬܐ ܘܨܠܝܒܐ ܕܝܠܗ ܠܨܕܪܝ ܠܒܝܫܐ. ܘܠܐ ܒܚܒܪܐ ܓܒܝܐ ܘܣܘܕܢܐ ܘܡܪܝܚܬܐ ܕܕܩܢܐ ܡܚܩܫܐ. ܗܪ ܗܘ ܙܘܒܢܐ ܐܬܪܝ، ܗܪ ܗܘ ܙܘܒܢܐ ܐܬܪܝ ܐܝܟ ܕܙܘܒܢܐ ܠܗ ܚܕܬܐ ܒܝܫܐ. ܠܫܘܦܐ ܕܫܒܒܘܬܐ ܘܐܢܫܘܬܐ ܙܪܝܥ ܠܗ ܓܘܢܚܐ ܘܩܢܘܢ ܕܡܝܫܐ. ܐܝܟ ܢܫܪܐ ܒܚܝܢ ܗܡܫܐ ܘܠܐ ܩܒܠܢ ܡܢܬܐ ܕܗܝܟ ܐܢܫܐ. ܗܘ ܦܪܕܐ ܕܒܫܠܐ ܠܗ ܢܢܝ ܒܘܫ ܗܢܝ ܠܝ ܡܢ ܒܣܪܐ ܘܕܘܫܐ، ܕܗܘܐ ܥܠ ܣܘܦܪܐ ܕܢܘܟܪܝܐ ܘܛܝܡܐ ܡܢܕܝ ܕܐܝܬ ܠܝ ܦܝܫܐ. ܠܝܬ ܠܝ ܡܢܕܝ ܩܐ ܙܒܘܢܐ ܘܠܐ ܙܒܢܢ ܠܐ ܡܡܪܐ ܕܪܫܐ. ܝܐ ܣܪܝܩܐ ܡܢ ܟܠ ܐܢܫܘܬܐ، ܝܐ ܣܪܝܩܐ ܡܢ ܟܠ ܐܢܫܘܬܐ ܘܚܒܪܐ ܕܐܟܠ ܩܪܨܐ ܘܒܝܫܐ. ܝܐ ܕܪܩܘܒܠ ܕܚܐܪܘܬܐ ܕܟܝܢܐ ܘܩܐ ܓܢܘܟ ܚܘܘܐ ܘܚܪܫܐ. ܒܒܘܟ ܕܘܠܪ ܘܣܒܘܟ ܝܘܪܘ، ܘܠܚܡܘܟ ܒܕܡܐ ܕܐܢܫ̈ܐ ܛܡܝܫܐ. ܦܬܘܟ ܟܘܡܬܐ ܣܚܝܐ ܒܢܘܛܐ ܘܢܡܘܣܘܟ ܙܒܢܐ ܒܚܕ ܩܪܘܫܐ. ܣܒܘܪ ܥܠܝ، ܣܒܘܪ ܥܠܝ ܗܠ ܕܠܩܠܩ ܢܘܪܝ، ܕܕܥܓܢܘܟ ܦܝܫܬ ܒܪܢܫܐ. ܕܛܥܡܬ ܠܗ ܛܥܡܐ ܕܝܬܡܘܬܐ ܘܥܘܪܘܬܐ ܘܙܘܠܡܐ ܘܦܠܫܐ. ܐܢܐ ܚܝܢ ܘܗܪ ܒܬ ܚܝܢ، ܐܗܐ ܠܐ ܒܥܝܐ ܕܘܪܫܐ. ܐܢܐ ܚܝܢ ܘܗܪ ܒܬ ܚܝܢ، ܐܗܐ ܠܐ ܒܥܝܐ ܕܘܪܫܐ. ܡܠܐܟ̈ܐ ܩܘܡ ܩܬܝ، ܠܐ ܙܪܝ ܠܝ ܗܠ ܕܗܘ ܪܡܫܐ. ܕܦܝܫܢ ܡܠܐܟܘܟ ܘܡܠܦܢܘܟ، ܕܚܣܪܬ 10 ܕܩܠܬ ܚܡܫܐ. ܡܠܐܟ̈ܐ ܩܘܡ ܩܬܝ، ܠܐ ܙܪܝ ܠܝ ܗܠ ܕܗܘ ܪܡܫܐ. ܕܦܝܫܢ ܡܠܐܟܘܟ، ܡܠܦܢܘܟ، ܚܣܪܬ 10 ܕܩܢܬ ܚܡܫܐ، ܘܦܪܥܬ ܠܗ ܕܝܢܘܟ ܥܬܝܩܐ، ܘܬܝܡܬ ܩܘܠܐ ܕܒܒܘܟ ܘܚܫܐ. ܐܝܢܐ ܕܡܐ ܕܣܗܕܢ ܙܗܝܐ ܦܐܫ ܓܘ ܩܨܘܟ ܚܕ ܢܩܫܐ، ܘܥܠ ܩܕܠܘܟ، ܘܥܠ ܩܕܠܐ ܕܒܢܘܢܘܟ ܒܪ ܡܢܘܟ، ܘܓܘ ܬܫܥܝܬܝܗܝ ܢܟܦܬܐ ܘܚܫܐ. ܝܐ ܣܗܕܢ ܚܝܐ ܓܘ ܫܡܝܐ، ܝܐ ܣܗܕܢ ܚܝܐ ܓܘ ܫܡܝܐ، ܝܐ ܪܒܝ ܕܗܘܢܐ ܘܢܦܫܐ. ܝܐ ܡܗܕܝܢܐ ܕܩܦܠܐ ܕܥܡܢ، ܚܘܪܘܢ ܐܚܢܢ ܠܐܝܟܐ ܝܘܚ ܒܪܚܫܐ. ܝܐ ܡܗܕܝܢܐ ܕܩܦܠܐ ܕܥܡܢ، ܦܪܘܫܘܢ ܠܗ ܐܘܪܚܢ ܕܠܐ ܦܪܫܐ. ܫܕܪܘܢ ܩܝܪܬܘܟܘܢ ܩܬܢ، ܫܕܪܘܢ ܩܝܪܬܘܟܘܢ ܩܬܢ، ܘܪܫܘܡܘܢ ܠܗ ܐܘܪܚܢ ܕܠܐ ܦܪܫܐ، ܕܦܬܠܚ ܠܗ ܓܪܘܡܐ ܕܕܘܢܝܐ، ܘܒܠܝܠܐ ܡܙܪܩܚ ܠܗ ܫܡܫܐ. ܗܘܝܬܘܢ ܒܣܝܡ̈ܐ. ܦܪ̈ܓܢܢ ܡܘܚܒ̈ܐ، ܗܕܝܐ ܗܘܐ ܠܢ ܥܡ ܡܫܘܚܬܐ ܬܪܝ ܕܒܒܝ ܕܝܠܗ ܬܚܘܬ ܫܡܐ ܕܓܚܟܚ ܐܢ ܬܡܡܚ ܠܝܝܐ، ܘܐܝܬܠܢ ܣܒܪܐ ܩܕ ܩܡ ܡܚܒܝܬܘܢ ܠܗ ܘܡܨܐ ܝܗܒܐ ܒܒܝ ܚܕ ܡܢܗܪܬܐ ܟܪܝܬܐ ܒܘܬ ܕܐܝܐ ܡܫܘܚܬܐ. ܬܩܕܡ ܡܝܩܪܐ ܫܘ. ܐܩܕܠܟ ܛܒܬܐ. ܡܫܘܚܬܐ ܠܐ ܝܘܢ ܒܬܟܪܐ ܕܘܙܘܬܐ، ܟܡܐ ܫܢ̈ܐ ܩܕܡ ܡܢ ܗܕܝܐ ܐܡܝܪܗ ܓܘ ܚܕ ܥܕܢܐ، ܠܐ ܝܠܗ ܒܐܬܝܐ ܠܒܠܝ ܡܘܕܝ. ممكن ܗܘܝܐ ܗܘܐ ܚܕ ܡܘܢܝܚܐ ܗܘܐ ܚܕ ܦܪܨܘܦܐ ܝܕܝܥܐ ܒܚܫܒܐ. ܙܝܠܚ ܠܡܕܝܢܬܐ، ܩܪܝܢ ܝܘܢ ܡܕܝܢܬܐ ܕܝܘܬܝܒܘܪܝ. ܩܪܒܬܐ ܝܠܗ ܡܢܢ ܚܕ ܣܥܬ، ܚܕ ܣܥܬ ܘܦܠܓܐ. ܩܪܝܐ ܠܝ ܬܡܐ. ܓܚܟܚ ܐܢ ܬܡܡܚ ܠܝܝܐ، ܥܠ ܕܗܘ ܫܘܒܚܐ ܐܠܗܝܐ. ܐܝܐ ܝܗܘܐ. ܒܣܝܡܐ ܪܒܐ. ܬܪܓܡܢ ܡܘܚܒܐ، ܐܪܚܐ ܕܐܝܩܪܐ ܕܚܘܪܙܐ ܕܗܓܝܢܐ ܐܬܘܪܝܐ ܐܕܝܘܡ ܝܢܐ ܡܠܦܢܐ ܡܝܩܪܐ ܐܫܘܪ ܥܒܕܝܫܘܥ ܘܒܪܘܢܗ ܥܠܝܡܐ ܥܙܝܙܐ ܟܫܝܪܐ ܢܝܢܘܣ ܥܒܕܝܫܘܥ. ܐܕܝܐ ܗܘ ܒܘܩܪܐ ܕܒܐܬܝܐ ܝܠܗ، ܚܘܫܒܐ ܕܝܝ ܪܒܐ ܒܘܩܪܐ ܐܢܢܩܝܐ ܝܠܗ. ܪܒܝ، ܚܘܫܒܘܟܘܢ، ܕܐܟܝ ܐܚܢܢ ܓܘ ܓܠܘܬܐ ܐܕܝܐ ܡܨܚ ܚܡܚ ܠܗ ܠܫܢܢ؟ ܡܘܕܝ ܓܪܐ ܐܝܬܠܗ ܝܡܐ ܘܒܒܐ ܗܠܒܬ، ܘܡܘܕܝ ܓܪܐ ܐܝܬܠܗܘܢ ܪܒܝܐ، ܘܡܘ ܐܝܬ ܓܘ ܐܝܕܢ ܘܒܡܘܕܝ ܐܘܪܚܐ ܐܚܢܢ ܚܡܚ ܠܗ ܠܫܢܢ، ܩܕ ܐܕܝܐ ܠܫܢܢ ܝܠܗ ܒܬܠܩܐ ܘܒܦܫܡܬܐ. ܗܕܡ. ܗܘܝܬ ܒܣܝܡܬܐ ܩܐ ܕܐܗܐ ܒܘܩܪܐ ܐܨܠܝܐ، ܒܘܩܪܐ ܥܣܩܐ، ܗܪ ܒܗܝ ܥܕܢܬܐ. ܐܗܐ ܝܠܗ ܚܕ ܟܘܬܫܐ، ܚܕ ܩܪܒܐ ܚܝܠܢܐ. ܚܕ ܩܪܒܐ ܚܝܠܢܐ، ܒܥܝ ܠܗ ܟܟܚܐ، ܒܥܝ ܠܗ ܦܘܠܚܢܐ ܙܘܕܐ ܡܢ 24 ܣܥܬ ܓܘ ܝܘܡܐ. ܐܣܐ ܕܫܪܝܬܐ ܝܠܗ ܩܕ ܚܝܚ ܩܘܒܚܝܬܐ ܡܢ ܐܘܕܠܐ ܟܡܐ ܕܡܨܚ. ܡܢ ܣܒܒ ܟܡܐ ܕܐܢܫܐ ܗܘܐ ܡܨܝܢܐ ܒܚܕ ܠܫܢܐ، ܐܢ ܠܐ ܡܦܠܚ ܠܗ، ܒܢܒܠ ܗܘ ܠܫܢܐ، ܕܥܪ ܠܒܬܪܐ. ܐܕܝܘܡ ܬܟܢܘܠܘܓܝܐ ܒܐܙܠܐ ܝܠܗ ܠܩܕܡܐ ܒܪܚܛܐ. ܐܚܢܢ ܐܢ ܐܗܐ ܠܫܢܐ ܕܐܝܬܠܢ ܗܕܝܐ ܚܡܚ ܠܗ، ܠܐ ܝܠܗ ܡܠܝܢܐ، ܗܪ ܗܘ ܒܓܢܗ ܠܐ ܝܠܗ ܡܠܝܢܐ. ܣܢܝܩܐ ܝܠܗ ܡܛܘܪܢܘܬܐ ܕܐܙܠ ܥܡ ܕܙܒܢܐ. ܐܝܓܗ ܟܡܐ ܣܪܝܬܐ ܒܗܘܝܐ ܐܢ ܐܚܢܢ ܠܐ ܡܠܦܚ ܠܗ، ܠܐ ܝܠܦܚ ܠܗ. ܝܥܢܝ ܐܝܟ ܕܗܘܚ ܗܝܟ ܡܢܕܝ ܠܐ ܥܒܕܐ، ܐܝܟ ܕܗܘܚ ܗܪ ܒܫܩܠܐ ܘܒܕܥܪܐ ܠܒܬܪܐ. ܐܝܢܐ ܚܕܐ ܓܗܐ ܐܚܪܬܐ ܡܩܘܚ، ܠܫܢܐ ܠܐ ܝܠܗ ܛܘܪܐ ܣܡܠܐ ܘܠܐ ܝܠܗ ܡܡܠܠܐ ܘܠܐ ܝܠܗ ܫܥܪܐ ܘܠܐ ܝܠܗ ܐܚܟܝ ܐܢܐ. ܝܠܗ ܟܠܗ ܐܢܐ. ܝܠܗ ܚܝܘܬܐ. ܚܝܘܬܐ ܟܠܗ. ܐܢ ܐܢܐ ܟܠܦܬܢ ܙܥܘܪ̈ܐ ܠܐ ܗܕܪܝ ܡܢܢ، ܐܢܐ ܝܡܪܢ ܗܘܐ ܩܐ ܙܡܪ̈ܐ ܕܝܢ، ܘܗܠ ܐܕܝܐ ܚܕ ܚܕ ܓܗܐ ܝܡܪܢ، ܩܕܡܬܐ ܪܒܐ ܐܡܪܢ ܗܘܐ ܐܚܬܘܢ ܝܬܘܢ ܡܠܦܢ̈ܐ ܕܐܗܐ ܡܠܬ، ܪ̈ܒܝܐ ܕܐܗܐ ܡܠܬ. ܚܕܟܡܐ ܡܢܝܗܝ ܠܝܬ ܗܘܐ ܠܗ، ܝܥܢܝ، ܝܘܠܦܢܐ ܡܠܝܢܐ، ܢܘܪܝ ܗܘܘ، ܝܡܪܝ ܗܘܘ ܐܢܐ ܠܐ ܝܘܢ ܪܒܝ، ܐܢܐ ܝܕܥܢ ܠܝܬ ܪܒܝ. ܐܝܢܐ ܫܘܠܘܟ ܒܘܫ ܐܢܢܩܝܐ ܝܠܗ ܡܢ ܫܘܠܐ ܕܪܒܝ. ܐܢܬ ܗܘܝܬ ܡܠܘܦܐ ܐܢܐ ܐܢܫ̈ܐ، ܗܝ ܥܕܢܬܐ ܕܝܢܐ ܚܕܝܐ، ܒܪܩܕܐ ܘܒܫܘܪܐ ܘܡܒܣܘܡܐ ܘܒܚܡܠܐ، ܐܢܬ ܡܢܕܝ ܕܐܡܪܬ ܠܗ ܚܕ ܪܫܐ ܨܠܐ ܓܘ ܠܒܗ ܘܓܘ ܗܘܢܗ. ܐܝܢܐ ܡܢܕܝ ܕܐܡܪ ܡܠܦܢܐ ܦܠܢ، ܝܢ ܟܗܢܐ ܦܠܢ، ܝܢ ܐܘ ܐܚܪܢܐ، ܠܐ ܕܒܩ ܫܘܦܐ. ܐܕܝܘܟ ܒܘܫ ܕܒܩ ܫܘܦܐ. ܐܚܬܘܢ ܝܬܘܢ ܪ̈ܒܝܐ ܕܐܗܐ ܡܠܬ. ܘܦܫܡܬܐ ܝܠܗ، ܩܕܡܬܐ ܝܠܦܚ ܗܘܐ ܠܗ ܟܠܦܬܢ ܡܢ ܓܢܢ. ܠܡܫܬܘܝܬ̈ܐ، ܠܚܠܘܠܢ̈ܐ، ܝܠܦܝ ܗܘܘ ܡܢܕܝ ܕܚܙܝ ܗܘܘ ܡܢܢ، ܗܘ culture. ܗܝ ܣܦܪܝܘܬܐ ܕܐܝܬ ܗܘܐ ܠܢ، ܐܢ ܪܩܕܐ ܝܠܗ، ܐܢ ܙܡܪܐ ܝܠܗ، ܐܢ ܡܐܟܘܠܝܬܐ ܝܠܗ، ܐܢ ܟܘܡܐ ܕܝܠܗ، ܐܚܢܢ ܟܠܢ ܡܚܘܕܐ ܝܘܚ ܬܚܡܘܢܐ ܘܗܡܙܘܡܐ ܘܒܪܩܕܐ ܘܒܚܕܝܐ. ܟܠܦܬܢ ܝܠܦܝ ܗܘܘ ܡܢܢ. ܐܕܝܐ ܒܐܢܝ ܫܢ̈ܐ ܐܚܪ̈ܝܐ ܡܘܪܕܢܢ ܚܕܟܐ، ܐܝܓܗ ܒܐܡܪܐ ܓܘ ܦܬܩܐ ܕܟܝܕܐ ܕܙܡܝܢܘܬܐ، ܠܐ ܡܝܬܝܬܘܢ ܝܠ̈ܐ. ܐܕܝܐ ܐܢܝ ܝܠ̈ܐ ܠܐ ܡܝܬܚ ܠܗ ܬܡܐ ܩܕ ܝܠܦܝ ܡܢܢ ܐܚܢܢ. ܡܢ ܡܢܝ ܒܝܠܦܝ؟ ܐܝܟܐ ܐܙܠܝ ܝܠܦܝ؟ ܦܠܛܝ ܩܡ ܬܪܥܐ، ܚܕ ܟܢܘܫܬܐ ܐܚܪܬܐ ܝܠܗ، ܚܝܠܢܬܐ ܒܘܫ ܡܢܢ، ܡܨܝܢܬܐ ܒܘܫ ܡܢܢ، ܐܙܠܝ ܬܡܐ. ܘܐܗܐ ܦܠܫܐ، ܐܗܐ ܩܪܒܐ ܡܘܩܪܡܐ ܝܠܗ، ܝܥܢܝ ܐܚܢܢ ܒܝܕܥܝܐ ܝܘܚ ܦܠܛܐ ܡܘܩܪܡܐ ܝܠܗ. ܐܝܟ ܕܗܝ ܥܕܢܬܐ ܕܕܒܩܬ ܒܟܠܦܬܐ، ܒܝܗ ܒܓܘܠܐ ܪܦܬ ܠܗܘܢ ܓܘ ܡܝܐ، ܐܡܪܬ ܐܢ ܗܫܝܪ ܗܘܝܬܘܢ ܓܠܘܟܘܢ ܠܐ ܬܪܝ. ܐܢܐ ܡܘܝܢ ܢܝܢܘܣ؟ ܠܐ ܡܘܝܢ ܢܝܢܘܣ، ܢܝܢܘܣ ܠܐܟܐ ܝܠܗ ܒܪܝܐ. ܐܝܢܐ ܐܚܘܢܘ̈ܬܐ ܡܘܝܢ ܙܥܘܪ̈ܐ، ܕܪܝܐ ܓܘ ܕܐܗܐ ܟܢܘܫܬܐ ܚܝܠܢܬܐ، ܘܒܐܡܪܢ ܗܫܝܪ ܗܘܝܬܘܢ. ܝܥܢܝ ܕܪܝܢ ܓܘ ܡܝ̈ܐ ܐܝܟ ܕܐܡܪܢ، ܐܝܢܐ ܓܠܘܟܘܢ ܠܐ ܬܪܝ. ܐܗܐ ܗܡܙܡܢ ܚܕ ܐܢܫܐ ܡܪܐ ܕܗܘܢܐ ܠܐ ܩܒܠ ܠܗ. ܒܬܪ ܕܕܪܝܐ ܓܘ ܡܝ̈ܐ ܓܠܗ ܒܬ ܬܪܝ. ܐܝܢܐ ܘܗܐ ܕܘܝܕ ܠܐ ܕܪܝ ܠܗ ܓܘ ܡܝ̈ܐ. ܫܒܘܩ ܠܗ ܠܒܪܙܐ. ܐܚܢܢ ܟܠܢ ܐܝܬܠܢ ܘܠܝܬܐ، ܓܘܪ̈ܐ ܘܙܥܘܪ̈ܐ، ܡܠܦܢ̈ܐ ܘܠܐ ܡܠܦܢ̈ܐ، ܐܒܗ̈ܐ ܩܕܡܝ̈ܐ ܕܟܠܗ، ܝܡܬ̈ܐ ܐܨܠܐ. ܢܝܢܘܣ ܫܒܝܩܐ ܝܘܚ ܓܘ ܒܝܬܐ ܬܠܬ ܫܢ̈ܐ. ܠܐ ܝܘܚ ܫܘܕܪܐ ܠܕܗܘ ܓܣ ܝܡܪܝ ܠܗ، ܒܝܬ ܓܢܬ ܫܒܪ̈ܐ. ܠܐ ܝܘܚ ܫܘܕܪܐ، ܙܕܥܚ ܗܘܐ ܐܠܗ ܣܒܒ ܒܪܝܐ ܝܗܘܐ ܚܕܟܡܐ ܩܡ ܥܕܢܐ. ܓܘ ܒܝܬܐ ܫܩܠ ܠܗ ܐܣܣܐ ܕܠܫܢܐ ܘܝܠܦ ܠܗ، ܓܡܝܪ ܠܗ ܨܦܝܝ، ܚܪܬܐ ܚܫ ܠܗ ܝܠܦ ܠܗ ܠܫܢܐ ܣܘܝܕܝܐ، ܡܨܝ ܠܗ ܕܡܓܘܓ ܠܗ ܬܪܘܝ. ܐܝܢܐ ܩܐ ܕܗܘ ܕܝܠܗ ܗܠܐ ܠܫܢܐ ܠܐ ܦܬܝܚܐ، ܘܐܝܢܐ ܪܘܦܐ ܓܘ ܓܢܬ ܫܒܪ̈ܐ، ܡܘܕܝ ܒܝܠܦ ܬܡܐ؟ ܐܢ 8 ܣܥܬ̈ܐ ܝܢ 10 ܣܥܬ̈ܐ ܬܡܐ ܝܠܗ. ܐܕܝܐ ܒܬ ܐܬܐ ܠܒܝܬܐ ܫܘܪܫܝܐ، ܗܠ ܡܐܟܠܝ ܠܗ ܘܚܝܦܝ ܠܗ ܒܕ ܕܡܟ. ܓܘ ܫܢܬܐ ܗܡܙܡ، ܐܝܟܐ ܝܠܦ؟ ܐܚܢܢ ܐܢ ܠܐ ܗܘܝ ܠܢ ܫܘܬܐܣ̈ܐ، ܘܐܢܝ ܫܘܬܐܣ̈ܐ ܗܘܝ ܐܢܫ̈ܐ ܟܐܢ̈ܐ ܪ̈ܫܢܐ، ܐܢܫ̈ܐ ܟܐܢ̈ܐ، ܨܦܝ̈ܐ، ܡܚܒܢ̈ܐ ܕܐܘܡܬܐ، ܡܚܒܢ̈ܐ ܕܠܫܢܐ، ܠܐ ܗܘܝ ܐܢܫ̈ܐ ܦܝܕܐ ܕܓܢܝܗܝ ܩܡ ܦܝܕܐ ܕܐܚܪ̈ܢܐ. ܐܢܝ ܫܒܩܝ ܠܐ ܓܢܓܙܚ، ܣܩܕܚ ܡܢܝܗܝ، ܐܙܠܚ. ܐܝܬܠܢ ܒܝܬ ܨܡܚܐ، ܐܝܢܐ ܫܢܬܐ ܚܕܐ ܓܗܐ ܠܐ ܐܙܠܚ ܐܠܗ. ܣܒܒ ܙܝܠܚ، ܡܓܒ ܡܒܣܡܚ، ܣܩܝܕܐ ܝܘܚ. ܓܪܝܫܐ ܝܘܚ ܓܢܢ، ܐܡܝܪܢ ܗܪ ܓܗܐ ܗܘܚ ܓܘ ܒܝܬܢ ܒܘܫ ܪܗܬ ܝܠܗ. ܐܗܐ ܘܠܝܬܐ ܥܠ ܩܕܠܐ ܕܟܠܗ ܝܠܗ، ܘܐܗܐ ܓܢܗܐ ܗܠ ܝܘܡܐ ܕܫܪܬ ܥܠ ܩܕܠܐ ܕܝܡܐ ܘܒܒܐ ܘܟܠ ܚܝܢ̈ܐ ܐܚܪ̈ܢܐ ܐܬܘܪ̈ܝܐ. ܐܢ ܠܐ ܓܪܒܝ ܚܒܛܝ ܡܢ ܐܘܕܠܐ ܟܡܐ ܕܡܨܝ، ܟܡܐ ܕܡܨܝ. ܝܥܢܝ ܒܣܒܒ ܘܠܐ ܣܒܒ ܗܘܝܐ ܚܒܛܐ ܒܝܠܗ. ܡܦܠܚܬܐ ܕܠܫܢܐ، ܠܐ ܡܦܠܚ ܠܗ ܒܪܘܢܝ ܠܫܢܐ ܣܘܪܬ ܡܢ ܣܘܝܕܝܐ. ܠܐ ܗܘܝܐ. ܠܐ ܝܠܦ ܬܡܐ، ܠܐ ܫܚܠܦ ܝܗܒܠ ܘܫܩܠ ܒܠܫܢܐ ܕܝܗ، ܒܠܫܢܐ ܣܘܝܕܝܐ. ܟܠ ܕܘܟܐ ܕܗܘܐ. ܘܣܗܡܐ ܪܒܐ ܐܝܢ ܝܠܗ. ܩܐ ܗܕܟ، ܝܥܢܝ ܗܕܝܐ، ܟܢܝܘܬܐ ܕܝܢ ܝܠܗ ܐܝܟ ܕܗܘ ܐܢܫܐ ܕܝܠܗ ܢܦܝܠܐ ܓܘ ܒܝܬ ܟܪ̈ܝܗܐ، ܓܘ ܕܗܘ ܕܪܓܐ ܐܚܪܝܐ. ܝܥܢܝ ܣܢܝܩܐ ܝܠܗ ܪܕܝܬܐ ܕܐܘܫܦܐ، ambulance. ܐܘܕܠܐ ܟܪ. ܐܢ ܠܐ ܗܘܚ ܥܒܕܚ ܫܒܒܘܬܐ ܨܦܝܝ ܡܢ ܐܘܕܠܐ، ܗܡܫܐ ܗܘܝ ܬܦܩܝܬܢ ܡܢ ܐܘܕܠܐ، ܡܫܟܚܚ ܣܒܒ̈ܐ ܕܡܓܕ ܘܕܘܓܠܐ ܩܕ ܚܒܛܚ ܒܐܘܕܠܐ. ܐܢ ܠܐ، ܕܐܡܪܚ bye bye. ܒܣܝܡܐ، ܒܣܝܡܐ ܡܝܩܪܐ. ܪܒܝ ܣܡܝܪ. ܐܕܝܐ ܒܘܩܪܐ ܕܒܐܬܝܐ ܝܠܗ ܩܐ ܥܙܝܙܐ ܢܝܢܘܣ، ܘܗܠܒܬ ܝܠܗ ܐܦ ܚܕܐ ܡܕܥܢܘܬܐ ܩܐ ܥܠܝܡܬ̈ܐ ܘܥܠܝܡ̈ܐ ܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ. ܟܕ ܐܝܬܠܢ ܚܕ ܡܠܦܢܐ ܟܫܝܪܐ، ܠܐ ܝܠܗ ܗܪ ܡܠܦܢܐ ܒܣ، ܒܠ ܐܝܬܠܗ ܕܪܓܐ ܕܪܒܢܘܬܐ، ܝܢ professor ܝܠܗ، ܘܫܡܗ ܝܠܗ ܐܦܪܝܡ ܝܠܕܝܙ. Professor ܐܦܪܝܡ ܝܠܕܝܙ ܝܠܗ ܡܠܦܢܐ ܓܘ ܒܝܬ ܨܘܒܐ ܕܣܠܡܢܟܐ ܒܐܬܪܐ ܕܐܣܦܢܝܐ. ܘܬܡܐ ܐܝܡܢ ܕܡܫܘܪܝܐ ܝܠܗ ܡܩܪܘܝܐ ܡܢ ܟܡܐ ܫܢ̈ܐ، ܘܓܘ ܕܐܢܝ ܫܢ̈ܐ ܕܗܘܐ ܗܘܐ ܬܡܐ، ܡܨܐ ܠܗ ܕܡܙܝܕ ܡܢܝܢܐ ܕܡܩܪܝܬܐ ܕܠܫܢܐ ܐܬܘܪܝܐ. ܩܕܡܬܐ ܝܗܘܐ ܗܘܐ ܠܫܢܐ ܣܘܪܝܝܐ، ܝܢ ܠܫܢܐ ܕܥܕܬܐ، ܠܫܢܐ ܥܬܝܩܐ ܕܐܡܪܚ ܠܗ، ܝܢ ܚܕܟܡܐ ܩܪܝ ܠܗ ܠܫܢܐ ܐܪܡܝܐ. ܐܝܢܐ ܗܘ ܡܘܙܝܕ ܠܗ ܐܠܗ ܠܫܢܐ ܕܪܝܐ، ܠܫܢܐ ܐܬܘܪܝܐ ܕܪܝܐ، ܩܕ ܥܠܝܡ̈ܐ ܘܥܠܝܡܬ̈ܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܡܨܝ ܕܐܙܠܝ ܬܡܐ ܘܩܢܝ ܝܘܠܦܢܐ ܕܠܫܢܐ ܐܬܘܪܝܐ ܬܡܐ ܒܕܪܓܐ ܦܪܝܫܐ، ܐܢ ܗܘܝܐ ܒܕܪܓܐ ܕܒܟܠܘܪܝܘܣ، ܝܢ ܕܪܓܐ ܕܡܓܣܬܪ، ܝܢ ܕܪܓܐ ܕܕܟܬܘܪܐ. ܡܢ ܗܕܟ، ܐܝܟ ܕܝܕܥܐ ܝܘܢ ܩܕ ܡܝܩܪܐ ܥܙܝܙܐ ܢܝܢܘܣ ܒܬ ܦܪܩܘܬܘܢ ܠܒܟܠܘܪܝܘܣ ܕܝܘܟܘܢ ܗܕܝܐ ܩܐ ܩܝܛܐ، ܘܒܘܩܪܝ ܝܠܗ ܐܢ ܕܪܝܘܬܘܢ ܓܘ ܚܝܠܘܟܘܢ ܝܢ ܕܝܐ ܝܢ ܩܐ ܕܥܬܝܕ ܕܐܙܠܝܬܘܢ ܠܐܬܪܐ ܕܣܠܡܢܟܐ، ܠܐܬܪܐ ܕܐܣܦܢܝܐ، ܠܡܕܝܢܬܐ ܕܣܠܡܢܟܐ، ܘܩܢܘܬܘܢ ܝܘܠܦܢܐ ܐܦ ܡܢ ܬܡܐ ܒܠܫܢܐ ܐܬܘܪܝܐ. ܡܘܕܝ ܝܢܐ ܚܝܠܘܟܘܢ، ܐܢ ܕܝܬܘܢ ܬܘܚܡܢ̈ܐ ܒܐܗܐ ܡܢܕܝ، ܝܗܒܝܬܘܢ ܠܢ ܚܕ ܦܘܢܝܐ. ܝܐ ܒܣܝܡܐ ܪܒܐ ܪܒܝ ܣܡܝܪ ܩܐ ܕܐܘܐ ܒܘܩܪܐ. ܗܠܒܬ ܐܢܐ ܠܐ ܝܘܢ ܗܘܐ ܝܕܝܥܐ ܕܝܗܘܐ ܗܕܟܐ ܬܪܡܝܬܐ ܫܩܠܬܐ ܫܘܦܐ ܓܘ ܚܩܠܐ ܕܠܫܢܐ ܘܦܪܝܫܐܝܬ، ܝܥܢܝ ܠܫܢܐ ܕܝܢ ܐܬܘܪܝܐ ܠܐܟܐ ܓܘ ܚܕ ܡܢ ܐܬܪ̈ܘܬܐ ܕܝܘܪܘܦ ܘܐܣܦܢܝܐ. ܘܬܚܡܢܬܐ ܪܒܐ ܫܦܝܪܬܐ ܝܠܗ، ܘܒܚܫܒܢ ܐܢܫܐ ܚܕ ܝܘܬܪܢܐ ܪܒܐ ܓܘܪܐ ܒܫܩܠ ܗܘܐ ܐܢ ܐܢܫܐ ܩܢܝ ܗܘܐ ܠܕܐܘܐ ܕܪܓܐ ܬܡܐ، ܗܠܒܬ ܗܪ ܓܘ ܕܐܘܐ ܚܩܠܐ ܕܠܫܢܐ. ܐܝܢܐ ܐܝܬܠܝ ܬܚܡܢܬܐ ܗܕܝܐ ܩܐ ܒܬܪ ܩܝܛܐ، ܒܥܝܢ ܡܙܝܕܢ ܒܚܝܠܐ ܕܐܠܗܐ، ܝܥܢܝ ܚܕܐ ܫܢܬܐ ܐܚܪܬܐ ܠܕܐܘܐ ܝܘܠܦܢܐ ܕܝܘܢ ܒܩܢܐ، ܝܥܢܝ bachelor's degree، ܒܥܝܢ ܡܙܝܕܢ ܥܠܘܗ ܚܕܐ ܫܢܬܐ ܩܕ ܡܛܝܐ ܠmaster's degree. ܒܣ ܒܠܫܢܐ ܣܘܝܕܝܐ ܒܩܪܝܐ ܝܘܢ avancerad nivå. ܐܝܐ، ܝܥܢܝ ܩܕ ܗܘܝ ܠܝ ܦܘܪܣܬ ܒܘܫ ܕܥܒܕܢ ܒܘܨܝܐ ܓܘ ܕܐܘܐ ܡܠܘܐܐ، ܣܒܒ ܐܝܬܠܝ ܚܘܒܐ ܩܐܠܗ ܗܠܒܬ ܐܘܦ ܐܘܢ، ܫܒܘܩ ܡܢ ܠܫܢܝ ܗܠܒܬ ܐܝܬܠܢ ܚܩܪܐ ܘܫܘܗܪܐ ܒܝܗ. ܒܬܪ ܕܐܝܢ، ܒܠܟܐ ܐܢ ܗܠܐ ܗܘܝ ܠܗ ܬܚܡܢܬܐ ܪܒܐ ܒܚܕܘܬܐ، ܝܥܢܝ ܐܘܐ ܡܢܕܝ ܒܩܒܠܢ. ܐܝܢܐ ܗܕܝܐ ܐܝܢ ܡܘܬܒܐ ܩܡ ܒܠܝ، ܐܝܢܐ ܪܒܐ ܬܚܡܢܬܐ ܫܛܪܢܬܐ ܝܠܗ. ܘܐܢ ܗܘܝ ܠܗ ܩܐ ܠܩܕܡܐ ܩܐ ܒܬܪ ܚܕܐ ܫܢܬܐ، ܒܚܝܠܐ ܕܐܠܗܐ ܡܨܚ ܐܘܦ ܐܝܐ ܬܪܡܝܬܐ ܦܠܚܚ ܒܝܗ. ܒܣܝܡܐ ܪܒܐ. ܠܐ ܦܘܢܝܐ ܐܢܐ ܫܩܝܠܐ ܠܝ ܐܝܐ ܐܦܬܐ ܩܕ ܝܗܒܢ ܡܕܥܢܘܬܐ ܡܚܕ ܡܕܟܪܝ ܩܐ ܥܠܝܡ̈ܬܐ ܘܥܠܝܡ̈ܐ، ܘܦܪܝܫܐܝܬ ܐܢܝ ܕܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܝܘܪܘܦܢܝܐ. ܘܟܕ ܝܕܥܚ، ܪܒܐ، ܟܠܝܗܝ ܐܢܝ ܡܠܫܡܐ ܒܝܬ ܨܘܒܐ ܕܬܒܝܠ، ܪܒܐ ܡܢܝܗܝ ܐܝܬܠܗܝ ܐܣܘܪܐ ܡܢ ܚܕܕܐ. ܘܩܐ ܐܬܘܪ̈ܝܐ ܕܝܢ ܐܝܟܐ ܕܝܢܐ ܒܚܝܐ، ܘܦܪܝܫܐܝܬ ܓܘ ܝܘܪܘܦ، ܐܢ ܕܝܬܘܢ ܩܪܝܐ ܓܘ ܒܝܬ ܨܘܒܐ، ܚܙܘ ܐܢ ܒܝܬ ܨܘܒܐ ܕܝܘܟܘܢ ܐܝܬܠܗ ܐܣܘܪܐ ܡܢ ܒܝܬ ܨܘܒܐ ܕܣܠܡܢܟܐ، ܝܢ ܐܝܬ ܐܘܝܘܬܐ، ܗܘܐ ܐܘܝܘܬܐ ܩܐ ܡܚܠܦܬܐ ܕܝܠܘܦ̈ܐ، ܩܐ ܡܚܠܦܬܐ ܕܡܠܦܢ̈ܐ، ܘܗܕܟܐ ܡܢܕܝ، ܩܐ ܛܘܦܣܐ ܚܕ ܝܠܘܦܐ ܒܕ ܐܙܠ ܩܪܐ ܚܕ ܦܠܓܐ ܕܫܢܬܐ ܝܢ ܚܕܐ ܫܢܬܐ، ܘܙܘܙ̈ܐ ܕܐܗܐ ܡܢܕܝ، ܚܕܟܡܐ ܡܢ ܕܐܢܝ ܙܘܙ̈ܐ ܒܬ ܦܝܫܝ ܦܪܝܥܐ ܒܝܘܪܘܦ، ܒܚܘܝܕܐ ܝܘܪܘܦܢܝܐ، ܐܝܐ ܝܐܡܪܝ ܠܗ ܐܘܝܘܬܐ ܕErasmus، ܝܢ Erasmus agreement. ܝܥܢܝ ܐܝܬ ܚܕܐ ܗܝܪܬܐ ܩܐ ܝܠܘܦ̈ܐ ܕܐܙܠܝ ܩܪܝ، ܘܐܦܢ ܓܘ ܚܕܟܡܐ ܐܬܪ̈ܘܬܐ ܝܠܘܦ̈ܐ ܦܪܝܥܐ ܝܢܐ ܙܘܙ̈ܐ ܩܐ ܒܝܬ ܨܘܒܐ ܩܕ ܩܪܝ، ܟܕ ܐܚܢܢ ܓܘ ܐܬܪܐ ܕܡܠܟܘܬܐ ܕܣܘܝܕܢ، ܡܓܢ ܝܠܗ ܡܩܪܝܬܐ ܓܘ ܩܪܝܬܐ ܓܘ ܒܝܬ ܨܘܒܐ، ܝܠܘܦܐ ܠܐ ܦܪܥ. ܡܢ ܗܕܟ ܐܝܡܢ ܕܝܠܗ ܚܫܐ ܝܠܘܦܬܐ ܝܢ ܝܠܘܦܐ ܒܐܘܪܚܐ ܕܐܝܐ ܐܘܝܘܬܐ، ܐܦ ܓܘ ܕܗܝ ܒܝܬ ܨܘܒܐ ܕܒܪܚܫܐ ܝܠܗ ܐܠܗ ܝܢ ܒܪܚܫܐ ܝܠܗ ܐܠܗ، ܠܝܬ ܦܪܥܬܐ، ܠܐ ܦܪܥܝ. ܡܢ ܗܕܟ ܐܝܐ ܐܦܬܐ ܪܒܐ ܫܦܝܪܬܐ ܝܠܗ ܩܐ ܟܠܗ ܥܠܝܡ̈ܬܢ ܘܥܠܝܡ̈ܢ ܐܢܝ ܕܡܚܒܝ ܓܘ ܟܠ ܚܩܠܐ ܝܘܠܦܢܝܐ ܕܝܬܘܢ ܒܩܪܝܐ، ܐܢ ܡܚܒܘܬܘܢ ܕܐܙܠܝܬܘܢ ܩܪܝܬܘܢ ܚܕ ܦܠܓܐ ܕܫܢܬܐ ܝܢ ܚܕܐ ܫܢܬܐ ܓܘ ܣܠܡܢܟܐ ܠܘܬ ܪܒܝ ܐܦܪܝܡ، ܐܗܐ ܡܢܕܝ ܪܒܐ ܪܒܐ ܫܦܝܪܐ ܒܬ ܗܘܐ ܘܪܒܐ ܡܝܬܪܢܐ ܩܐ ܠܫܢܢ ܘܩܐ ܫܘܫܛܐ ܕܐܘܡܬܢ ܟܠܟܠܢܐܝܬ. ܘܒܣܝܡܐ ܪܒܐ ܠܐܘܐ ܦܘܢܝܐ ܕܝܗܒܠܘܟܘܢ ܥܙܝܙܐ ܢܝܢܘܣ. ܗܘܝܬ ܪܒܐ ܒܣܝܡܐ ܐܘܦ ܐܢܬ ܪܒܝ ܣܡܝܪ. ܒܣܝܡܐ. ܚܬܐ ܓܢܐ. ܦܪ̈ܓܢܢ ܡܘܚܒ̈ܐ، ܡܢ ܚܨܠܐ ܙܘܕܐ ܝܘܚ ܥܡܘܟܘܢ، ܝܠܗ ܒܥܝܐ ܡܪܝܚܚ ܠܗ ܥܠܘܟܘܢ، ܡܣܩܕܚ ܠܘܟܘܢ، ܘܡܣܩܕܚ ܠܗܘܢ ܐܪ̈ܚܢ ܝܩܝܪ̈ܐ، ܘܠܐ ܝܠܗ ܡܒܝܘܢܐ ܐܠܢ ܩܕ ܥܕܢܐ ܥܒܪܗ، ܐܝܢܐ ܒܘܩܪܐ ܗܪ ܒܬ ܗܘܝ ܠܢ، ܒܘܩܪܐ ܡܝܐ ܝܠܗ ܒܘܩܪܐ، ܘܐܪ̈ܚܢ ܝܩܝܪ̈ܐ ܪܒܐ ܒܡܠܝܘܬܐ ܘܡܢ ܟܠ ܠܒܐ ܗܡܙܘܡܢܐ ܒܘܬ ܠܫܢܐ، ܘܕܐܟܝ ܕܐܡܪܝ ܒܘܩܪܐ ܗܪ ܡܝܐ ܝܠܗ ܒܘܩܪܐ، ܐܝܢܐ ܥܕܢܢ ܟܪܝܬܐ ܝܠܗ، ܠܐ ܡܨܚ ܚܘܪܙܢ ܝܪܝܟܐ ܥܒܕܚ ܠܗ، ܘܐܝܬܠܢ ܐܝܩܪܐ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܐܪ̈ܚܢ ܝܩܝܪ̈ܐ، ܡܝܩܪܐ ܐܫܘܪ، ܥܙܝܙܐ ܢܝܢܘܣ، ܗܘܝܬܘܢ ܒܣܝܡ̈ܐ ܩܕ ܥܕܢܐ ܡܘܬܝ ܠܘܟܘܢ، ܣܦܩ ܠܘܟܘܢ ܒܝܢ، ܗܘܝ ܠܘܟܘܢ ܐܪܚܐ ܕܚܘܪܙܢ. ܘܐܕܝܐ ܕܐܟܝ ܦܝܫܬܐ ܝܠܗ ܥܕܬ ܓܘ ܟܠ ܚܘܪܙܐ ܕܝܢ، ܛܠܒܢ ܡܢܘܟܘܢ ܐܓܪܬܐ ܐܚܪܝܬܐ ܕܚܘܪܙܐ ܕܐܕܝܘܡ ܩܐ ܐܘܡܬܐ ܐܬܘܪܝܬܐ. ܡܘܕܝ ܒܥܝܬܘܢ ܐܡܪܝܬܘܢ، ܡܘܕܝ ܓܘ ܠܒܘܟܘܢ، ܡܡܛܝܬܘܢ ܠܗ ܥܠ ܢܬܐ ܕܫܡܥܢ̈ܢ. ܦܩܕܘܢ. ܪܒܝ ܐܫܘܪ، ܘܡܢ ܒܬܪ ܗܕܐ ܢܝܢܘܣ. ܥܠ ܥܝܢܝ، ܗܘܝܬ ܒܣܝܡܬܐ ܪܒܐ. ܝܐܡܪܝ ܒܘܩܪܐ ܝܢܐ ܩܐ ܣܡܝܐ ܡܘܕܝ ܣܢܝܩܐ، ܡܘ ܒܥܝܬ، ܐܡܪܗ ܚܕ ܙܘܓܐ ܥܝܢ̈ܐ. ܐܕܝܐ ܐܚܢܢ ܡܘܕܝ ܝܘܚ ܣܢܝܩܐ؟ ܐܚܢܢ ܓܘ ܓܠܘܬܐ ܣܢܝܩܐ ܝܘܚ ܠܟܠ ܡܢܕܝ. ܘܐܗܐ لازم ܗܘܝܐ ܚܙܝܓܐ ܓܘ ܢܬܐ ܕܟܠ ܚܕ ܡܘܫܚܛܐ. ܐܚܢܢ ܣܢܝܩܐ ܝܘܚ ܠܥܘܕܠܐ. ܘܠܐ ܝܠܗ ܕܗܘܚ ܩܘܪܒܐ ܠܥܘܕܠܐ. ܐܢ ܡܥܒܪܚ ܠܗ ܡܢ ܓܢܢ ܐܗܐ ܦܪܣܬ، ܘܚܝܚ ܪܚܩܐ ܡܢ ܥܘܕܠܐ، ܦܪܩܐ ܝܘܚ. ܦܪܩܐ ܝܘܚ ܒܫܝܦܐ، ܒܦܫܪܐ. ܡܡܪܥܢܬܐ ܝܠܗ ܩܕ ܐܢܫܐ ܚܝܐ ܨܦܝܝ ܐܝܢܐ ܬܠܩ ܠܗ. ܡܫܝܚܐ ܡܪܢ ܒܐܡܪܐ ܝܠܗ، ܡܘܕܝ ܒܬ ܩܢܬ ܐܢ ܩܢܬ ܠܗ ܟܠ ܕܘܢܝܐ ܐܝܢܐ ܚܣܪܬ ܓܢܘܟ؟ ܐܝܬ ܠܝ ܗܝܒܝ ܐܢ ܐܢܫ̈ܐ ܕܫܡܥܝ ܠܢ ܩܒܠܝ ܡܢܝ ܐܗܐ، ܡܘܕܝ ܐܡܪܢ، ܐܢܐ ܩܐ ܓܢܝ ܝܘܢ ܒܐܡܪܐ ܩܕܡܬܐ. ܐܢܐ ܚܕ ܡܢ ܕܐܢܝ ܝܘܢ ܓܘ ܕܐܗܐ ܩܘܠܬܐ. ܩܐ ܓܢܝ ܕܐܡܪܢ ܩܕܡܬܐ ܘܚܩܪܬܐ ܩܐ ܐܚܪ̈ܢܐ. لازم ܝܠܗ، ܘܠܐ ܝܠܗ ܩܕ ܗܘܚ ܩܘܪܒܐ ܠܥܘܕܠܐ، ܩܕ ܚܝܚ. ܐܢ ܠܐ ܗܘܐ ܠܢ ܩܘܪܒܐ ܡܢ ܥܘܕܠܐ، ܚܝܢ ܟܪܝܐ ܒܗܘܝ. ܒܪܒܐ ܦܫܡܬܐ ܒܐܡܪܐ. ܒܣܝܡܬܐ. ܒܣܝܡܐ ܪܒܐ. ܢܝܢܘܣ. ܗܘܝܬ ܒܣܝܡܬܐ ܪܒܝܬܐ ܓܢܐ ܩܐ ܕܐܘܐ ܒܘܩܪܐ. ܕܘܙܘܬܐ ܠܝܬ ܠܝ ܪܒܐ ܕܬܡܡܢ ܠܗܡܙܡܢ ܕܒܒܝ. ܐܚܟܝ ܒܬ ܐܡܪܢ، ܩܪܝܡܘܢ ܠܗ ܘܠܘܦܘܢ ܠܗ ܠܫܢܘܟܘܢ ܩܐ ܟܠ ܕܐܢܝ ܕܝܢܐ ܒܫܡܥܢ ܘܒܚܙܝܢ، ܘܦܪܝܫܐܝܬ ܩܐ ܥܠܝܡܘܬܐ ܕܝܢ، ܕܠܐ ܦܫܡܝ. ܣܒܒ ܐܢ ܬܘܠܩ ܠܢ ܐܘܐ ܠܫܢܐ، ܠܝܬ ܠܢ ܦܝܫܐ، ܝܥܢܝ، ܒܨܘܪܐ ܡܢܕܝܢ̈ܐ ܕܐܚܪ̈ܢܐ ܩܕ ܚܡܚ ܠܗ ܗܝܝܘܬܢ ܒܝܗ ܘܡܪܕܘܬܢ ܘܟܠ ܐܢܐ ܡܢܕܝܢ̈ܐ. ܪܒܐ، ܪܒܐ ܐܢܢܩܝܬܐ ܝܠܗ ܩܕ ܠܐ ܬܠܩܚ ܠܗ ܐܘܐ ܠܫܢܐ. ܒܣܝܡܐ ܥܙܝܙܐ. ܪܒܝ ܣܡܝܪ، ܡܛܝ ܠܗ ܡܠܟܘܬܐ ܕܚܘܪܙܢܝ، ܦܩܕ. ܒܣܝܡܬܐ ܪܒܐ ܪܒܐ. ܐܢܐ ܒܐܡܪܐ ܝܘܢ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ، ܐܪܚܢ ܚܒܝܒܐ، ܪܒܝ ܐܫܘܪ، ܥܠܝܡܐ ܟܫܝܪܐ ܢܝܢܘܣ. ܪܒܐ ܒܣܝܡܬܐ ܗܘܐ ܕܪܫܐ ܥܡܘܟܘܢ، ܝܗܒܠ ܠܘܟܘܢ ܒܘܩܪ̈ܐ ܘܫܩܠܐ ܦܘܢܝ̈ܐ ܡܢ ܢܣܝܢܘܟܘܢ، ܘܐܗܐ ܐܠܨܝܘܬܐ ܕܒܚܙܝܐ ܝܘܚ ܓܘ ܫܘܬܦܘܬܐ ܐܬܘܪܝܬܐ، ܘܡܚܕ ܐܡܪܬ ܒܚܙܝܐ ܝܘܚ، ܡܓܪܘܒܐ ܝܘܚ ܕܚܙܚ ܣܡܢ̈ܐ ܩܐ ܕܐܢܝ ܡܪ̈ܥܐ ܕܝܢ، ܝܢ ܕܐܡܪܚ ܕܪܡܢܢ̈ܐ ܩܐ ܕܐܢܝ ܡܪܥܐ ܕܐܘܡܬܢ، ܕܝܠܗ ܟܕ ܠܫܢܢ ܒܚܙܝܐ ܝܘܚ ܢܘܠܐ ܝܠܗ ܘܝܠܗ ܓܘ ܩܢܛܐ ܕܦܪܩܬܐ ܝܢ ܬܠܩܬܐ، ܐܦ ܠܦܘܬ يونسكو، ܩܕ ܠܫܢܢ ܒܬ ܛܠܩ ܡܢ ܒܬܪ ܚܕ ܝܘܒܠܐ ܝܢ ܬܪܝ ܝܢ ܬܠܬܐ. ܐܢ ܠܐ ܗܘܚ ܟܫܝܪ̈ܐ ܘܐܢ ܠܐ ܦܠܚܚ ܩܫܝܘܬܐ ܩܕ ܚܡܚ ܠܗ. ܡܢ ܗܕܟ ܐܚܢܢ ܓܘ ܕܐܗܐ ܦܬܗܓܢܐ ܐܬܘܪܝܐ، ܚܕܐ ܡܢ ܘܠܝܬܢ ܝܠܗ ܢܛܪܬܐ ܕܐܗܐ ܠܫܢܐ، ܠܐ ܒܣ ܢܛܪܬܐ ܕܝܗ ܒܠܚܘܕ، ܒܣ ܢܩܬܐ ܝܠܗ ܕܡܬܛܘܪܚ ܠܗ ܠܫܢܐ ܕܐܙܠ ܠܩܕܡܐ، ܩܕ ܠܚܡ ܓܘ ܕܗܘ ܕܪܐ ܘܥܡ ܕܗܘ ܡܚܕܘܪܐ ܕܒܚܝܐ ܝܘܚ ܓܘܗ. ܩܐ ܛܘܦܣܐ ܐܚܢܢ ܒܢܘܢ̈ܐ ܕܚܒܘܪ، ܐܒܗ̈ܢ ܦܠܚܝ ܗܘܘ ܓܘ ܙܪܘܥܬܐ. ܬܡܐ ܝܕܥܚ ܗܘܐ ܐܢܝ ܫܡܢ̈ܐ ܕܟܠܝܗܝ ܓܠ̈ܐ ܘܐܝܠܢ̈ܐ ܘܦܐܪ̈ܐ ܕܐܝܬ ܗܘܐ ܬܡܐ. ܐܝܢܐ ܐܬܐ ܝܘܚ ܠܐܢܝ ܐܬܪ̈ܘܬܐ، ܚܕ ܡܚܕܘܪܐ ܐܚܪܢܐ ܝܠܗ، ܚܕ ܙܒܢܐ ܐܚܪܢܐ ܝܠܗ. ܐܝܬ ܡܢܕܝܢ̈ܐ ܕܚܕܪ̈ܘܢܐ ܕܠܝܬ ܠܢ ܫܡܢ̈ܐ ܒܠܫܢܢ ܩܠܐ ܕܝܗ. ܡܢ ܗܕܟ ܥܣܩܘܬܐ ܒܬ ܗܘܝܐ ܩܐ ܒܢܘܢ̈ܢ ܘܒܢܬ̈ܢ ܕܚܡܝ ܠܗ ܗܘ ܠܫܢܐ، ܐܢ ܠܐ ܡܨܝ ܕܡܦܠܚܝ ܠܗ ܓܘ ܚܝܘܬܝܗܝ ܝܘܡܝܬܐ. ܡܢ ܗܕܟ ܠܐ ܗܪ ܚܡܝܬܐ، ܒܠ ܣܢܝܩܐ ܝܘܚ ܠܡܬܛܘܪܚ ܠܗ. ܘܟܠܝܗܝ ܐܢܝ ܢܣܝܢ̈ܐ ܕܐܢ ܕܝܢܐ ܝܠܘܦ̈ܐ ܝܢ ܡܠܦܢ̈ܐ ܕܠܫܢܐ ܐܬܘܪܝܐ ܘܦܪܝܫܐܝܬ ܓܘ ܐܬܪ̈ܘܬܐ ܕܓܠܘܬܐ، ܐܢܝ ܢܣܝܢ̈ܐ ܣܢܝܩܐ ܝܘܚ ܐܠܝܗܝ ܕܦܝܫܝ ܦܪܝܣܐ ܐܝܟ ܐܕܝܘܡ، ܩܕ ܐܢܝ ܡܠܦܢ̈ܐ ܕܥܬܝܕ ܘܟܬܒ̈ܐ ܘܣܦܪ̈ܐ ܕܥܬܝܕ ܩܕ ܫܩܠܝ ܡܢ ܕܐܢܝ ܢܣܝܢ̈ܐ، ܩܕ ܝܠܦܝ ܡܢ ܕܐܢܝ ܢܣܝܢ̈ܐ، ܩܕ ܝܕܥܝ ܕܐܟܝ ܒܬ ܐܙܠܝ ܠܩܕܡܐ. ܣܒܒ ܐܚܢܢ ܟܠ ܚܕ ܒܪܢܫܐ ܐܢ ܠܐ ܝܕܥ ܡܐܝܟܐ ܝܠܗ ܒܐܬܝܐ، ܠܐ ܝܕܥ ܠܐܝܟܐ ܝܠܗ ܒܪܚܫܐ. ܡܢ ܗܕܟ ܐܚܢܢ ܠܐ ܝܘܚ ܒܕܝܪܐ ܘܒܣ ܒܥܝܚ ܕܡܚܟܚ ܠܙܒܢܐ ܕܥܒܪ ܡܐ ܝܠܗ ܗܘܝܐ، ܒܣ ܐܚܢܢ ܒܥܝܚ ܗܘ ܢܣܝܢܐ ܡܚܕ ܐܡܪܐ ܕܫܢ̈ܐ، ܫܩܠܚ ܠܗ ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ ܘܦܪܣܚ ܠܗ ܠܐܟܐ ܩܕ ܗܘܐ ܡܪܐ ܕܝܪܬܘܬܐ، ܩܕ ܝܕܥܚ ܕܐܟܝ ܒܬ ܐܙܠܚ ܠܩܕܡܐ. ܡܢ ܗܕܟ ܪܒܐ ܪܒܐ ܛܥܢܢܐ ܕܡܢܬܐ ܝܘܢ ܡܢ ܬܪܘܝܟܘܢ ܕܝܗܒܠ ܠܘܟܘܢ ܡܢ ܥܕܢܘܟܘܢ، ܘܪܒܐ ܛܥܢܢܐ ܕܡܢܬܐ ܝܘܢ ܐܦ ܡܢ ܐܚܘܢܢ ܓܘܪܓ ܠܙܪ، ܕܝܠܗ ܓܘ ܡܕܝܢܬܐ ܕSaint Petersburg، ܕܝܠܗ ܝܬܝܒܐ ܡܗܝܘܪܐ ܐܠܢ ܡܪܚܛܬܐ ܕܐܗܐ ܚܘܪܙܐ. ܐܚܘܢܐ ܓܘܪܓ ܠܐ ܝܕܥ ܠܫܢܐ ܐܬܘܪܝܐ، ܒܣ ܟܐ ܡܨܚ ܦܪܡܚ ܠܚܕܕܐ ܒܡܨܥܝܘܬܐ ܕܚܬܢ ܝܩܝܪܬܐ ܓܢܐ. ܘܐܦ ܐܢܬ ܚܬܐ ܝܩܝܪܬܐ، ܗܘܝܬ ܒܣܝܡܬܐ ܪܒܐ ܠܐܢܝ ܥܕܢܬ̈ܐ ܕܝܘܬ ܡܬܘܝܐ ܠܗܝ ܩܐ ܬܡܡܬܐ ܕܐܝܐ ܘܠܝܬܐ ܕܝܘܚ ܫܩܝܠܐ ܠܗ ܠܩܕܠܢ، ܩܕ ܦܪܣܚ ܡܠܫܡܐ ܬܦܩܝܬ̈ܐ، ܦܪܣܚ ܚܘܪܙܐ، ܩܐ ܡܚܕ ܐܡܪܐ ܝܘܬܪܢܐ ܕܠܫܢܢ ܘܚܡܝܬܐ ܘܡܬܛܘܪܢܘܬܐ ܩܐ ܕܥܬܝܕ ܒܢܘܢ̈ܢ ܘܒܢܬ̈ܢ. ܘܒܣܝܡܐ ܪܒܐ. ܒܣܝܡܐ ܪܒܐ ܪܒܝ ܣܡܝܪ. ܠܐ ܚܕ ܪܚܩܐ ܐܘܕܠܐ، ܐܚܢܢ ܠܐ ܒܐܘܕܠܐ ܠܐ ܡܨܚ ܦܠܚܚ، ܟܬܝܪ ܪܚܩܐ ܐܘܕܠܐ، ܘܟܘܬ ܦܣܘܥܬܢ، ܟܘܬ ܚܘܪܙܢ، ܟܘܬ ܕܩܝܩܢ، ܠܐ ܝܠܗ ܗܘܝܐ ܠܐ ܒܐܘܕܠܐ ܚܕ ܡܢܕܝ ܥܒܕܚ، ܡܣܒܒ ܟܘܬ ܚܕ ܐܝܬܠܗ ܘܠܝܬܐ ܕܓܢܗ، ܟܘܬ ܚܕ ܐܝܬܠܗ ܫܘܠܐ ܕܓܢܗ، ܘܒܝܕ ܗܝܪܬܐ ܚܕ ܩܐ ܕܗܘ ܐܚܪܢܐ ܒܪܫܚ ܠܩܕܡܐ. ܘܐܕܝܐ ܡܢ ܒܬܪ ܚܕ ܝܪܚܐ 11 ܫܢ̈ܐ ܕwebsite ܕܝܢ ܒܬܝܡܐ ܝܢܐ، ܘܗܡܘܢܐ ܝܘܢ ܩܕ ܐܢܝ ܫܘܬܪ̈ܐ ܕܩܕ ܗܘܝ ܠܗ ܗܠ ܐܕܝܐ ܠܐ ܗܘܝ ܣܒܒ ܩܕ ܐܚܢܢ ܠܐ ܥܒܕܚ ܠܗ ܗܘ ܫܘܠܢ ܩܕ ܗܠ ܐܕܝܐ ܥܒܝܕܘܗ. ܘܒܬ ܟܠܫܚ، ܒܬ ܓܪܒܚ ܐܢܝ ܐܘܪ̈ܚܬܐ ܡܫܟܚܚ ܠܗܘܢ ܩܕ ܕܐܟܝ ܐܢܝ ܟܬܪ̈ܐ ܫܒܩܚ ܠܗܘܢ ܡܢ ܒܬܪ ܚܨܢ ܘܐܙܠܚ ܠܩܕܡܐ. ܗܘܝ ܒܣܝܡܐ ܐܪܚܢ ܝܩܝܪܐ، ܐܝܬܠܢ ܐܝܩܪܐ ܘܪܒܐ ܚܕܝ ܠܢ ܐܘܓܘ ܒܕܐܗܐ ܬܦܩܬܐ ܥܡܘܟܘܢ. ܚܫܝܬܐ ܡܢ ܩܕܡ ܐܕܝܐ ܐܝܡܢ ܝܘܒܠܐ ܕ10 ܫܢ̈ܐ ܝܗܘܐ، ܢܝܢܘܣ ܐܬܐ ܠܗ ܓܘ ܚܘܪܙܐ ܕܝܢ، ܡܘܪܚܛ ܠܗ ܗܘ ܚܘܪܙܐ ܠܝ، ܘܐܚܢܢ ܐܡܪܢ ܒܫܝܢܐ ܐܬܐ ܠܘܟ ܓܘ ܚܘܪܙܐ ܕܗܓܝܢܐ ܐܬܘܪܝܐ، ܠܐ ܕܐܟܝ ܐܪܚܐ، ܕܐܟܝ ܚܕ ܡܢ ܗܕܡ̈ܐ ܕܗܓܝܢܐ ܐܬܘܪܝܐ. ܘܐܕܝܐ ܐܢܐ ܡܢܕܪܫ ܚܒܪ̈ܢܐ ܒܐܡܪܐ ܝܘܢ، ܢܝܢܘܣ ܒܫܝܢܐ ܐܬܐ ܠܘܟ ܠܐ ܕܐܟܝ ܐܪܚܐ، ܕܐܟܝ ܗܕܡܐ ܕܗܓܝܢܐ ܐܬܘܪܝܐ. ܘܗܡܘܢܐ ܝܘܢ ܩܘܪܒܐ ܥܕܢܐ ܒܬ ܗܘܝ ܠܢ ܚܘܪܙܐ ܩܕ ܒܬ ܡܪܚܛ ܠܗܘܢ ܢܝܢܘܣ، ܠܐ ܐܢܐ ܘܣܡܝܪ. ܐܚܢܢ ܒܬ ܗܘܚ ܝܬܝܒܐ ܘܡܨܝܘܕܐ ܘܒܚܙܝܐ ܡܘܕܝ ܥܒܕܐ ܝܘܬ. ܒܗܝܪܚ ܟܠ ܡܢܕܝ ܒܬ ܥܒܕܚ، ܐܝܢܐ ܠܐ ܗܘܚ ܓܘ ܚܘܪܙܐ، ܒܬ ܗܘܬ ܐܢܬ ܘܐܪܚܐ ܕܚܘܪܙܐ. ܓܢܟܝ ܒܣܡܐ، ܗܕܝܐ ܡܕܟܘܪܐ ܝܘܢ ܗܘܐ ܐܢܐ ܩܡ ܫܪܚ ܗܘܐ، ܐܡܪܢ ܗܘܐ ܒܪܘܢܐ ܕܡܡܘܟ ܐܬܝܐ ܝܠܗ ܙܥܘܪܐ ܠܐܟܐ، ܐܝܢܐ ܡܨܝ ܠܗ ܩܪܝ ܠܗ ܘܡܘܢܬܝ ܠܗ ܘܦܝܫ ܠܗ ܕܘܟܬܘܪ. ܡܨܬ ܥܒܕܬ ܚܕ ܚܘܪܙܐ ܡܢܗ ܐܝܟ ܕܝܬܘܢ ܒܐܡܪܐ. ܚܕܐ ܬܦܩܬܐ. ܕܐܟܝ ܐܢܬ ܐܬܐ ܠܘܟ ܡܢ ܚܕ ܐܬܪܐ ܐܚܪܢܐ ܢܘܟܪܝܐ، ܘܡܨܝ ܠܘܟ ܩܢܝ ܠܘܟ ܝܘܠܦܢܐ ܘܝܠܦ ܠܘܟ ܠܫܢܐ ܘܡܘܢܬܝ ܠܘܟ ܘܦܝܫ ܠܘܟ ܕܘܟܬܘܪ. ܘܐܚܪ̈ܢܐ ܐܝܬܢ. ܪܒܐ ܪܒܐ ܬܚܡܢܬܐ ܫܦܝܪܬܐ ܝܠܗ. ܡܬܝ ܓܢܐ ܥܙܝܙܐ، ܡܢ ܒܪܘܢܐ ܕܡܡܘܢܘܟ، ܗܡܙܡ ܡܘܕܝ ܒܬ ܥܒܕܝܬܘܢ، ܡܘ ܠܐ ܥܒܕܝܬܘܢ، ܟܠ ܡܢܕܝܢ̈ܐ ܡܪܝܙ ܠܗܘܢ، ܩܬܢ ܡܕܥܝ ܐܝܡܢ ܒܬ ܥܒܕܝܬܘܢ ܠܗ ܗܘ ܚܘܪܙܐ، ܩܕ ܐܚܢܢ ܗܝܪܚ ܩܬܘܟ ܗܘ ܚܘܪܙܐ ܐܢܬ ܥܒܕܝܬܘܢ. ܐܚܟܝ. ܗܘܝܬ ܪܒܐ ܒܣܝܡܬܐ ܪܒܝܬܐ ܓܢܐ ܘܐܘܦ ܪܒܝ ܣܡܝܪ، ܗܠܒܬ ܐܝܩܪܐ ܝܠܗ ܩܐܠܝ ܐܢ ܡܨܢ ܩܝܡܢ ܒܕܐܝܐ ܘܓܒܘܬܐ ܘܡܪܚܛܚ ܠܗ ܘܦܪܣ ܚܙܘܐ ܫܛܪܢܐ ܕܗܓܝܢܐ ܐܬܘܪܝܐ. ܗܘܝܬܘܢ ܒܣܝܡ̈ܐ. ܚܘܬܡܐ ܒܥܝܢ ܐܡܪܢ ܠܘܟܘܢ، ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܘܚܝܠܐ ܘܚܘܒܐ ܘܚܕܘܬܐ ܘܨܚܘܬܐ ܘܡܢܬܝܬܘܢ ܓܘ ܫܘܠܐ. ܒܣܝܡܐ ܪܒܐ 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 ܐܚܬܘܢ ܗܪ ܗܕܟ. ܡܘܕ ܐܡܪܐ ܚܬܐ ܓܢܐ، ܚܘܬܡܐ ܗܘܝ ܒܚܕܐ ܡܫܘܚܬܐ، ܘܒܬܪ ܦܪܩܐ ܡܫܘܚܬܐ ܦܪܩ ܚܘܪܙܢ. ܪܒܝ، ܦܩܕܘܢ ܚܕܐ ܡܫܘܚܬܐ ܪܒܐ ܫܦܝܪܬܐ. ܕܐܟܝ ܠܝܬ ܠܟ ܚܛܪ، ܐܝܐ ܓܗܐ ܐܢܬ ܦܪܫܬ ܬܪܬܝ ܡܫܘܚܝܬ̈ܐ ܕܚܘܒܐ. ܦܩܕܘܢ. ܕܡܢܝܗܝ ܒܥܝܬ ܐܡܪܚ ܠܗ؟ ܚܙܚ. ܬܪܬܝ ܝܢܐ ܒܚܫܒܐ. ܪܒܝ ܐܫܘܪ. ܒܝܢܐ. ܒܥܝܚ ܫܡܥܚ ܐܝ ܡܫܘܚܬܐ ܕܐܝܬ ܗܘܐ ܟܬܝܒܐ ܠܗ ܩܐ ܝܡܐ ܕܢܝܢܘܣ، ܒܙܒܢܐ ܕܐܝܬ ܗܘܐ ܢܦܝܠܐ، ܙܒܢܐ ܕܥܠܝܡܘܬܐ، ܕܐܝܬ ܗܘܐ ܢܦܝܠܐ ܒܚܘܒܐ. ܚܙܚ ܐܢ ܐܝ ܗܕܟܐ ܡܫܘܚܬܐ، ܚܙܚ ܐܢ ܩܕܝܠܘ ܬܘܠܩܢ. ܐܘܟܝ. ܐܝܡܢ ܟܐ ܡܚܒܢܟ. ܡܚܒܢܟ ܐܝܡܢ ܕܥܝܘܢܬ ܡܛܪܬ ܥܠ ܦܬܘܬ̈ܐ ܕܠܒܝ، ܢܛܪܬ ܐܝܟ ܛܪܦܐ ܥܠ ܟܝܢܝ، ܡܫܬܝܬ ܪܘܚܝ ܥܝܨܝܬܐ، ܡܥܡܕܬ ܓܢܝ ܥܝܓܝܬܐ، ܓܪܚ ܡܝ̈ܐ ܒܚܕܐ ܫܩܝܬܐ، ܬܠܩܚ ܓܘ ܥܩܪܐ ܕܚܝܘܬܐ، ܕܒܪܚ ܡܢܕܪܫ ܚܕܐ ܓܗܐ ܐܚܪܬܐ، ܠܚܡܐ ܫܠܡܐ ܝܢ ܚܐܪܘܬܐ. ܡܚܒܢܟ ܐܝܡܢ ܫܕܢܬ، ܦܝܫܬ ܒܘܪܢ ܘܓܪܕܒܘܠܐ، ܚܕܪܬ ܓܢܟ ܥܠ ܓܢܝ، ܫܢܝܬ ܠܝ ܠܚܕ ܥܠܡܐ ܐܚܪܢܐ، ܡܩܕܬ ܠܝ ܒܟܪܒܟ ܫܚܝܢܐ، ܦܝܫܢ ܩܛܡܐ، ܦܝܫܢ ܩܛܡܐ ܟܠ ܓܢܝ، ܒܪܝܫܐ ܕܐܢܝ ܕܡܘܚܠܦ ܠܗܘܢ ܝܡܝܗܝ ܒܚܕܐ ܐܚܪܬܐ. ܡܚܒܢܟ ܐܝܡܢ ܕܚܫܟܢܬ، ܟܠ ܓܘܢ̈ܐ ܦܝܫܝ ܟܘܡܐ، ܬܠܩܝ ܦܘܪܫܘܢܝܐ ܘܬܚܘܡܐ، ܦܫܛܢ ܐܝܕܝ، ܚܙܢ ܒܐܝܕܝ، ܐܟܠܢ ܗܘ ܣܦܐ ܐܚܪܝܐ، ܗܘ ܪܡܫܐ ܪܙܢܝܐ. ܗܝܟ ܚܕ ܐܝܡܢ ܕܠܐ ܝܠܗ ܚܙܝܐ، ܘܗܘ ܥܠܝܐ، ܪܚܡܢܐ ܝܠܗ ܗܘ ܥܠܝܐ، ܪܚܡܢܐ ܝܠܗ ܗܘ ܥܠܝܐ، ܬܠܩܝ ܦܘܪܫܘܢܝܐ ܘܬܚܘܡܐ، ܟܠ ܓܘܢ̈ܐ ܦܝܫܝ ܟܘܡܐ، ܦܫܛܢ ܐܝܕܝ، ܚܙܢ ܒܐܝܕܝ، ܕܒܩܢ ܒܐܝܕܝ، ܫܝܦܢ ܒܐܝܕܝ، ܫܝܦܢ ܠܗ ܬܫܥܝܬܐ ܕܕܘܢܝܐ ܕܟܠ ܕܘܢܝܐ، ܡܢ ܩܕܡ ܕܫܝܦܐ ܠܗ ܬܫܥܝܬܝ. ܡܚܒܢܟ ܘܐܢܬ ܗܘܢܢܬܐ، ܡܚܒܢܟ ܐܝܟ ܚܕܐ ܓܢܬܐ ܕܠܝܬ ܠܗ ܬܝܡܬܐ، ܘܐܢܐ ܒܘܠܒܘܠ ܣܢܝܩܐ ܠܙܡܪܬܐ، ܘܐܢܐ ܒܘܠܒܘܠ ܣܢܝܩܐ ܠܙܡܪܐ، ܣܢܝܩܐ ܠܚܕ ܟܩܐ ܕܐܝܠܢܬܐ ܓܘ ܕܗܝ ܓܢܬܐ. ܫܒܘܩ ܠܝ ܫܘܦܐ، ܕܫܩܠܢ ܫܘܦܐ، ܕܡܠܢ ܠܗ ܙܡܪܐ ܗܝ ܓܢܬܐ، ܒܘܫ ܒܣܝܡܬܐ، ܠܐ ܦܝܫܐ ܫܬܝܩܬܐ ܗܝ ܓܢܬܐ، ܠܐ ܦܝܫܐ ܫܬܝܩܬܐ ܗܝ ܓܢܬܐ. ܒܣܝܡܐ ܓܢܘܟ، ܒܣܝܡܐ ܪܒܐ. ܒܣܝܡܐ ܓܢܘܟ. ܗܪ ܓܢܢ ܡܘܚܒ̈ܐ، ܡܛܝ ܠܢ ܠܚܘܬܡܐ ܕܚܘܪܙܐ ܕܐܕܝܘܡ. ܐܢܐ ܡܢܕܝ ܒܓܢܝ، ܐܝܬܠܝ ܩܘܒܠܛܝܒܘܬܐ ܪܒܬܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܡܢܕܝ ܒܓܢܝ ܐܡܪܐ ܝܘܢ ܘܡܢܕܝ ܒܟܠܘܟܘܢ ܦܪ̈ܓܢܐ ܡܘܚܒ̈ܐ، ܩܐ ܐܪ̈ܚܐ ܝܩܝܪ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬܠܝ ܐܝܩܪܐ ܘܪܒܐ ܚܕܝܠܢ ܩܕ ܫܘܬܦܬܠܢ ܥܡܘܟܘܢ، ܘܗܡܘܢܐ ܝܘܚ ܩܘܪܒܐ ܥܕܢܐ ܡܢܕܪܫ ܒܬ ܗܘܝܠܢ ܚܘܪܙܐ ܒܡܨܥܝܘܬܐ ܕܡܝܢܘܣ ܥܒܕܝܫܘܥ. ܐܕܝܐ ܐܢܐ ܡܢܕܝ ܒܓܢܝ ܒܫܒܩܘܟܘܢ ܝܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܦܘܫܘܢ ܒܫܠܡܐ، ܪܒܝ ܣܡܝܪ. ܐܦ ܐܢܐ ܛܥܢܐ ܝܘܢ ܡܢܬܐ ܡܢ ܟܠܘܟܘܢ، ܘܒܐܡܪܐ ܝܘܢ ܗܠ ܕܚܙܚ ܚܕܕܐ ܓܘ ܚܕ ܚܘܪܙܐ ܕܒܐܬܝܐ ܝܠܗ. ܦܘܫܘܢ ܒܫܠܡܐ. ܫܝ.